ܝܘܡܢ̈ܐ ܕܚܝ̈ܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܡܢ ܝܡܝ ܘܚܬܝ. ܟܘܡܪܝܢܐ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܠܝܢܐ، ܐܝܟܐ ܕܘܢܝܐ ܐܙܠܝܢܐ، ܚܕ ܒܢܝܬ ܚܕ ܬܡܐ ܬܒܝܢܐ، ܐܝܟܐ ܕܘܢܝܐ ܐܙܠܝܢܐ. ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܐܝܬܢ ܟܐܦܘܢ ܨܦܝܝ ܝܠܗ، ܐܢܐ ܝܘܢ ܓܘܪܓ ܡܪܓܘܠܘܦ. ܐܝܐ ܝܠܗ ܚܘܪܙܐ ܕܐܬܘܪܝܐ ܕܐܕܝܘܡ، ܒܐܬܝܐ ܩܬܘܟܘܢ ܟܠ ܝܘܡܐ ܕܥܪܘܒܬܐ ܡܢ Pars Television، ܣܥܬ 2:30 ܗܠ ܣܥܬ 4. ܐܗܐ ܚܘܪܙܐ ܚܕ ܚܕ ܒܬܢܝܐ ܝܘܚ ܓܘ ܚܕܒܫܒܢ̈ܐ ܓܘ Royal Time TV، ܚܕ ܚܕ ܥܕܢܐ ܓܘ Royal Time TV ܐܝܬܠܢ ܚܘܪܙܐ ܚܝܐ. ܐܝܢܐ ܟܘܢܬ ܚܘܪܙܐ ܕܐܕܝܘܡ ܪܒܐ ܪܒܐ ܡܠܝܐ ܝܠܗ. ܡܣܒܒ ܓܘ ܕܐܢܐ ܐܗܘܠܬ ܕܐܕܝܘܡ ܩܕ ܓܘܗ ܒܚܝܐ ܝܘܚ، ܩܡ ܚܕ ܫܒܬܐ ܚܙܐ ܠܘܟܘܢ ܡܕܝܢܬܐ ܕܢܡܪܘܕ ܕܐܟܝ ܡܘܦܩܝܐ ܠܗܘܢ، ܦܬ ܐܪܥܐ ܫܩܝܠܐ ܠܗܘܢ. ܐܕܝܘܡ ܙܐ ܓܘ ܦܪܝܣ ܐܝܬ ܚܕ ܓܡܥܬܐ ܒܘܬ genocide، ܒܘܬ ܩܛܠܐ ܕܦܪܡܐ ܕܐܬܘܪ̈ܝܐ ܘܐܪ̈ܡܢܝܐ ܘܓܪ̈ܝܟܢܝܐ ܩܕ ܗܘܝܬܐ ܝܠܗ ܓܘ ܦܪܝܣ ܝܠܗ. ܕܗܘܝ ܠܢ ܬܠܝܦܘܢ ܗܡܙܡܬܐ ܡܢ ܡܝܩܪܐ ܕܠܡܣܘ، ܩܕ ܗܘ ܬܡܐ ܬܠܝܦܘܢ ܒܬ ܥܒܕ ܩܬܢ ܬܢܐ ܡܘܕܝ ܚܒܪܐ ܬܡܐ ܐܝܬܢ، ܒܬ ܗܡܙܡܚ ܡܢܗ. ܓܘ ܫܪܝܬܐ ܕܦܝܠܡܐ، ܓܘ ܫܪܝܬܐ ܕܐܗܐ ܚܘܪܙܐ ܡܚܠܝܬܐ، ܚܕ ܩܛܥܐ ܦܝܠܡ ܩܬܘܟܘܢ ܒܬ ܡܚܙܢ، ܚܕ interview ܝܠܗ ܡܢ ܡܝܩܪܐ ܐܠܒܪܬ ܡܢ ܕܒܚܢܘܫܐ، ܓܝܣܘ، ܡܝܩܪܐ ܓܝܣܘ، ܐܠܒܪܬ ܓܝܣܘ، ܩܕ ܗܘܝܬܘܢ ܠܗ ܚܕ interview ܡܢ ܐܘܣܬܪܠܝܐ، ܓܘ ܐܘܣܬܪܠܝܐ ܡܢ ܪܕܝܘ ܬܡܐ ܡܢ ܣܝܕܢܝ، ܗܡܙܘܡܐ ܝܠܗ ܒܘܬ ܐܗܘܠܬܐ ܕܓܢܗ ܒܫܡܐ ܕܝܗ. ܐܚܢܢ ܒܘܬ ܚܘܝܕܐ ܗܡܙܘܡܐ ܝܘܚ، ܒܘܬ ܐܘܡܬܢܝܘܬܐ ܗܡܙܘܡܐ ܝܘܚ، ܐܝܢܐ ܬܝܡܘܢ ܐܢ 20 ܕܩܝܩ̈ܐ ܫܡܥܝܡܘܢ ܨܦܝܝ، ܚܙܝܡܘܢ ܕܐܟܝ ܐܚܢܢ ܩܐ ܥܒܝܕܐ ܝܠܗ ܓܘ ܕܐܗܐ ܝܘܡܐ ܕܐܕܝܘܡ ܩܕ ܡܕܝܢܬܐ ܕܢܡܪܘܕ ܡܘܦܩܝܘܗ ܝܢܐ. ܐܬܘܪ̈ܝܐ ܥܪܘܩܐ ܝܢܐ ܓܘ ܡܕܝܢܬ̈ܐ ܦܝܫܐ ܒܚܝܐ ܝܢܐ. ܚܘܬ ܒܘܡܒܐ ܝܘܚ، ܐܝܢܐ ܚܙܝ ܐܚܢܢ ܝܢܐ ܩܐ ܓܢܢ ܡܢ ܥܘܕܠܐ ܕܐܟܝ ܫܡܢ̈ܐ ܡܬܘܒܐ ܝܘܚ، ܕܐܟܝ ܩܐ ܥܘܕܠܐ ܒܠܝܡܚ، ܠܐ ܡܨܝܢ ܦܠܚܚ ܡܘܚܕܕܐ. ܚܘܝܕܐ ܡܘܓܒ ܟܡܐ ܒܬ ܒܪܝܢܝ. ܐܢ ܚܕ ܕܘܫܡܢ ܕܗܘ ܐܚܪܢܐ، ܓܒܝ ܓܒܘܟ، ܡܬܝ ܡܬܘܟ، ܐܝܬܝ ܐܝܬܘܟ. ܐܢܝ ܦܪܩ ܠܗܘܢ، ܐܕܝܐ ܒܝܬܐ ܓܒܝ ܓܒܘܟ. ܐܢ ܒܣܡܐ ܠܘܟܘܢ ܩܐ ܕܐܗܐ interview ܨܦܝܝ ܕܘܩܘܢ ܢܬܐ، ܚܙܝܡܘܢ ܡܝܩܪܐ ܓܝܣܘ ܡܘܕܝ ܝܠܗ ܬܢܘܝܐ، ܒܘܩܪ̈ܐ ܕܝܢܐ ܡܢܗ ܒܩܘܪܐ ܬܡܐ ܓܘ ܕܐܗܐ ܪܕܝܘ. ܩܠܐ ܝܠܗ ܐܚܟܝ، ܒܫܟܠܐ ܒܚܙܝܬܘܢ ܠܗ ܚܕ ܩܠܐ ܡܢ ܪܕܝܘ ܝܠܗ، ܠܐ ܝܠܗ video، ܐܝܢܐ ܐܢ ܥܠ ܗܡܙܡܬܐ ܕܝܗ ܨܦܝܝ ܡܫܡܥܝܡܘܢ، ܩܕ ܐܚܢܢ ܐܝܡܢ ܟܐ ܡܨܚ ܡܢ ܕܐܢܝ ܢܪ̈ܘܝܬܐ ܕܦܪܩܚ. ܡܣܒܒ ܡܐ ܚܕ ܐܘܡܬܐ ܩܕ ܡܫܝܚܝ̈ܐ ܙܐ ܒܝܗ ܝܘܚ، ܟܐ ܡܚܒܚ ܥܘܕܠܐ، ܕܗܘܚ ܒܫܠܡܐ ܡܘܚܕܕܐ، ܚܙܝ ܡܘ ܥܒܕܚ ܒܪܫ ܓܢܢ، ܡܘ ܓܘܪ ܗܡܙܘܡܐ ܝܘܚ. ܐܗܐ ܠܐ ܝܠܗ ܕܘܙ ܩܐ ܚܕ ܐܘܡܬܐ ܩܕ ܝܠܗ ܚܘܬ ܓܢܓܪܐ، ܚܘܬ ܙܠܘܡܝܐ. ܒܬܪ ܗܡܙܡܬܐ ܕܐܗܐ ܬܠܝܦܘܢ ܒܬ ܦܬܚܚ ܠܗܘܢ، ܒܗܡܙܡܚ ܡܢܘܟܘܢ. ܗܘܝܕܐ ܙܐ ܡܢ ܐܘܣܬܪܠܝܐ، ܡܢ ܡܝܩܪܐ ܫܐܗܝܢ ܗܘܪܡܙ ܕܗܘܝ ܠܝ ܗܡܙܡܬܐ، ܥܠ Skype ܕܗܘܚ ܡܘܕܠܐ ܕܐܢܝ ܩܨܬ̈ܐ ܒܗܡܙܡܚ. ܚܕ ܚܘܪܙܐ ܪܒܐ، ܐܢܐ ܡܢܝ ܒܩܘܪܬܘܢ ܟܡܐ ܙܡܪ̈ܝܬܐ ܠܝܬ ܡܬܘܝܐ ܓܘܪܓ. ܐܗܐ ܚܘܪܙܐ ܚܨܐ ܕܦܠܓܐ ܙܘܕܐ ܠܐ ܝܠܗ. ܐܢ ܒܥܝܬ ܡܬܢ ܙܡܪ̈ܝܬܐ ܓܘ internet ܪܒܐ ܐܝܬܢ، ܓܘ YouTube ܐܝܬܢ. ܐܢܐ ܓܪܘܒܐ ܝܘܢ ܐܢ ܚܒܪ̈ܢܐ ܚܕܬܐ ܩܕ ܩܘܡܢ ܓܘ ܕܐܗܐ ܫܒܬܐ، ܩܬܘܟܘܢ ܡܝܢܘܢ ܩܕ ܡܕܥܚ ܡܘܕܝ ܝܠܗ ܓܘ ܐܗܘܠܬܐ، ܩܐ ܐܘܡܬܐ ܡܘܕܝ ܝܠܗ ܩܘܘܡܐ. ܠܐ ܚܕ music ܩܬܘܟܘܢ. ܐܢܐ ܣܘܕܝ ܟܐܬܐ، ܓܢܝ ܙܡܪܐ ܒܝܢ، ܣܘܕܝ ܟܐܬܐ music ܡܬܢ. ܐܝܢܐ ܟܠܢܐܝܬ ܒܚܝܠܬܐ ܝܠܗ ܫܘܚܠܦܐ ܚܕܬܐ ܕܐܢܐ ܒܐܬܝܐ ܓܘ ܦܪܣ ܚܙܘܐ، ܒܠܟܐ ܝܘܡܢ̈ܐ ܒܘܫ ܙܘܕܐ ܗܘܝ ܠܢ، ܐܢ ܬܐ ܟܐ ܡܨܚܢ music ܩܬܘܟܘܢ ܡܬܢ، ܗܝ ܒܝܕܢ ܬܐ ܟܐ ܡܨܚܢ، ܫܘܠܢ̈ܐ ܕܐܟ ܐܘܡܬܢܝ̈ܐ ܙܐ ܫܘܦܝ ܓܢܗ ܕܐܟ. ܐܗܐ ܚܘܪܙܐ ܦܪܝܚܐ ܩܐ ܟܠ ܚܕ ܐܢܫܐ. ܠܐ ܬܦܘܬ ܡܢ ܕܐܝܡ ܓܒܐ ܝܬܘܢ، ܡܢ ܕܐܝܡ ܡܕܝܢܬܐ ܝܬܘܢ، ܡܢ ܕܐܝܡ ܡܬܐ ܝܬܘܢ، ܡܢ ܕܐܝܡ ܥܘܡܪܐ ܝܬܘܢ، ܠܐ ܬܦܘܬ. ܐܗܐ ܚܘܪܙܐ ܩܐ ܕܝܘܟܘܢ ܝܠܗ. ܐܢ ܓܢܘܟܘܢ ܠܐ ܒܥܝܬܘܢ ܐܬܝܬܘܢ، ܐܝ ܦܪܝܫܬܐ ܝܠܗ. ܐܝܢܐ ܟܠܢܐܝܬ ܐܚܢܢ ܬܪ̈ܥܢܐ ܦܬܝܚܐ ܝܢܐ ܩܐ ܟܠ ܚܕ ܐܢܫܐ ܡܚܘܒܐ ܝܠܗ ܚܒܪ̈ܢܗ ܩܐ ܐܘܡܬܗ ܡܡܛܝ ܠܗ. ܕܐܟܝ ܝܠܗ ܡܘܕܝ ܝܕܥܚ، ܐܙܠܚ ܫܡܥܚ ܥܠ ܡܝܩܪܐ ܐܠܒܪ ܓܝܣܘ ܗܡܙܡܬܗ ܡܢ ܪܕܝܘ ܕܐܘܣܬܪܠܝܐ، ܩܕ ܝܗܘܐ ܝܘܡܐ ܕܥܒܪ، 17 ܒܝܪܚܐ ܕܬܡܐ، ܬܡܠ ܝܗܘܐ، ܐܚܢܢ ܐܕܝܘܡ ܠܐܟܐ 17، ܐܢܝ ܚܕ ܝܘܡܐ ܡܢܢ ܩܕܡܝܐ ܝܢܐ. ܒܫܠܘܟܘܢ ܐܙܠܚ ܡܘܕܝ ܝܠܗ ܥܠ ܕܐܗܐ interview ܫܡܥܚ. Sepehr, would you please play the interview? ܚܕܝܐ ܝܘܢ ܪܒܐ ܬܕܝܐ ܒܬܪ ܕܐܗܐ ܙܡܪܬܐ ܒܬ ܐܣܪܢ ܡܢ ܡܕܝܢܬܐ ܝܢ ܡܢ ܩܪܝܬܐ ܕܒܥܩܘܒܐ، ܡܢ ܐܬܪܢ ܐܫܘܪ، ܐܬܪܐ ܕܥܝܪܩ، ܦܝܫܝܬܘܢ ܥܡܝ ܒܚܕ ܛܒܐ ܪܒܐ ܨܦܝܝ ܕܒܠܕ ܚܕܟܡܐ ܡܢܘܟܘܢ ܘܓܪܓ ܫܡܥܝܬܘܢ. ܠܒܝܚܐ ܘܒܩܝܕܐ ܒܫܝܦܐ ܠܫܡܢ، ܣܝܦܐ ܕܪܗܝܒܘܬܐ ܠܐܬܪܝ ܡܫܛܘܠܐ، ܓܘܗ ܒܚܟܡܐ، ܕܝܘܐ ܩܛܘܠܐ، ܐܬܪܝ ܢܦܝܠܐ ܝܠܗ ܒܐܝܕܐ ܕܢܘܟܪ̈ܝܐ، ܪܕܦܐ ܘܒܩܛܠܐ. ܩܐ ܐܫܘܪ̈ܝܐ. ܡܘܚܒ̈ܢ ܝܕܝܕ̈ܐ، ܡܢܕܪܫ ܒܟܠ ܐܝܩܪܐ ܘܒܚܕܝܐ ܝܘܢ ܩܕ ܗܫܐܝܬ ܓܘ ܡܢ ܡܫܛܚܐ ܕܒܥܩܘܒܐ، 2 ܟܝܠܘܡܬܪ̈ܐ ܝܢ ܙܘܕܐ ܘܒܨܘܪܐ ܪܚܩܐ ܡܢ ܚܝܠܘ̈ܬܐ ܟܘܡ̈ܐ ܕܕܐܥܫ، ܒܝܠܗ ܥܡܝ ܥܠ ܣܪܛܐ ܡܢ ܣܝܕܢܝ ܬܡܐ ܠܐܬܪܐ ܕܥܝܪܩ، ܡܝܩܪܐ ܐܠܒܪܬ ܓܝܣܘ، ܒܬ ܗܡܙܡܚ ܥܡܗ ܒܘܬ ܕܐܗܐ ܬܦܩܬܐ ܦܪܝܫܬܐ. ܡܝܩܪܐ ܐܠܒܪܬ، ܒܫܡܥܝܬ؟ ܒܫܡܥܝܐ، تفضل. ܐܘܟܝ، ܒܝܕܥܝܐ ܝܘܢ ܩܕ ܗܕܝܐ ܗܫܐܝܬ ܝܬܘܢ ܓܘ ܒܥܩܘܒܐ، ܘܨܘܪ̈ܝܬܐ ܕܡܘܚܙܐ ܠܘܟܘܢ ܗܐ ܡܢ ܬܡܠ ܡܕܥܝ ܠܢ ܗܒܠ ܠܢ ܬܐ ܫܪܪܐ ܕܩܕ ܐܚܢܢ ܠܐܟܐ ܒܣܒܪܐ ܝܘܚ ܒܝܘܟܘܢ ܒܟܠܗ ܩܪܒܬܢ̈ܐ ܕܝܢܐ ܬܡܐ، ܐܠܐ ܦܪܝܫܐܝܬ ܒܕܒܝܚܐ ܢܦܫܐ ܕܗܫܐܝܬ ܟܠܝܐ ܝܢܐ، ܡܕܥܝ ܠܢ ܡܘ ܒܪܐ ܠܗ ܗܐ ܡܢ ܬܡܠ. ܕܘܙܘܬܐ ܐܚܪܢܐ، ܗܘܝܬܘܢ ܒܣܝܡܐ ܪܒܐ ܘܗܘܝ ܒܣܝܡܐ ܪܒܐ ܫܡܥܢ̈ܐ ܕܒܥܩܘܒܐ. ܗܘܝܐ ܝܠܗ ܢܦܝܠܬܐ ܝܠܗ ܓܪܓܐ ܕܡܕܝܢܬܐ ܕܬܠܟܐܦܐ. ܝܘܚ ܩܕ ܪܚܩܝܘܬܐ ܡܢ ܪܗܝܒܝ̈ܐ، ܪܗܝܒܝ̈ܐ ܟܘܡ̈ܐ ܩܘܪܒܐ ܕ2 ܟܝܠܘܡܬܪ̈ܐ ܘ300 ܡܬܪ̈ܐ ܗܕܟܐ ܗܘܝܐ ܝܠܗ. ܐܗܐ ܣܦܩܬܐ ܩܕ ܐܚܢܢ ܝܘܡܐ ܕܥܒܪ ܠܐ ܝܘܡܐ ܐܚܪܢܐ ܩܕ ܗܘܐ ܠܗ ܐܗܐ ܣܦܩܬܐ ܩܕ ܐܚܢܢ ܒܪܓܫܐ ܝܘܚ ܗܘܐ ܩܕ ܚܕ ܡܢܕܝ ܒܗܘܝܐ ܝܗܘܐ، ܡܢ ܣܒܒ ܡܘܪܬܪ ܕܐܢܝ ܒܡܚܝܐ ܝܗܘܐ، ܩܘܪܒܐ ܕ15 ܡܘܪܬܝܪ̈ܐ ܡܚܝ ܠܗܘܢ، ܗܘܢܬ̈ܐ ܡܚܝ ܠܗܘܢ ܓܘ ܡܬܐ ܕܐܚܢܢ ܕܝܘܚ ܓܘܗ، ܫܡܗ ܝܠܗ ܒܥܩܘܒܐ. ܐܝܡܢ ܡܨܝ ܠܘܟܘܢ؟ ܐܝܡܢ ܗܘܐ ܠܗ؟ ܩܕ ܗܐ ܐܝܬܢ ܚܕ ܣܦܩܬܐ. ܝܘܡܐ ܕܥܒܪ ܐܚܪܢܐ، ܐܗܐ ܠܝܠܐ ܠܐ ܠܝܠܐ ܐܚܪܢܐ ܗܘܐ ܠܗ. ܩܐ ܒܘܬ ܗܕܟ ܐܚܪܢܐ ܩܕ ܚܙܐ ܠܢ ܡܚܝܬ̈ܐ ܐܚܪܢܐ ܙܝܕ ܠܗܘܢ، ܩܘܪܒܐ ܕ10 ܗܠ 13 ܡܘܪܬܝܪ̈ܐ ܗܘܢܬ̈ܐ ܡܚܝܐ ܝܢܐ ܓܘ ܡܬܐ ܕܒܥܩܘܒܐ. ܘܕܘܙܘܬܐ ܐܚܪܢܐ، ܫܟܝܪܐ ܐܠܗܐ ܩܕ ܝܠܢ ܗܝܟ ܚܘܙܕܓܐ ܠܐ ܝܢܐ ܝܗܒܐ، ܣܒܒ ܪܒܐ ܗܘܐ ܠܗ ܩܘܪܒܢ، ܝܥܢܝ ܚܕ ܡܢܝܗܝ ܩܝܬܐ ܝܠܗ ܩܘܪܒܐ ܕ800 ܡܬܪ̈ܐ ܗܘܝܬܐ ܝܠܗ ܪܚܩܐ ܡܢܢ، ܐܝܢ ܝܗܘܐ ܩܕ ܐܝܬ ܗܘܐ ܠܢ ܝܠ̈ܐ ܠܐܟܐ ܩܕ ܨܘܚܨܝ ܠܗܘܢ ܩܕ ܝܠܗ ܫܡܗ ܝܠܗ ܟܬܝܘܫܐ. ܪܓܫ ܠܢ ܩܕ ܚܕ ܡܢܕܝ ܒܬ ܗܘܐ، ܚܕ ܣܦܩܬܐ ܒܬ ܗܘܐ. ܐܗܐ ܡܢܕܝ ܗܘܐ ܠܗ ܣܥܬ 4 ܩܕܡܬܐ، ܡܘܪܝܫܐ ܐܗܐ ܡܢܕܝ ܗܘܐ ܠܗ. ܗܠܒܬ ܐܚܪܢܐ ܩܕ ܒܘܬ ܢܣܝܢܐ ܐܝܬ ܠܢ ܝܠܢ ܐܚܪܢܐ ܦܠܝܛܐ ܝܘܚ ܘܝܬܝܒܐ ܝܘܚ ܚܕܟܡܐ ܫܘܦܢ̈ܐ ܩܕ ܐܚܢܢ ܡܨܚ ܗܘܚ، ܕܐܡܪܚ ܩܕ ܡܨܚ ܚܙܚ ܘܗܘܚ مسيطرين ܠܡܢܕܝ ܕܗܘܝܐ ܝܠܗ. ܫܩܝܠ ܠܢ ܚܕ ܫܘܦܐ ܩܕ ܐܚܢܢ ܙܐ ܩܕ ܠܐ ܡܛܝ ܗܝܟ ܚܘܙܕܓܐ ܐܠܢ، ܘܐܘܦܢ ܙܐ ܩܕ ܐܢܝ ܪܓܫ ܠܢ ܩܕ ܒܥܝܐ ܝܢܐ ܩܕ ܥܒܕܝ ܚܕ تسلل، ܝܥܢܝ ܒܥܝ ܫܘܪܝ ܠܣܬܪܐ ܘܐܬܝ ܥܒܪܝ. ܣܒܒ ܚܕܟܡܐ ܡܛܥܢܘܝܬ̈ܐ ܐܝܬ ܗܘܐ ܡܢ ܚܫܒܬܐ ܩܡ ܗܢ ܗܕܝܐ، ܣܒܒ ܐܝܬܢ ܚܕܟܡܐ ܪܗܝܒܝ̈ܐ ܒܥܝܐ ܝܢܐ ܩܕ ܓܢܝܗܝ ܡܦܩܝ ܠܗ. ܐܝܬܪ ܐܚܪܢܐ ܡܦܩܝܬܐ ܕܓܢܝܗܝ ܒܥܝܐ ܝܗܘܐ ܓܘ ܚܕ ܟܢܘܫܟܐ ܪܒܐ ܡܢ ܦܪܫܐ ܩܕ ܒܥܝ ܗܘܐ ܡܦܩܝ ܗܘܐ ܓܢܝܗܝ. ܐܗܐ ܗܘܐ ܠܗ ܣܥܬ 4 ܩܕܡܬܐ. ܚܪܬܐ ܫܘܪܐ ܠܗ ܐܚܪܢܐ ܒܩܪܒܐ machine gun ܕܐܢܝ ܡܚܝܬܐ ܕܝܢ ܕܠܐܟܐ ܐܚܪܢܐ، ܗܠܒܬ ܐܚܪܢܐ ܣܪܛܐ ܐܗܐ ܣܬܪܐ ܩܕ ܟܠܗ ܕܒܝܩܐ ܝܗܘܐ، ܟܠܗ ܕܒܝܩܐ ܝܗܘܐ، ܩܕ ܟܠܗ ܗܫܝܪ ܝܗܘܐ. ܐܘܦ ܙܐ ܚܝܠܘ̈ܬܐ ܐܚܪ̈ܢܐ ܡܘܙܝܕ ܠܗܘܢ، ܝܥܢܝ ܐܬܐ ܠܗܘܢ ܚܝܠܘ̈ܬܐ ܐܚܪ̈ܢܐ ܡܢ ܡܕܝܢܬܐ ܕܬܠܣܩܘܦ ܘܫܘܦܢ̈ܐ ܐܚܪ̈ܢܐ ܣܛܝ ܠܗܘܢ ܟܠܗ ܐܚܪܢܐ ܠܣܬܪܐ. ܣܒܒ ܒܝܕܥܝܐ ܩܕ ܚܕ ܡܢܕܝ ܒܬ ܗܘܐ ܙܐ. ܝܥܢܝ ܕܝܬ ܒܐܡܪܐ ܡܚܠܝܬܐ، ܩܐ ܒܘܬ ܗܕܟ ܐܚܪܢܐ، ܡܚܠܝܬܐ ܕܝܬ ܒܐܡܪܐ ܡܢܝܢܐ ܡܘܙܝܕ ܠܗܘܢ، ܡܢܝ ܝܬܘܢ ܕܝܬܘܢ ܒܐܡܪܐ ܡܘܙܝܕ ܠܗܘܢ؟ ܝܥܢܝ ܚܝܠܘ̈ܬܐ ܕܠܐܟܐ، ܣܒܒ ܐܬܐ ܠܗܘܢ ܚܕ ܣܗܡܐ ܐܚܪܢܐ ܡܢ ܦܫܡܪܓܐ، ܗܘ ܣܗܡܐ ܕܝܗܘܐ ܠܣܬܪܐ، ܩܡ ܡܙܝܕܝ ܠܗ ܐܚܪܢܐ، ܣܒܒ ܐܚܢܢ ܒܝܕܥܝܐ ܩܕ ܗܘܐ ܚܕ ܣܦܩܬܐ، ܣܒܒ ܐܢܝ ܒܥܝܐ ܕܥܒܕܝ ܗܘܘ ܣܦܩܬܐ، ܫܘܕܪ ܠܗܘܢ ܚܡܫܐ ܡܢ ܪܗܝܒܝ̈ܐ ܩܕ ܡܦܩܝ ܗܘܘ ܓܢܝܗܝ، ܝܥܢܝ ܐܗܐ ܐܚܪܢܐ ܒܬ ܐܬܐ ܕܐܟܝ ܒܐܬܝܐ ܝܢܐ ܐܚܪܢܐ. ܩܕ ܣܥܬ 4 ܐܗܐ ܡܢܕܝ ܗܘܐ ܠܗ، ܐܚܢܢ ܫܩܝܠ ܠܢ ܫܘܦܐ ܐܚܪܢܐ، ܝܠܢ ܐܚܪܢܐ ܩܕ ܟܠܢ ܡܘܬܝ ܠܢ ܚܕ ܣܬܪܐ، ܘܫܩܝܠ ܠܗܘܢ ܙܐ ܐܝܬ ܗܘܐ ܠܢ ܗܘ ذخيرة ܕܟܟ̈ܐ ܐܚܪܢܐ ܙܘܕܢܐ ܟܠ ܚܕ ܡܘܬܒ ܠܗ ܟܣܠܗ، ܗܘܐ ܩܕ، ܣܒܒ ممكن ܝܠܗ ܩܕ ܦܠܫܐ ܒܬ ܡܪܩܠ ܩܕ ܗܘ ܓܘܠܬ̈ܐ ܡܢܕܝ ܩܕ ܠܐ ܦܪܩܝ. ܐܗܐ ܡܢܕܝ ܐܚܪܢܐ ܣܦܪܢ ܩܕ ܗܘܝ، ܐܡܪܚ ܩܕ ܗܘܝ ܩܘܪܒܐ. ܘܒܬܪ ܚܕ ܣܥܬ ܘܦܠܓܐ ܐܚܪܢܐ ܡܢ ܡܚܝܬܐ ܕܗܘܢܬ̈ܐ ܗܘܐ ܠܗ، ܐܢܝ ܫܘܪܐ ܠܗܘܢ ܐܚܪܢܐ ܒܐܬܝܐ. ܪܓܫ ܠܢ ܒܝܗ ܩܕ ܒܐܬܝܐ ܝܢܐ، ܚܪܬܐ ܗܘܐ ܠܗ ܡܚܝܬܐ. ܗܘܐ ܠܗ ܡܚܝܬܐ ܒܝܠܢ ܘܒܝܠܗ ܐܚܪܢܐ. ܐܚܢܢ ܝܘܚ ܗܘܐ ܓܘ ܐܡܪܚ ܠܗ الإسناد، ܝܥܢܝ ܐܡܪܚ ܗܘܐ ܗܝܪܢܐ ܩܕ ܗܘ ܣܬܪܐ ܩܕܡܝܐ ܐܚܪܢܐ. ܚܪܬܐ ܫܘܚܠܦ ܠܢ ܐܘܦ ܐܚܢܢ ܗܘܐ ܠܢ ܓܘ ܚܕ ܣܗܡܐ ܕܣܬܪܐ ܩܕܡܝܐ، ܩܘܪܒܐ ܕ1 ܟܝܠܘܡܬܪ ܪܚܩܐ ܝܘܚ ܗܘܐ ܡܢܗ، ܝܥܢܝ ܩܘܪܒܐ ܕ1 ܟܝܠܘܡܬܪ. ܒܝܕܥܝܐ ܝܘܢ ܩܕ ܩܛܥܬܐ ܗܘܐ ܠܗ، ܡܕܥ ܠܢ ܒܘܫ ܙܘܕܐ، ܡܕܟܪܢ، ܒܥܝ ܪܒܐ ܝܕܥܢ ܬܡܐ ܝܬܘܢ ܘܒܝܕܥܝܐ ܝܘܢ ܝܬܘܢ ܓܘ ܩܢܛܪܘܢ ܕܝܘܟܘܢ، ܘܐܦܢ ܕܝܬܘܢ ܒܠܝܓܐ ܒܗܡܙܡܝܬܘܢ ܚܕܟܡܐ ܡܢ ܓܠܝܘܢܪ̈ܐ ܐܚܪ̈ܢܐ. ܡܕܥ ܠܢ ܒܘܫ ܙܘܕܐ، ܪܒܐ ܐܝܬ ܠܝ ܗܡܙܡܝܬ̈ܐ ܕܒܥܝܚ ܝܕܥܚ ܩܕ ܡܨܘܝܢ ܚܝܠܐ ܕܟܠܗ. ܪܒܐ ܡܢܗ ܟܐ ܐܡܪܐ ܝܢܐ ܡܢܕܝ ܩܕܡܝܬܐ ܡܢܕܪܫ ܡܕܥ ܠܢ ܟܡܐ ܝܠܗ ܡܢܝܢܐ ܕܝܘܟܘܢ، ܣܒܒ ܪܒܐ ܐܢܝ ܕܠܐ ܝܢܐ ܒܛܥܢܐ ܠܡܢܬܐ ܘܠܐ ܝܢܐ، ܪܒܐ ܒܠܟܐ ܕܡܛܝ ܠܘܟܘܢ ܛܒ̈ܐ، ܒܡܛܝܐ ܝܢܐ ܩܬܢ ܛܒ̈ܐ ܡܢ ܐܡܪܝܟܐ ܒܐܡܪܐ ܝܢܐ ܩܕ ܩܛܠܬܐ ܕܩܛܠ ܠܘܟܘܢ ܩܐ ܕܐܢܝ ܬܪܝ ܦܝܫ ܠܗܘܢ ܡܘܕܡܝܐ ܐܝܟ ܕܕܘܐ ܝܢ ܪܘܝܐ ܝܢ ܚܕ ܗܡܙܡܬܐ ܕܠܐ ܝܗܘܐ ܕܡܛܝܐ ܒܫܡܥܝܬܘܢ، ܒܝܕܥܝܐ ܝܘܚ ܩܕ ܒܚܙܝܐ ܝܢܐ ܦܝܫܐ ܝܠܗ ܠܝܡܬܐ ܐܠܘܟܘܢ ܩܕ ܝܬܘܢ ܚܕ 12 ܓܢܬ̈ܐ ܘܫܒܘܩ ܡܢ ܐܫܬܐ ܓܢܬ̈ܐ ܬܡܐ. ܝܕܥܢ ܙܚܡܬ ܝܠܗ، ܐܝܢܐ ܡܕܥ ܩܐ ܐܢܫ̈ܐ ܩܕ ܩܠܘܟ ܡܛܐ ܩܐ ܟܠ ܗܘ ܕܝܠܗ ܗܡܙܘܡܐ ܕܠܐ ܦܘܠܚܢܐ ܕܝܘܚ ܐܚܢܢ ܝܬܝܒܐ ܓܘ ܒܪܗܛܘܬܐ ܠܐܟܐ ܘܐܢܬ ܕܝܘܬ ܝܬܝܒܐ ܗܕܝܐ 2 ܟܝܠܘܡܬܪ̈ܐ ܪܚܩܬ ܡܢ داعش، ܝܥܢܝ ܕܘܙܘܬܐ ܚܕܟܐ ܓܪܘܒܢ ܩܕ ܫܠܛܢܢ ܓܢܝ، ܝܠܗ ܡܠܝܚ ܡܢ ܪܘܓܙܐ ܘܟܪܒܐ ܕܐܘܦ ܐܚܢܢ ܚܕܟܡܐ ܒܪܗܛܘܬܐ ܝܬܝܒܐ ܝܢܐ ܘܐܢܬ ܐܕܝܘܡ ܝܘܡܐ 2 ܟܝܠܘܡܬܪ̈ܐ ܪܚܩܬ ܡܢ داعش ܘܦܠܫܬ ܘܚܕܟܡܐ ܡܢܗ ܒܐܡܪܐ ܝܢܐ ܩܬܘܟܘܢ، ܡܕܥ ܠܢ ܕܐܟܝ ܝܬܘܢ ܐܚܬܘܢ ܦܝܫܐ ܠܘܡܐ ܕܪܝܐ ܐܠܘܟܘܢ ܘܐܡܪܐ ܝܢܐ ܩܕ ܝܬܘܢ ܩܘܪܕܝܐ ܘܫܒܘܩ ܡܢ ܐܫܬܐ ܦܪ̈ܨܘܦܐ ܝܬܘܢ ܬܡܐ. ܐܘܟܝ، ܐܚܢܢ ܐܗܐ ܡܢܕܝ ܕܥܒܕܐ ܝܘܚ ܐܚܪܢܐ ܝܠܗ ܡܢ ܚܘܒܐ ܕܐܘܡܬܢ ܩܐ ܐܘܡܬܢ ܐܬܘܪ. ܐܗܐ ܝܠܗ ܡܢ ܚܘܒܐ ܕܓܘܢܩ̈ܐ، ܠܐ ܝܘܚ ܣܢܝܩܐ ܩܕ ܚܕ ܡܫܦܪ ܩܐ ܒܘܬ ܕܝܢ. ܗܐ، ܝܘܚ ܒܨܘܪܐ ܒܡܢܝܢܐ ܝܘܚ، ܐܝܢܐ ܝܘܚ ܚܝܠܢ̈ܐ ܒܚܘܒܐ. ܝܥܢܝ ܐܕܝܘܡ ܐܚܢܢ ܝܘܚ 25 ܓܢܬ̈ܐ ܠܐܟܐ ܝܘܚ، ܐܝܢܐ ܟܠ ܓܘ ܨܕܪܐ ܕܟܠ ܚܕ ܡܢ ܓܘܢܩܐ ܐܝܬܢ 25000 ܚܝܐ ܒܚܝܐ ܝܠܗ ܓܘܗ. ܩܐ ܒܘܬ ܗܕܟ ܐܚܪܢܐ، ܥܠܬܐ ܕܦܫܡܬܐ ܝܠܗ ܩܕ ܐܚܢܢ ܫܒܒܢ ܠܐܟܐ ܩܕ ܡܚܝܐ ܝܠܗ ܐܝܕܐ ܠܚܨܢ، ܐܡܪܐ ܝܠܗ ܒܣܡܐ ܓܢܘܟܘܢ ܩܕ ܝܬܘܢ ܐܘܦ ܐܚܢܘܟܘܢ ܡܫܘܬܘܦܐ ܝܬܘܢ ܓܘ ܕܐܗܐ ܦܠܫܐ. ܒܣܡܐ ܓܢܘܟܘܢ ܩܕ ܐܘܦ ܐܚܢܘܟܘܢ ܪܒܐ ܙܪܢܟ ܝܬܘܢ، ܪܒܐ ܦܠܫܐ ܝܬܘܢ، ܘܙܕܘܥܬܐ ܠܝܬ ܠܘܟܘܢ. ܐܢܐ ܫܒܒܢ ܒܐܡܪܐ ܝܠܗ ܩܬܢ. ܬܟܠܐ ܕܐܘܦ ܝܠܢ، ܐܘܦ ܒܢܝ̈ ܐܘܡܬܢ، ܩܕ ܐܢܝ ܒܚܫܒܐ ܝܢܐ ܓܢܝܗܝ ܝܠܗ ܐܘܡܬܢܝ̈ܐ. ܠܐ ܒܚܘ ܗܝܟ ܡܢܕܝ، ܣܒܒ ܐܗܐ ܠܐ ܝܠܗ ܡܢܬܐ، ܐܗܐ ܝܠܗ ܘܠܝܬܢ ܝܠܗ. ܩܐ ܒܘܬ ܕܐܢܐ ܓܘܢܩ̈ܐ ܩܕ ܫܒܝܩܐ ܝܢܐ ܟܠܦܬܝܗܝ، ܩܕ ܫܒܝܩܐ ܝܠܗ ܒܢܘܢܝܗܝ. ܗܡܢܝܬܘܢ ܪܒܐ ܚܕܟܡܐ ܡܢܝܗܝ ܝܬܘܡ̈ܐ ܝܢܐ ܕܝܢܐ ܠܐܟܐ. ܒܣܦܪܚ ܗܘܐ ܩܕ ܝܠܢ، ܩܕ ܒܢܝ̈ ܐܘܡܬܢ، ܩܕ ܐܡܪܝ ܗܘܐ ܚܝܘܬ ܒܣܡܐ ܓܢܘܟܘܢ. ܚܕܟܡܐ ܩܠܐ ܫܢܝ ܙܐ، ܚܕܐ ܓܗܐ ܐܚܪܬܐ ܒܬ ܐܡܪܢܗ. ܚܕܟܡܐ ܩܠܐ ܫܢܝ ܙܐ ܒܦܠܛܐ ܝܢܐ ܡܐܟܐ ܘܡܐܟܐ. ܩܕ ܐܢܝ ܪܒܐ ܪܗܬ ܝܢܐ ܒܚܝܐ ܝܢܐ ܓܘ ܕܐܢܝ ܡܠܟܘ̈ܬܐ ܕܐܢܝ ܕܝܢܐ. ܠܐ ܝܠܗ، ܠܝܬ ܠܗܘܢ ܗܝܟ ܡܢܕܝ ܒܨܘܪܘܬܐ. ܠܐ ܡܢ ܡܐܟܘܠܬܐ ܘܠܐ ܡܢ ܐܘܛܘܡܒܝܠܐ ܘܠܐ ܙܐ ܡܢ ܡܢܕܝ ܕܐܢܝ ܒܥܝܐ ܝܢܐ ܐܝܬ ܠܗܘܢ. ܐܗܐ ܨܘܪܬܐ ܕܡܚܙܐ ܠܘܟܘܢ، ܒܫܒܘܩ ܕܥܪܚ ܡܢܕܪܫ ܠܡܠܘܐܐ ܘܠܐ ܥܒܕܚ ܡܟܣܬܐ ܒܘܫ ܙܘܕܐ ܠܡܘ ܗܡܙܡܝܬ̈ܐ ܕܠܐ ܒܢܝܢ̈ܐ. ܡܕܥ ܠܢ ܒܘܫ ܙܘܕܐ، ܐܢܝ ܨܘܪ̈ܝܬܐ ܕܡܘܚܙܝܐ ܠܘܟܘܢ ܬܪܝ ܫܛܝܚ̈ܐ ܡܢ ܦܠܫ̈ܐ ܟܘܡܐ ܕܕܥܫ، ܡܕܥ ܠܢ ܒܘܬ ܕܐܢܝ، ܕܐܟܝ ܡܨܝ ܠܘܟܘܢ، ܐܚܬܘܢ ܝܬܘܢ ܩܛܝܠܐ، ܐܚܪܢܐ ܩܛܝܠܐ، ܗܒܠܢ ܒܘܫ ܙܘܕܐ ܡܢܗܪܢ. ܕܘܙܘܬܐ ܐܗܐ ܝܠܗ ܦܠܫܐ، ܐܗܐ ܝܠܗ ܦܠܫܐ، ܠܐ ܡܨܚ ܡܚܬܬ ܚܬܝܬܐܝܬ ܩܕ ܐܡܪܚ ܒܓܘܠܬ̈ܐ ܕܐܢܝ ܩܛܝܠܐ ܝܢܐ. ܐܝܢܐ ܣܒܒ ܐܚܢܢ ܝܘܚ ܗܘܐ ܡܢܝܗܝ 800 ܡܬܪ̈ܐ، ܣܒܒ ܒܝܕܥܝܐ ܝܘܢ ܐܝܟܐ ܕܚܕ ܦܠܫܐ ܒܗܘܝܐ ܝܠܗ ܠܐܟܐ، ܣܒܒ ܐܝܬܠܢ ܚܕ ܣܘܙܓܪܐ ܒܝܠ ܟܠܢ، ܣܒܒ ܐܕܝܘܡ ܝܘܚ ܚܝܠܘ̈ܬܐ ܠܐܟܐ، ܗܘܐ ܠܢ ܝܕܥܬܐ ܚܕ ܡܢ ܕܗܘ ܐܚܪܢܐ ܩܕ ܐܝܟܐ ܕܦܠܫܐ ܒܗܘܝܐ ܝܢܐ. ܐܚܢܢ ܡܫܬܐܠܢܘܬܐ ܫܩܝܠܐ ܠܢ، ܫܩܝܠ ܠܢ ܡܫܬܐܠܢܘܬܐ ܩܕ ܚܡܚ ܡܬܐ ܕܒܝܬ ܩܘܦܐ. ܣܒܒ ܐܚܢܢ، ܣܒܒ ܐܬܐ ܠܗܘܢ ܚܕܟܡܐ ܡܛܥܢܘܝܬ̈ܐ ܩܕ ܐܢܐ ܒܬ ܐܬܝ ܠܐ ܡܦܩܝ ܓܢܝܗܝ ܠܣܬܪܐ، ܩܕ ܥܒܪܝ ܓܘ ܡܬܘܬ̈ܐ ܕܝܢ، ܝܥܢܝ ܣܒܒ ܡܬܘܬ̈ܐ ܠܐܟܐ ܓܘ ܒܝܬ ܩܘܦܐ ܘܬܠܣܩܘܦ ܐܝܬܢ ܒܘܫܝܘܬܐ ܕܦܠܫ̈ܐ ܠܐܟܐ ܐܝܬܢ. ܩܕ ܒܥܝܐ ܝܗܘܐ ܩܕ ܡܦܩܝ ܗܘܐ ܓܢܝܗܝ. ܐܝܬܪ ܚܒܪܐ ܝܗܒܠܗ ܩܬܢ ܐܡܝܪܗ ܩܕ ܐܚܢܢ، ܐܘܟܝ، ܐܚܢܢ ܗܘܐ ܠܢ ܣܬܪܐ، ܒܣ ܐܚܬܘܢ ܡܙܒܛܬܘܢ ܡܬܐ ܕܝܬܘܢ ܓܘܗ ܒܝܬ ܩܘܦܐ. ܕܘܩܘ ܠܗܘܢ ܐܢ ܕܘܟܢ̈ܐ ܕܪܘܠܝܬ̈ܐ ܩܕ ܡܨܐ، ܣܒܒ ܓܠܐ ܝܠܗ ܪܒܐ، ܩܘܪܒܐ ܒ2 ܡܬܪ̈ܐ ܪܡܘܬܐ ܕܓܠܐ ܐܝܬܢ ܠܐܟܐ. ܐܡܝܪܗ ܣܒܒ ܗܕܝܐ ܟܣܠܘܟܘܢ ܝܠܗ ܪܒܝܥܐ. ܣܒܒ ܟܣܠܘܟܘܢ ܪܒܝܥܐ ܝܠܗ ܗܠܒܬ ܐܚܪܢܐ. ܐܝܬܪ ܐܡܝܪܗ ܩܬܢ، ܐܡܝܪܗ ܩܬܢ ܟܡܐ ܕܡܨܝܬܘܢ، ܐܝܬܢ ܐܡܪܚ ܠܗ ܒܠܫܢܐ ܥܪܒܝܐ، ܐܝܬܢ ܬܪܝܬܐ ܕܒܩܝܬܘܢ ܠܗ، ܣܒܒ ܐܢ ܬܪܝܬܐ مشكلة ܪܒܐ ܩܬܪܐ ܒܬ ܗܘܐ. ܐܚܢܢ ܝܢ ܚܕ ܒܚܕ، ܩܕ ܐܢ ܬܪܝܬܐ ܟܠܗܘܢ ܩܡ ܕܒܩܚ ܠܗܘܢ ܐܚܪܢܐ. ܘܫܘܪܐ ܠܢ ܐܘܦ ܐܚܢܝ ܙܐ ܡܢ ܬܡܐ ܒܡܚܝܐ، ܣܒܒ ܐܚܢܝ ܒܘܫ ܠܥܠ ܒܚܙܝܐ ܝܘܚ، ܫܘܪܐ ܠܢ ܐܘܦ ܐܚܢܝ ܡܢ ܬܡܐ ܒܡܚܝܐ ܝܘܚ، ܐܝܬ ܗܘܐ ܠܢ ܐܚܪܢܐ ܒܟܝܣܝ ܒܦܠܚܐ ܝܘܚ، ܬܪܝ ܒܟܝܣܝܬ̈ܐ ܐܝܬ ܗܘܐ ܠܢ ܒܦܠܚܐ ܝܘܚ، ܐܝܬ ܗܘܐ ܠܢ ܚܕܟܡܐ ܓܘܢܩ̈ܐ ܪ̈ܫܝܐ ܩܕ ܐܢܝ ܗܪ ܝܠܗ ܐܝܬ ܠܗܘܢ ܢܣܝܢܐ ܪܒܐ ܒܟܝܣܝ رشاشة، machine gun ܐܝܬ ܠܗܘܢ. ܒܡܚܝܐ ܝܘܚ ܩܕ ܐܚܢܢ ܥܒܕܚ ܗܘܐ إسناد ܩܐ ܕܐܢܝ ܣܬܪܐ ܩܕܡܝܐ، ܐܘܦ ܙܐ ܩܕ ܐܝ ܬܪܝܬܐ ܐܚܢܢ ܕܒܝܩܚ ܗܘܐ. ܘܗܘܢܬ̈ܐ ܫܘܪܐ ܠܗ ܡܚܝܐ ܩܬܢ، ܝܥܢܝ ܓܘ ܕܗܝ ܐܚܢܢ ܕܘܟܬܐ ܕܝܘܚ 13 ܠ15 ܗܘܢܬ̈ܐ ܡܚܝ ܠܗܘܢ ܐܚܪܢܐ. ܩܡ ܡܢ ܩܘܪܒܢ ܝܗܘܐ ܩܘܪܒܐ ܕ7 ܡܬܪ̈ܐ، 800 ܡܬܪ̈ܐ. ܡܚܠܝܬܐ 7 ܡܬܪ̈ܐ ܝܗܘܐ ܩܘܪܒܢ ܝܗܘܐ ܐܚܪܢܐ. ܐܗܐ ܡܘܓܪܫ ܠܗ ܚܕ ܣܥܬ ܘܦܠܓܐ. ܚܪܬܐ ܒܬܪ ܕܗܝ ܣܥܬ ܘܦܠܓܐ ܩܕ ܐܢܝ ܐܬܐ ܠܗܘܢ ܐܚܪܢܐ، ܩܕ ܒܥܝ ܥܒܪܝ ܗܘܘ ܐܚܪܢܐ، ܐܬܐ ܠܗܘܢ ܒܢܝܚܐ ܢܝܚܐ، ܩܕ ܥܒܪܝ ܗܘܘ، ܡܘܝܘܢ ܐܘܦ ܙܐ ܡܢܝܗܝ ܣܝܡܠܬܐ، ܣܒܒ ܐܝܬܠܢ ܡܢ ܩܕܡ ܣܬܪ ܒ100 ܡܬܪ̈ܐ، ܐܝܬܠܢ ܚܕ خندق ܪܒܐ ܚܦܝܪܐ ܝܠܗ، ܐܝܬܪ ܐܢܝ ܡܘܝܐ ܠܗܘܢ ܨܠܐ ܠܗܘܢ ܓܘ خندق، ܒܥܝܐ ܗܘܘ ܩܕ ܨܠܝ ܗܘܘ ܓܘ خندق ܘܡܨܠܝ ܗܘܘ ܣܝܡܠܬܐ ܘܣܩܝ ܗܘܘ. ܚܪܬܐ ܐܚܪܢܐ ܐܢ ܚܝܠܘ̈ܬܐ ܕܝܗܘܘ ܠܣܬܪܐ، ܪܫ ܠܗܘܢ ܒܝܗ ܡܚܝ ܠܗܘܢ، ܟܠܢ ܡܚܝ ܠܢ ܐܚܪܢܐ. ܐܝܬܪ ܒܓܘܠܬܐ ܕܡܢܝ ܝܠܗ ܦܝܫܐ ܩܛܝܠܐ، ܐܚܢܢ ܠܐ ܡܨܚ ܥܒܕܚ ܚܕ تأييد. ܐܝܢܐ ܣܒܒ ܐܚܢܢ ܓܘ ܕܗܘ ܦܠܫܐ ܝܘܚ ܗܘܐ. ܐܝܢܐ ܐܚܢܢ ܓܘ ܕܗܘ ܦܠܫܐ ܝܘܚ ܗܘܐ، ܣܒܒ ܫܩܝܠܢ ܐܝ ܙܡܢܘܬܐ ܩܕ ܐܝ ܡܬܐ ܕܒܩܚ ܠܗ ܐܚܢܢ ܐܚܪܢܐ. ܪܒܐ ܠܘܡܐ ܒܐܬܝܐ ܝܠܗ، ܪܒܐ ܠܘܡܐ ܒܐܬܝܐ ܝܠܗ ܥܠܘܟܘܢ، ܒܐܡܪܐ ܝܢܐ ܡܨܬ ܡܢܕܪܫ ܡܢܗܪܬ ܠܗ ܓܗܐ ܕ150 ܡܕܥܚ ܠܗܘܢ ܐܚܬܘܢ ܝܬܘܢ ܒܫܘܠܛܢܐ، ܝܢ ܝܬܘܢ ܩܘܪܕܝܐ، ܪܒܐ ܠܘܡܐ ܣܪܝܐ ܒܕܘܙܘܬܐ، ܡܐ ܚܒܪܐ ܕܦܪܨܘܦܐܝܬ ܟܐ ܣܢܢ، ܣܒܒ ܠܘܡܐ ܡܢ ܕܠܐ ܝܕܥܬܐ. ܡܕܥܝ ܠܢ ܩܡܘܕܝ ܫܩܠܝܬܘܢ ܫܘܠܛܢܐ، ܫܩܠܝܬܘܢ ܦܘܩܕܢܐ ܡܢ ܦܝܫܡܪܓܐ، ܝܢ ܝܬܘܢ ܚܝܠܘ̈ܬܐ ܕܦܝܫܡܪܓܐ، ܡܕܥܝܡܘܢ ܠܢ ܩܕ ܝܕܥܚ ܒܘܫ ܙܘܕܐ. ܐܗܐ ܚܕ، ܬܪܝ، ܡܚܠܝܬܐ، ܡܕܥܝ ܠܢ ܐܝܡܢ ܒܬ ܚܙܚ ܠܘܟܘܢ ܘܘܠܝܬܐ ܝܠܗ ܕܚܙܚ ܠܘܟܘܢ، ܠܐ ܓܢܚ ܐܚܟܝ ܠܘܟܘܢ، ܟܐ ܡܚܒܚ ܩܐ ܟܠܗ ܓܒܢ. ܐܝܡܢ ܒܬ ܚܙܚ ܠܘܟܘܢ ܦܠܚܐ ܐܝܕܐ ܒܐܝܕܐ ܡܘܕܠܐ ܥܡ ܩܪܒܬܢ̈ܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ؟ ܩܕܡܝܬܐ ܡܕܥܝ ܠܢ ܝܬܘܢ ܩܘܪܕܝܐ ܡܢ ܦܝܫܡܪܓܐ، ܪܒܐ ܒܐܡܪܘܟܘܢ ܝܢܐ ܐܘܐ ܫܡܐ ܠܐ ܒܣܝܡܐ. ܡܕܥܪܢ ܒܘܬ ܕܐܝܢ ܘܐܝܡܢ ܒܬ ܦܠܚܝܬܘܢ. ܨܦܝܝ. ܐܚܢܢ ܬܟܠܐ ܕܗܘܝ ܗܘܐ ܟܠܗ ܐܬܘܪ̈ܝܐ ܠܐܟܐ. ܐܕܝܘܡ ܝܘܡܐ ܫܘܬܐܬܝ ܐܢܝ ܕܗܡܙܘܡܐ ܝܢܐ، ܟܠ ܚܕ ܝܬܝܒܐ ܝܠܗ ܒܚܕ ܫܘܦܐ، ܟܠ ܚܕ ܐܡܪܐ ܐܢܝ ܐܝܬ ܠܝ ܗܕܟܐ ܦܠܫ̈ܐ. ܫܘܬܐܬܝ ܠܐܟܐ ܗܘܝ ܠܢ 1500 ܝܢ 2000 ܦܠܫ̈ܐ ܠܐܟܐ ܒܬ ܗܘܝ ܠܢ. ܚܪܬܐ ܐܚܢܢ ܩܕ ܐܡܪܚ ܩܐ ܕܐܢܐ ܦܝܫܡܪܓܐ ܩܘܪܕܝܐ، ܐܢ ܒܣܡܐ ܠܘܟܘܢ ܦܠܘܛܘܢ ܡܐܟܐ، ܐܚܢܢ ܒܬ ܕܒܩܚ ܠܗ ܐܗܐ ܕܘܟܬܐ. ܐܝܬܪ ܠܝܬܢ ܡܢ ܗܕܟ ܝܠܗ، ܐܢܐ ܐܕܝܘܡ ܓܘ ܦܠܫܐ. ܩܡܘ ܠܐ ܡܨܝܬܘܢ، ܩܡܘ ܠܝܬܢ، ܩܡܘ ܡܨܬ ܡܕܥܝ ܠܢ ܩܡܘ ܠܝܬܢ؟ ܩܡܘ ܠܝܬܢ؟ ܐܢܝ ܕܒܐܡܪܐ ܝܢܐ ܩܕ ܐܚܢܢ ܐܝܬܠܢ ܦܠܫ̈ܐ. ܫܘܬܐܬܝ ܠܐܟܐ ܗܡܢ ܕܓܢܢ ܡܟܝܦܚ ܠܗ ܩܡܝܗܝ، ܐܝܕܢ ܓܘ ܐܝܕܐ ܩܕ ܦܠܫܚ. ܠܐ ܚܙܝܐ ܐܘܦ ܚܕ ܐܚܢܢ، ܐܚܢܢ ܐܘܦ ܚܕ ܠܐ ܝܘܚ ܒܚܙܝܐ، ܐܚܢܢ ܐܝܕܢ ܡܢ ܕܐܢܝ ܡܬܚ. ܓܘ ܦܠܫܐ ܐܝܬܢ، ܐܘ ܕܝܠܗ ܥܒܝܕܐ ܦܠܫܐ، ܐܘ ܕܝܠܗ ܥܒܝܕܐ ܓܝܣܐ. ܐܕܝܘܡ ܝܘܚ ܟܠܢ ܚܒܪ̈ܘܬܐ، ܘܝܘܚ ܕܪܩܘܒܠ ܕܫܡܢ. ܐܕܝܘܡ ܐܢܐ ܐܝܕܝ ܓܘ ܐܝܕܐ، ܐܕܝܘܡ ܐܢܐ ܦܠܫܐ ܝܘܢ، ܐܕܝܘܡ ܐܚܢܢ ܐܝܬܠܢ 25 ܓܢܬ̈ܐ، ܬܠܬܝ ܓܢܬ̈ܐ ܝܘܢ ܠܐܟܐ. ܐܕܝܘܡ ܐܝܬܢ 3000 ܦܝܫܡܪܓܐ ܠܐܟܐ ܝܢܐ. ܝܥܢܝ، ܐܢܝ ܒܬ ܩܒܠ ܠܗ ܒܐܡܪܢ ܩܐ ܕܐܢ 3000 ܦܝܫܡܪܓܐ ܦܠܘܛܘܢ، ܐܢܐ ܒܬ ܕܒܩܢ ܠܗ ܟܠܗ. ܐܝܬܪ ܗܠܒܬ ܐܢܐ ܓܘ ܦܠܫܐ ܐܝܕܝ ܓܘ ܐܝܕܐ ܕܗܘ ܡܬܢܐ ܣܒܒ ܝܘܢ ܐܝܬܠܢ ܚܕ ܕܫܡܢ ܒܐܬܝܐ ܝܠܗ. ܐܝܬܢ ܚܕ ܕܫܡܢ ܒܐܬܝܐ ܝܠܗ ܓܘ ܓܝܣܐ، ܐܝܬܢ ܫܩܠܬܐ ܘܝܗܒܬܐ، ܐܝܟ ܦܠܫܐ ܐܝܬܠܢ. ܐܕܝܘܡ ܠܐ، ܗܠܒܬ ܐܚܢܢ ܠܐ ܝܘܚ ܐܣܝܪ̈ܐ، ܐܣܝܪ̈ܐ ܝܘܚ ܒܓܢܢ ܣܒܒ ܫܡܐ ܐܬܘܪܝܐ ܡܪܘܡܐ ܝܘܚ. ܣܒܒ ܫܡܐ ܐܬܘܪܝܐ ܡܪܘܡܐ ܝܘܚ ܐܚܪܢܐ ܗܕܝܐ، ܒܝܕܥܚ ܕܐܬܘܪ ܝܘܚ ܡܪܘܡܐ، ܐܝܬܠܢ ܕܝܠܝܬ̈ܐ ܕܓܢܢ، ܐܡܐ ܓܘ ܐܡܐ ܕܝܠܝܬ̈ܐ ܕܓܢܢ. ܘܐܕܝܘܡ ܩܕ ܡܙܒܛܚ ܩܐ ܕܐܗܐ ܡܢܕܝ، ܓܠܝܘܢܪ̈ܐ ܕܕܘܢܝܐ ܗܕܟܐ ܒܐܡܪܐ ܝܢܐ. ܓܠܝܘܢܪ̈ܐ ܕܕܘܢܝܐ، ܐܝܬܠܘܟܘܢ Channel 7 ܩܕ ܝܠܗ ܡܢ ܝܣܪܝܠ ܐܝܐ ܗܘܡܙܡ ܠܗ، ܘCBS ܘABS، ܟܠܗ ܓܠܝܘܢܪ̈ܐ ܕܕܘܢܝܐ ܒܐܡܪܐ. ܐܕܝܘܡ ܐܢܐ ܗܡܙܘܡܐ ܝܘܢ ܡܢܘܟ ܗܕܝܐ، ܐܝܬܠܗ ܓܠܝܘܢܪ̈ܐ ܕܠܐܟܐ ܡܢ ܣܘܝܣܪܐ ܐܬܝܐ ܝܢܐ. ܝܥܢܝ ܫܡܥ ܠܗܘܢ ܒܘܬ ܕܐܗܐ ܡܢܕܝ، ܐܬܐ ܠܗܘܢ ܐܚܪܢܐ ܐܬܝܐ ܝܢܐ ܠܐܟܐ. ܐܗܐ ܚܒܪܐ ܫܢܝܙܐ، ܐܗܐ ܕܒܐܡܪܐ ܝܠܗ، ܫܘܬܐܬܐ ܦܩܕ ܠܐܟܐ. ܐܢ ܐܡܪܐ ܝܢܐ ܩܕ ܫܟܠ̈ܐ ܡܓܪܘܫܐ ܝܢܐ ܡܢ ܕܐܢܝ ܪܗܝܒܝ̈ܐ. ܐܬܝ ܐܢܝ ܫܩܠܝ ܫܟܠ̈ܐ ܠܐܟܐ. ܐܬܝ ܐܢܝ ܠܐܟܐ. ܘܕܐܡܪܐ ܝܠܗ ܩܕ ܐܢܐ ܐܝܬܠܝ ܦܠܫ̈ܐ ܒܥܝܢ ܦܠܫܢ. ܫܘܬ ܡܝܬܐ ܠܗ ܠܐܟܐ. ܘܐܝܕܝ ܡܬܢ ܓܘ ܐܝܕܐ ܕܝܗ ܐܘܦ ܓܢܝ ܒܬ ܒܬ ܡܟܦܢܗ ܩܬܗ. ܐܘܦ ܐܝܕܝ ܕܝܝ ܒܬ ܢܫܩܢܗ. ܐܢܐ ܢܝܫܝ ܝܕܥܬ ܡܝܩܪܐ ܐܠܒܪܬ، ܢܝܫܝ ܕܝܝ ܝܠܗ ܒܢܝܐ، ܣܒܒ ܡܚܒܚ ܩܬܘܟܘܢ ܐܝܟ ܕܡܚܒܚ ܩܐ ܩܪܒܬܢܐ ܕܙܘܥܐ ܕܝܡܘܩܪܛܝܐ، ܣܒܒ ܬܪܘܢܬܘܟܘܢ، ܬܪܝܢ ܐܚܬܘܟܘܢ ܕܝܬܘܢ ܒܦܠܚܐ ܘܦܠܫܐ. ܐܢܐ ܠܝܬ ܠܝ ܗܩܘܬܐ ܕܐܨܠܢ ܐܡܪܢܘܟܘܢ ܚܕ ܚܒܪܐ ܙܘܕܐ، ܣܒܒ ܝܕܥܚ، ܒܝܕܥܝܐ ܝܘܚ ܐܚܬܘܢ ܝܬܘܢ ܠܡܫܛܚܐ، ܐܠܐ ܣܦܪܬܢ ܗܡܫܐ ܝܠܗ. ܘܐܗܐ ܗܡܫܐ ܒܬ ܗܘܢ ܒܬܪܘܟܘܢ، ܐܢܝ ܠܐܟܐ ܐܬܝܚ، ܓܢܝ ܠܐܟܐ. ܒܥܝܢ ܝܕܥܢ ܒܘܫ ܙܘܕܐ، ܐܚܬܘܟܘܢ ܬܪܘܢܬܘܟܘܢ، ܡܚܘܒܚ ܒܚܙܚ ܠܘܟܘܢ، ܬܪܝܢ، ܝܥܢܝ ܬܪܘܢܬܘܟܘܢ ܥܠ ܡܫܛܚܐ. ܘܩܘܡܐ ܕܗܘܐ ܐܗܐ ܡܢܕܝ، ܐܚܟܝ ܒܥܝ ܝܕܥܚ ܗܘܐ ܣܒܒ ܒܬ ܠܐ ܗܝܟ ܕܩܪܬܐ، ܒܥܝܚ ܝܕܥܚ. ܓܗܐ ܐܚܪܝܬܐ ܒܬ ܒܩܪܢܘܟ، ܝܕܥܝ ܡܘܕܝ ܝܠܗ ܥܠܬܐ ܕܩܡܘ ܠܐ ܝܘܚ ܒܚܙܝܐ ܠܓܒܐ ܐܚܪܢܐ، ܝܢ ܐܚܪܢܐ ܐܬܘܪܝܐ ܒܙܝܕܐ ܡܢܝܢܐ ܕܝܘܟܘܢ؟ ܩܡܘ ܐܚܟܝ ܐܗܐ ܠܘܡܐ ܕ25 ܓܢܬ̈ܐ ܝܢ 16، ܕܗܡܫܐ ܦܝܫܐ ܝܠܗ ܡܘܣܠܝܐ ܝܬܘܢ ܘܐܦܢ ܥܒܕܐ ܝܬܘܢ ܫܘܠܐ ܡܨܢ ܐܡܪܢ ܫܘܠܐ ܪܒܐ ܓܘܪܐ. ܬܩܕ. ܕܘܙܘܬܐ ܐܚܪܢܐ ܐܚܢܢ ܩܐ ܕܐܢܝ ܐܕܝܘܡ، ܣܒܒ ܐܕܝܘܡ ܟܠ ܚܕ ܐܘܡܬܢܝܐ، ܐܢ ܝܠܗ ܡܫܬܐܠܢܐ ܕܚܕ ܝܘܕܥܐ، ܐܢ ܝܠܗ ܡܫܬܐܠܢܐ ܕܚܕ ܫܘܬܐܣܐ، ܘܕܒܚܫܒܐ ܝܠܗ ܓܢܗ ܩܕ ܝܠܗ ܫܪܝܐ، ܠܐ ܝܠܗ ܐܣܝܪܐ ܠܐ ܒܕܐܗܐ ܓܒܐ ܠܐ ܒܕܐܗܐ ܓܒܐ. ܐܘܢ، ܝܥܢܝ ܐܘܢ ܛܠܝܒܬܐ ܝܠܗ ܡܢܗ ܩܕ ܗܡܫܐ ܩܕ ܡܩܪܒ ܠܚܕܕܐ ܩܕ ܐܢܝ ܕܦܪܝܫܐ ܝܢܐ ܡܘܝܕܠܐ ܐܚܪܢܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ، ܚܕܟܡܐ ܝܬܝܒܐ ܝܢܐ ܓܘ ܐܡܪܝܟܐ ܩܕ ܗܡܙܘܡܐ ܝܢܐ ܩܕ ܐܢܝ ܐܗܐ ܢܘܪܐ ܒܘܫ ܡܠܘܚܐ ܝܢܐ. ܐܗܐ ܢܘܪܐ ܒܘܫ ܡܠܘܚܐ ܝܢܐ. ܩܕ ܐܢܝ ܒܐܡܪܐ ܐܚܢܢ ܝܘܚ ܫܪܝܐ، ܠܐ ܝܘܚ ܐܣܝܪܐ ܒܕܐܗܐ ܓܒܐ ܝܢ ܠܐ ܐܣܝܪܐ ܒܕܐܗܐ ܓܒܐ. ܥܠܬܐ ܕܦܫܡܬܐ ܝܠܗ ܩܕ ܗܘܝ ܠܢ ܗܕܟܐ ܝܘܕܥܐ ܘܗܕܟܐ ܫܘܬܐܣ̈ܐ ܩܕ ܐܢܝ ܒܕܪܝܐ ܝܢܐ ܢܘܝܛܐ، ܒܕܪܝܐ ܝܢܐ ܓܘ ܢܘܪܐ ܘܡܠܗܝܬܐ ܕܢܘܪܐ ܘܡܠܘܚܬܗ. ܠܐ ܝܠܗ ܛܠܝܒܬܐ ܐܕܝܘܡ، ܐܚܘܢܘ̈ܬܝ، ܐܕܝܘܡ ܛܠܝܒܬܐ ܝܠܗ ܡܢ ܟܠܗ ܫܘܬܐܣ̈ܐ، ܡܢ ܟܠܗ ܓܒ̈ܐ، ܩܕ ܐܢܐ ܒܒܢܝܐ ܝܘܢ ܬܪܝ، ܚܕ ܐܚܪܢܐ ܐܬܐ ܒܢܐ ܬܠܬܐ، ܠܝܬ ܠܢ، ܣܒܒ ܐܗܐ ܫܡܐ ܕܒܚ ܢܦܫܐ ܝܢ ܐܚܢܢ ܨܠܚ ܠܐܟܐ ܓܘ ܡܫܛܚܐ ܡܢ ܐܘܦ ܚܕ ܠܐ ܝܘܚ ܙܒܝܢܐ، ܐܗܐ ܡܢܕܝ ܐܚܢܢ ܚܘܒܐ ܕܓܢܢ ܐܗܐ ܡܢܕܝ ܥܒܝܕܐ ܝܠܗ. ܐܢ ܐܝܬܢ ܓܘܢܩ̈ܐ، ܐܢ ܐܝܬܢ ܦܠܫ̈ܐ ܕܒܥܝܐ ܝܢܐ ܩܕ ܐܬܝ ܠܐܟܐ ܡܬܝ ܐܝܕܐ ܓܘ ܐܝܕܢ، ܐܢܐ ܒܐܡܪܐ ܝܘܢ ܠܐ ܒܣ ܡܬܝܢ ܐܝܕܐ، ܟܝܦܢ ܐܘܦ ܐܝܕܐ ܒܢܫܩܢ. ܡܝܩܪܐ ܐܠܒܪܬ. ܐܢܐ ܐܕܝܘܡ ܠܐ ܝܘܢ ܚܘܫܒܢܐ ܩܕ ܝܘܢ ܓܒܐ ܐܬܘܪܢܝܐ، ܐܢܐ ܝܘܢ ܚܘܫܒܢܐ ܚܕ ܩܪܒܬܢܐ ܐܬܘܪܝܐ. ܐܝܟ ܒܨܘܪܘܬܝ، ܐܗܐ ܡܢܕܝ ܘܠܝܬܐ ܝܠܗ ܒܬ ܥܒܕܢܗ، ܠܐ ܝܠܗ ܡܢܬܐ ܠܐܦ ܚܕ، ܘܐܘܦ ܚܕ ܠܐ ܝܠܗ ܡܢܬܐ، ܩܕ ܠܐ ܐܡܪ ܐܢܐ ܟܠ ܚܕ ܒܬ ܐܡܪ، ܟܠ ܚܕ ܫܡܐ ܩܐ ܓܢܗ ܝܠܗ ܡܪܘܡܐ. ܡܝܩܪܐ ܐܠܒܪܬ، ܡܢ ܐܝܩܘܬܐ ܕܥܕܢܐ ܒܬ ܛܠܒܚ ܩܬܘܟܘܢ ܕܦܝܫܝܬܘܢ ܢܛܝܪ̈ܐ ܒܡܪܢ، ܘܒܥܝܚ ܚܙܚ ܠܘܟܘܢ ܗܡܫܐ ܐܝܟ ܗܕܟܐ ܓܘܢܩ̈ܐ ܛܢܢ̈ܐ ܟܫܝܪ̈ܐ ܕܒܝܚܐ ܢܦܫܐ ܒܕܘܙܘܬܐ. ܐܝܩܪܢ ܩܬܘܟܘܢ، ܫܠܡܢ ܘܚܘܒܢ ܘܩܐ ܟܠ ܚܕ ܦܠܫܐ ܕܝܠܗ ܥܡܘܟܘܢ ܐܕܝܘܡ ܝܘܡܐ ܡܢ ܣܝܕܢܝ ܠܐܟܐ. ܘܗܕܟ ܫܠܡܐ ܩܐ ܟܠܗ ܕܝܢܐ ܐܕܝܘܡ ܝܘܡܐ ܫܩܝܠܐ ܙܝܢܐ ܘܒܣܦܪܐ ܝܢܐ ܕܦܠܫܝ، ܘܠܐ ܒܥܝܚ، ܣܒܒ ܝܕܥܚ ܐܢܝ ܕܐܘܦ ܐܢܝ ܐܝܬ ܠܗܘܢ ܚܘܒܐ ܫܩܝܠܐ ܝܢܐ ܙܝܢܐ ܘܒܥܝ ܦܠܫܝ، ܩܡܘ ܘܕܐܟܝ ܐܝܢ ܒܬ ܫܒܩܚ ܠܗ، ܐܠܐ ܐܝܩܪܐ ܒܬ ܝܗܒܚ ܠܗ ܩܐ ܕܐܗܐ ܚܘܒܐ ܕܝܗ ܕܐܘܦ ܐܢܝ ܫܩܝܠܐ ܝܢܐ ܙܝܢܐ ܕܒܥܝ ܫܘܬܦܝ ܩܘܡܐ، ܘܝܗܒܠܢ ܩܘܠܐ ܩܬܘܟ ܕܒܬ ܛܠܒܚ ܡܢܘܟܘܢ ܬܪܘܢܬܘܟܘܢ ܕܗܡܙܡܚ ܥܡܘܟܘܢ ܕܝܕܥܚ ܡܘܕܝ ܝܢܐ ܫܪܝܬܐ، ܐܘܦ ܐܚܢܢ ܐܝܟ ܐܘܡܬܐ ܐܬܘܪܝܬܐ ܡܨܚ ܣܢܕܚ ܠܘܟܘܢ ܫܪܝܪܘܬܐ ܕܠܐ ܓܢܝܬܐ. ܒܟܪܝܘܬܐ ܕܐܡܪܢܘܟ، ܐܢ ܫܒܒ̈ܐ، ܐܗܐ ܫܡܐ ܕܝܬ ܒܐܡܪܗ، ܕܫܒܒ̈ܐ ܡܨܝ ܠܗܘܢ ܣܙܓܪܝ، ܕܩܛܝܠܐ ܡܢ ܐܘܕܠܐ ܒܐܠܦ̈ܐ، ܝܐ ܪܒ ܐܚܢܢ ܕܝܘܚ ܥܒܕܐ ܫܘܗܪܐ ܕܝܘܚ ܐܬܘܪ̈ܝܐ ܘܐܝܬܠܢ ܡܕܝܢܝܘܬܐ ܘcivilization، ܠܐ ܡܨܚ ܐܚܢܢ ܬܪܝ ܕܦܠܚܚ ܡܘܕܠܐ؟ ܐܗܐ ܒܬ ܫܒܩܢ ܦܘܢܝܗ ܩܐ ܐܢܫ̈ܐ، ܩܐ ܕܐܢܝ ܕܝܢܐ ܒܫܡܥܐ. ܚܘܒܢ ܐܝܩܪܐ ܩܬܘܟܘܢ ܘܒܬ ܬܦܩܢ ܒܝܘܟ ܒܥܕܢܬ̈ܐ ܐܚܪ̈ܢܐ، ܗܡܙܡܝܬܘܟ ܒܪܒܐ ܟܪܝܘܬܐ، ܐܝܬܠܝ 2 دقيقة ܦܝܫܐ. ܗܝ ܐܚܘܢܝ. ܐܢܐ ܒܣ ܒܥܝܢ ܡܕܥܢ ܚܕ ܡܢܕܝ، ܐܝܬܠܢ ܣܗܕܘܬܐ ܡܢ ܬܪܝ ܡܩܠܣ̈ܐ، ܐܘܢ ܝܗܘܐ ܩܫܐ ܝܘܣܦ ܓܘ ܬܠ ܟܐܦܐ ܘܩܫܐ ܣܪܓܘܢ. ܐܝܓܗ ܡܢ ܩܕܡ ܓܪܫܐ ܚܝܠܘ̈ܬܐ ܡܢ ܬܠ ܟܐܦܐ ܒ10 ܝܘܡܢ̈ܐ. ܐܗܐ ܝܠܗ ܒܘܩܪܐ ܩܐ ܐܢܝ ܕܫܡܥܢ̈ܐ. ܒܣ ܒܥܝ ܒܩܪܝ ܩܕ ܡܢܝ ܝܗܘܐ ܦܝܫܐ ܓܘ ܬܠ ܟܐܦܐ، ܣܒܒ ܟܠܗ ܓܒ̈ܐ ܗܡܢ ܕܒܝܪܐ ܝܢܐ ܥܡ ܐܝܩܪܐ، ܬܪ̈ܥܢܐ ܕܒܝܪܐ ܘܦܠܝܛܐ ܝܗܘܐ 15 ܝܘܡܢ̈ܐ ܡܢ ܩܕܡ ܪܗܝܒܝܐ ܥܒܪܝ ܓܘ ܬܠ ܟܐܦܐ. ܐܚܢܢ ܬܡܐ ܝܘܚ ܗܘܐ. ܐܗܐ ܝܠܗ ܣܗܕܘܬܐ ܬܪܝ ܡܩܠܣ̈ܐ، ܩܫܐ ܝܘܣܦ ܘܩܫܐ ܣܪܓܘܢ، ܥܕܬܐ ܥܬܝܩܬܐ ܘܥܕܬܐ ܚܕܬܐ، ܣܘܪܓܕܐ ܚܕܬܐ ܘܣܘܪܓܕܐ ܥܬܝܩܐ. ܐܘܦ ܚܕ ܡܢ ܓܒ̈ܐ ܟܠܗ ܬܪ̈ܥܢܐ ܕܒܝܪܐ ܝܢܐ ܘܚܝܫܐ ܝܗܘܐ ܐܚܪܢܐ. ܗܠ ܡܪܗܝܒܝܐ ܓܘ ܢܝܢܘܐ ܝܗܘܐ، ܗܠ ܠܐ ܝܗܘܐ ܡܛܝܐ ܬܠ ܟܐܦܐ. ܐܗܐ ܒܣ ܐܗܐ ܡܢܕܝ ܒܥܝܢ ܐܡܪܢ ܐܚܪܢܐ. ܦܐ ܡܠܘܐܐ ܫܩܘܠ ܠܗ ܡܢ ܕܗܝ ܦܨܘܠܬܐ. ܒܬ ܣܦܪܚ ܡܢܕܪܫ ܡܐܟ ܡܘܕܟܪܢ، ܐܝܩܪܢ ܩܬܘܟܘܢ ܘܐܝܩܪܢ ܩܐ ܟܠ ܚܕ ܩܪܒܬܢܐ ܕܝܠܗ ܦܠܫܐ ܘܦܪܝܫܐܝܬ ܩܬܘܟܘܢ ܕܗܕܝܐ ܗܡܙܘܡܐ ܝܘܚ ܥܡܘܟܘܢ. ܒܬ ܕܥܪܢ ܘܒܬ ܬܦܩܢ ܥܡܘܟ ܓܘ ܬܦܩܝܬ̈ܐ ܝܘܡܢ̈ܐ ܐܚܪ̈ܢܐ. ܦܝܫܝܬܘܢ ܢܛܝܪ̈ܐ ܒܡܪܢ ܘܗܡܫܐ ܠܩܕܡܐ ܘܚܝܐ ܐܘܡܬܐ ܐܫܘܪܝܬܐ. ܒܣܝܡܐ ܐܚܘܢܝ، ܒܣܝܡܐ. ܐܝܬܠܢ ܐܝܩܪܐ. ܦܘܫܘܢ ܒܫܝܢܐ. ܐܬܘܪ̈ܝܐ ܡܘܚܒ̈ܐ، ܐܝ ܗܘܐ ܗܡܙܡܬܐ ܫܡܝܥܐ ܠܘܟܘܢ، interview ܗܘܐ ܡܢ ܝܥܩܘܒ ܓܝܣܘ ܡܢ ܩܠܐ ܕܐܬܘܪ ܢܝܢܘܐ. ܒܪ ܩܠܐ ܕܢܝܢܘܐ، interview ܐܝܬ ܗܘܐ ܠܗ ܡܢ ܝܥܩܘܒ ܓܝܣܘ ܓܘ ܡܕܝܢܬܐ ܕܐܘܣܬܪܠܝܐ ܒܐܘܪܚܐ ܕܬܠܝܦܘܢ. ܓܢܘܟܘܢ ܫܡܝܥ ܠܘܟܘܢ، ܚܙܐ ܠܘܟܘܢ. ܝܐ ܪܒ ܥܕܢܐ ܝܠܗ ܐܢܝ ܚܒܪ̈ܢܐ ܩܐ ܥܒܝܕܬܐ ܗܢܚ ܠܗܘܢ. ܓܘ ܕܐܗܐ ܥܕܢܐ ܩܕ ܡܕܝܢܬ̈ܐ ܡܦܩܘܝܐ ܝܢܐ، ܓܘ ܕܐܗܐ ܥܕܢܐ ܩܕ ܝܢ ܒܩܛܠܐ ܝܢܐ، ܓܘ ܕܐܗܐ ܥܕܢܐ ܩܕ ܕܐܥܫ ܐܬܝܬܐ ܝܠܗ، ܥܘܡܪ̈ܢܢ ܒܢܝܬܢ ܟܠܗ ܡܚܪܘܒܐ ܝܠܗ، ܐܗܐ ܥܕܢܐ ܝܠܗ ܩܕ ܐܚܢܢ ܩܐ ܥܒܝܕܬܐ ܚܕ ܠܘܡܐ ܡܚܚ ܒܘܬ ܥܒܝܕܬܐ ܠܚܪܒܐ ܗܡܙܡܚ. ܐܚܬܘܟܘܢ ܓܢܘܟܘܢ ܗܘܝܡܘܢ ܕܝܢ̈ܐ. ܐܕܝܐ ܒܬ ܫܕܪܘܟܘܢ ܒܟܡܐ ܡܚܒܪܝܬ̈ܐ ܫܡܥܝܬܘܢ، ܩܕ ܕܗܘ ܣܗܡܐ ܐܚܪܢܐ ܕܚܘܪܙܐ ܒܬ ܐܙܠܚ ܥܠ ܐܘܣܬܪܠܝܐ، ܗܡܙܡܬܐ ܗܘܝܠܗ ܡܢ ܡܝܩܪܐ ܫܗܝܢ ܗܘܪܡܙ، ܗܪ ܗܕܟܐ ܙܐ ܒܣܦܪܚ ܠܬܠܝܦܘܢܐ ܕܡܝܩܪܐ ܢܝܢܝ ܒܠܡܣܘ ܡܢ ܦܪܝܣ. So، ܐܕܝܐ ܡܚܒܪܝܬܐ ܫܡܥܝܡܘܢ، ܒܬ ܡܢܕܪܫ ܒܬ ܐܡܪܘܟܘܢ ܩܕ ܕܗܘ ܣܗܡܐ ܐܚܪܢܐ. Let's play the commercial, please. ܐܘܣܬܪܠܝܐ. ܗܡܙܡܚ ܡܢ ܡܝܩܪܐ ܫܗܝܢ ܗܘܪܡܙ، ܝܢ ܗܘܪܡܙ ܫܗܝܢ. ܡܕܒܪܢܐ ܕܚܘܝܕܐ ܬܒܝܠܝܐ ܓܘ ܡܕܝܢܬܐ ܕܣܝܕܢܝ، ܐܘܣܬܪܠܝܐ. ܚܕ ܕܘܟܬܐ ܡܪܐ ܕܥܒܕܬܐ، ܫܘܠܢ̈ܐ ܪܒܐ ܡܚܙܝܢ̈ܐ، ܡܘܚܙܝܢ̈ܐ ܫܘܠܐ ܡܘܕܝ ܝܠܗ، ܙܘܕܐ ܡܠܙܡ ܡܢ ܫܘܬܐܣ̈ܐ ܡܘܕܒܩ̈ܐ ܐܚܪ̈ܢܐ، ܥܒܕܝܬ̈ܐ ܡܪܐ ܕܝܘܬܪܢܐ ܝܢܐ. ܡܝܩܪܐ ܫܗܝܢ، ܒܫܝܢܐ ܐܬܝܬܘܢ. ܒܫܝܢܐ ܠܓܢܘܟܘܢ، ܗܘܝܬܘܢ ܪܒܐ ܒܣܝܡܐ، ܒܕܪܝܢ ܫܠܡܐ ܥܠܘܟ ܘܥܠ ܟܠ ܫܡܥܢ̈ܐ ܕܦܪܣ ܚܙܘܐ ܕܐܬܘܪܝܐ ܚܕܬܐ. ܐܝܬ ܠܝ ܗܝܒܝ ܩܕ ܟܠ ܝܢܐ ܓܘ ܨܚܘܬܐ ܘܓܘ ܡܢܬܝܬܐ. ܒܣܝܡܐ. ܡܝܩܪܐ ܗܘܪܡܙ، ܩܬܘܟܘܢ ܥܐܕܐ ܙܐ ܕܝܘܟܘܢ ܙܐ ܒܪܘܟܐ ܝܘܢ، ܡܘܠܕܐ ܕܡܚܠܝܬܐ، ܩܝܡܬܐ ܕܡܪܢ. ܐܝܬ ܠܝ ܒܕܐܗܐ ܩܘܝܡܐ ܕܡܪܢ ܩܕ ܩܘܝܡܐ ܝܠܗ، ܐܘܡܬܐ ܕܝܢ ܩܘܝܡܐ ܥܒܕܐ ܓܘ ܓܢܗ، ܓܘ ܬܚܡܢܝܬ̈ܗ، ܓܘ ܫܘܠܢ̈ܗ، ܓܘ ܡܪܝܬܐ ܕܝܗܒܬܐ ܕܚܘܒܐ ܩܐ ܚܕܕܐ، ܗܡܙܡܬܐ ܕܡܘܕܝ، ܠܐ ܕܘܪܫܐ، ܠܐ ܕܫܪܐ، ܠܐ ܚܒܪ ܕܐܚܪܢܐ ܗܡܙܡܐ. ܐܢܐ ܚܕ ܦܝܠܡܐ ܡܘܚܙܐ ܠܝ، ܐܚܬܘܢ ܓܢܘܟܘܢ ܫܡܥܝܬܘܢ ܒܘܬ ܐܗܐ ܗܡܙܡܬܐ ܕܝܗܘܐ ܡܝܩܪܐ ܓܝܣܘ ܡܢ ܩܠܐ ܕܢܝܢܘܐ. ܐܗܐ ܡܚܙܝ ܟܡܐ ܥܠ ܕܝܗ ܡܛܝܬܐ ܝܠܗ، ܓܢܗ ܡܛܝܬܐ ܝܠܗ ܟܕ ܒܐܬܝܐ ܝܢܐ ܒܩܒܠܐ ܝܢܐ، ܐܚܢܢ ܒܥܝܚ ܡܢܘܟܘܢ ܦܠܚܚ، ܐܚܬܘܢ ܩܡܘ ܒܕܝܢ ܗܕܟܐ ܗܡܙܘܡܐ ܝܬܘܢ؟ ܐܚܬܘܢ ܒܚܫܒܐ ܝܬܘܢ ܓܘ ܕܐܗܐ ܥܕܢܐ ܕܐܕܝܘܡ، ܩܕ ܟܡܐ ܝܘܡܐ ܩܡ ܕܝܢ ܢܡܪܘܕ ܡܘܦܩܝܐ ܠܗܘܢ، ܟܠܗ ܐܝܬܘܬܐ ܕܝܢ ܬܡܐ ܦܪܦܘܣܐ ܝܢܐ، ܐܚܢܢ ܗܕܟܐ ܡܘܕܝ ܠܐ ܡܫܘܦܐ ܦܫܛܚ ܐܝܕܐ، ܗܝܪܚ ܥܒܝܕܐ، ܕܒܩܚ ܐܝܕܐ ܥܒܝܕܐ، ܦܠܚܚ ܘܦܠܫܚ ܡܢ ܚܕܕܐ، ܡܢ ܓܢܢ ܦܠܫܐ ܝܘܚ. ܬܚܡܢܬܘܟܘܢ. ܬܚܡܢܬܢ ܝܠܗ ܩܕ ܐܚܢܢ ܕܡܓܕ ܗܕܝܐ ܠܐ ܝܠܗ ܥܕܢܐ ܩܕ ܐܚܢܢ ܗܘܝ ܠܢ ܩܝܬܬ̈ܐ ܦܘܕܠܐ، ܓܪܓ ܡܫܟܚܚ ܐܢ ܐܘܪ̈ܚܬܐ ܕܡܨܚ ܒܢܘܢ̈ܢ ܩܪܒܢܚ ܠܗܘܢ ܠܚܕܕܐ، ܘܦܪܝܫܐܝܬ ܗܕܝܐ ܓܘ ܐܬܪܐ ܐܚܢܢ ܐܝܬܠܢ ܪܒܐ ܟܘܬܪܐ ܕܘܙܘܬܐ ܩܕ ܐܕܝܘܡ ܠܐ ܝܢܐ ܐܚܟܝ ܚܕ ܣܗܡܐ ܕܩܘܫܘܢܝ̈ܐ ܝܢ ܕܝܢܐ ܢܛܘܪ̈ܐ ܕܝܢܐ ܫܩܝܠܐ ܟܟ̈ܐ، ܐܝܢܐ ܪܒܐ ܣܗܡܢ̈ܐ ܗܘܝܐ ܗܕܝܐ، ܐܪܒܥܐ ܚܡܫܐ ܣܗܡܢ̈ܐ ܝܢܐ، ܘܐܝܐ ܩܐ ܕܝܢ ܕܘܙܘܬܐ ܠܐ ܝܠܗ ܨܦܝܝ، ܡܢ ܣܒܒ ܟܡܐ ܕܚܝܠܘ̈ܬܢ ܗܘܝ ܦܠܝܐ ܠܣܗܡܢ̈ܐ، ܟܡܐ ܕܙܝܢܐ ܒܬ ܬܡܡ ܠܩܐ ܡܠܬܢ ܚܪܬܐ ܕܚܪܝܬܐ. ܐܚܢܢ ܚܕ ܐܘܡܬܐ ܝܘܚ، ܐܝܬܠܢ ܡܪܕܘܬܐ، ܐܝܬܠܢ ܬܫܥܝܬܐ، ܐܝܬܠܢ ܒܝܕܥܝܐ ܕܐܟܝ، ܐܝܬܠܢ ܟܠ ܕܝܠܝܬ̈ܐ ܕܚܕ ܐܘܡܬܐ ܚܩܘܪܬܐ. ܓܪܓ ܓܪܒܚ ܒܟܠ ܡܨܝܬ̈ܐ ܕܝܢ ܐܢ ܒܢܘܢ̈ܢ ܓܡܥܚ ܠܗܘܢ ܠܚܕܕܐ ܩܕ ܗܘܝ ܚܕ ܚܝܠܐ ܬܡܐ، ܩܕ ܙܒܘܬܐ ܕܝܢ ܠܐ ܗܘܝܐ ܒܪܒܙܬܐ ܘܩܛܩܛܬܐ ܐܝܟ ܕܐܕܝܘܡ ܝܠܗ ܗܘܝܬܐ ܒܝܕܥܝܐ ܕܐܟܝ ܢܘܠܬܐ ܓܘ ܐܬܪܐ. ܐܝܢܐ ܡܦܫܡܢܬܐ ܝܠܗ ܩܕ ܠܐ ܝܘܢ ܒܝܕܥܝܐ ܚܕܟܡܐ ܓܗ̈ܐ ܚܕܟܡܐ ܡܢܕܝܢ̈ܐ ܦܠܛܐ ܝܢܐ، ܒܚܫܒܢ ܠܐ ܝܢܐ ܒܨܠܝܠܘܬܐ ܕܘܙܘܬܐ ܐܢ ܗܡܙܡܝܬ̈ܐ ܦܝܫܐ ܦܘܠܛܐ. ܩܐ ܒܘܬ ܗܕܐ، ܘܗܡ ܗܕܟܐ ܗܡܙܡܝܬ̈ܐ ܕܘܙܘܬܐ ܝܢܐ ܗܘܝܐ ܥܓܙܢ̈ܐ ܦܪܝܫܐܝܬ ܩܐ ܕܐܢܝ ܒܢܘܢ̈ܢ ܕܐܕܝܘܡ ܒܝܕܥܝܐ ܝܘܚ ܩܕ ܝܢܐ ܣܕܪܐ ܒܣܕܪܐ ܡܢ ܕܫܡܢ̈ܐ ܕܐܗܐ ܐܘܡܬܐ، ܘܡܢ ܓܒܐ ܕܝܗܒܚ ܠܗܘܢ ܚܝܠܐ ܘܣܢܕܬܐ ܩܬܝܗܝ، ܓܪܘܒܐ ܝܘܚ ܗܝ جرأة ܕܝܗܝ ܫܡܛܚ ܠܗ ܘܕܪܚ ܠܗܘܢ ܠܒܬܪܐ. ܡܦܫܡܢܬܐ ܝܠܗ ܐܚܟܝ ܡܘ ܡܨܐ ܐܢܫܐ ܥܒܕ ܕܘܙܘܬܐ ܝܠܗ ܐܚܟܝ ܐܚܢܢ ܚܕ ܡܣܗܡܐ ܕܓܢܢ ܓܪܓ ܗܡܫܐ ܡܚܙܝܚ ܩܐ ܕܐܢܝ ܒܢܘܢ̈ܢ ܘܒܢܬܢ ܝܢ ܓܘܢܩ̈ܢ ܘܚܡܬܢ ܕܝܢܐ ܓܘ ܗܕܟܐ ܓܘ ܡܝܕܢ ܕܦܠܫܐ، ܝܗܒܚ ܠܗܘܢ ܚܝܠܐ ܩܕ ܦܪܝܫܐܝܬ ܐܢܝ ܕܐܕܝܘܡ ܡܪܘܡܐ ܝܢܐ ܐܬܐ ܕܐܘܡܬܐ ܐܬܘܪܝܬܐ ܘܦܠܚܐ ܝܢܐ ܝܢ ܓܪܘܒܐ ܝܢܐ ܩܕ ܫܡܐ ܕܐܗܐ ܐܘܡܬܐ ܡܪܡܝ ܠܗ ܓܘ ܐܪ̈ܥܬܐ ܕܝܢ ܕܝܢܐ ܦܝܫܐ ܙܒܛܡܐ ܐܕܝܘܡ ܒܐܝܕܐ ܕISIS ܝܢ ܒܐܝܕܐ ܕܩܘܪܕܝܐ. ܐܗܐ ܝܠܗ ܗܘ ܡܢܕܝ ܕܐܚܢܢ ܓܪܓ ܓܪܐ ܕܝܢ ܗܘܝ ܠܗ ܐܚܟܝ ܡܚܙܝܬܐ ܕܣܢܕܬܐ ܩܬܗ، ܠܐ ܚܕ ܡܢܕܝ ܐܚܪܢܐ. ܦܩܕܘܢ. ܓܘ ܕܐܗܐ ܥܕܢܐ ܩܕ ܐܚܢܢ ܒܚܝܐ ܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ، ܓܘ ܓܠܘܬܐ، ܬܚܡܢܝܬ̈ܢ ܪܒܐ ܒܘܫ ܙܒܘܢ ܒܝܢܐ ܩܐ ܐܘܡܬܢܝܘܬܢ. ܛܒܚ ܒܐܬܝܐ ܝܠܗ ܐܕܝܐ، ܫܒܥܐ ܒܛܒܚ ܒܬ ܐܬܝ، 100 ܫܢ̈ܐ ܡܢ ܦܪܡܐ ܕܐܬܘܪ̈ܝܐ ܥܒܪܐ ܝܠܗ، 100 ܫܢ̈ܐ ܡܢ ܦܪܡܐ ܕܐܪ̈ܡܢܝܐ ܥܒܪܐ ܝܠܗ، 100 ܫܢ̈ܐ ܡܢ ܦܪܡܐ ܕܝܘܢܝ̈ܐ. ܡܕܒܩܚ ܓܢܢ ܡܢ ܐܪ̈ܡܢܝܐ. ܐܚܢܢ ܡܘ ܒܥܒܕܐ ܝܘܚ؟ ܟܐ ܓܡܥܚ ܓܘ ܚܕ ܕܢܐ ܫܘܬܦܘܬܐ، ܓܘ ܚܕ hall، ܐܪܒܥܐ ܫܥܪ̈ܐ ܟܐ ܬܢܚ، ܚܕܟܡܐ ܟܐ ܗܡܙܡܚ، ܟܐ ܟܐ ܫܬܚ، coffee ܟܐ ܫܬܚ، ܟܐ ܐܙܠܚ ܒܝܬܢ. بالعكس ܕܝܢ، ܐܪ̈ܡܢܝܐ ܐܢܝ 100 ܫܢ̈ܐ ܦܘܠܚܢܐ ܝܢܐ. ܓܘܪܒܐ ܝܢܐ ܩܕ ܫܘܠܐ ܥܒܕܝ. ܐܕܝܐ ܝܢܐ ܐܢܝ 100 ܫܢ̈ܐ ܒܐܬܝܐ ܐܪ̈ܡܢܝܐ ܗܘܕܪ ܝܢܐ ܚܕ ܫܘܠܐ ܪܒܐ ܓܘܪܐ ܒܬ ܥܒܕܝ 24 ܒܐܦܪܝܠ. ܐܚܢܢ ܩܐ ܫܒܥܐ ܒܛܒܚ ܡܘ ܥܒܝܕܐ ܝܘܚ؟ ܦܪܝܫܐܝܬ ܩܕ ܓܘ ܕܐܗܐ ܩܝܡܬܐ ܓܘ ܐܘܣܬܪܠܝܐ ܙܐ ܝܗܘܐ ܟܣܠܘܟܘܢ ܝܠܗ، ܥܠ ܕܐܗܐ ܙܐ ܚܘܙܕܓܐ ܡܡܛܝܢܐ، ܝܥܢܝ ܟܬܝܒܐ ܝܢܐ ܥܠ ܚܒܪ̈ܢܐ. ܚܕ ܢܘܗܪܐ ܩܐ ܕܐܗܐ ܩܬܝ ܗܪ ܐܙܠ، ܐܢܬ ܓܘ ܕܐܗܐ ܡܪܝ ܐܗܐ، ܓܘ ܕܐܗܐ ܥܕܢܐ، ܐܚܢܢ ܡܘ ܥܒܕܚ؟ ܡܫܘܦܚ ܚܕ ܐܝܕܐ، ܦܫܛܚ ܐܝܕܐ، ܚܕ ܚܘܝܕܐ ܒܪܚ ܒܝܠ ܓܢܢ، ܡܘ ܥܒܕܚ؟ ܩܐ ܥܒܝܕܢ ܒܠܝܡܚ. ܠܩܘܡ ܡܬܘܝܚ ܩܕ ܐܢܬ ܡܢ ܩܘܪܕܝܐ ܦܘܠܚܢܐ، ܕܗܘ ܐܚܪܢܐ ܡܢ ܕܗܘ ܐܚܪܢܐ ܦܘܠܚܢܐ. ܚܘܒ ܐܚܢܢ ܓܘ ܚܕ ܐܬܪܐ ܒܚܝܐ ܝܘܚ ܩܕ ܬܡܐ ܒܘܫ ܗܘܝܬܐ ܩܘܪܕܝܐ ܝܢܐ، ܟܠ ܚܕܪ̈ܘܢܢ ܕܒܝܩܘ ܝܢܐ، ܥܪ̈ܒܝܐ ܝܢܐ، ܡܠܬ̈ܐ ܐܚܪ̈ܢܐ ܬܡܐ ܒܚܝܐ ܝܢܐ. So، ܐܢ ܒܥܝ ܡܢܢ ܦܠܚܝ، ܒܐܬܝܐ ܝܢܐ ܩܐ ܕܝܢ ܗܝܘܪܢ ܩܐ ܚܕ ܡܢܕܝ، ܠܐ ܓܗ ܝܠܡܚ، ܠܘܡܐ ܥܠ ܡܬܚܢ. ܩܕ ܐܬܢ ܟܡܐ ܡܢ ܕܐܢܝ ܦܘܠܚܢܐ ܝܬܢ. ܐܢ ܐܬܝ ܗܘܐ ܩܐ ܕܐܢܝ ܕܘܟ ܢܘܫܝ ܩܛܠܝ ܗܘܐ ܬܡܐ، ܓܘ ܕܗܝ ܡܬܐ، ܡܐ ܒܬ ܐܬܝ ܗܘܐ ܓܘܘܒܐ ܒܝܗܒܠ ܗܘܐ ܠܗ؟ ܨܦܝܝ ܗܘܐ ܩܕ ܩܐ ܕܝܢ ܦܝܫܝ ܗܘܐ ܡܚܝܐ، ܦܝܫܝ ܗܘܐ ܦܘܪܦܣܐ، ܩܕ ܠܐ ܡܢ ܗܝܪܬܐ ܛܠܒܝܢܝ. ܚܘ ܓܪܓ ܗܡ ܨܦܝܝ ܚܙܚ ܠܗ، ܗܡ ܗܘ ܚܪܒܐ ܓܪܓ ܚܙܚ ܠܗ. ܐܬܝ ܐܚܪܢܐ ܥܠ ܕܐܢܝ ܡܕܒܩܐ ܡܘܝܕܠܐ، ܐܚܬܘܟܘܢ ܬܚܡܢܬܘܟܘܢ ܬܢܝ. ܡܝܩܪܐ ܓܘܪܓ، ܐܚܢܢ ܗܡܫܐ ܗܘܝܬܐ ܝܠܗ ܐܚܪܢܐ ܒܫܢ̈ܐ ܩܕ ܚܙܕܘܬܐ ܥܒܪܬܐ ܝܠܗ ܓܘ ܠܒܐ ܕܡܠܬܢ. ܪܒܐ ܚܓܠܚ ܘܪܒܐ ܙܕܥܚ، ܐܝܢܐ ܒܕܗܝ ܥܕܢܬܐ ܪܒܐ ܛܠܒܝܬ̈ܐ ܝܗܒܝ ܠܢ، ܪܒܐ ܫܘܗܪܐ ܫܩܠܚ ܒܓܢܢ ܘܝܡܬܚ ܚܕܟܡܐ ܬܚܡܢܝܬ̈ܐ ܪܒܐ ܓܘܪ̈ܐ، ܘܒܚܫܒܐ ܝܘܚ ܐܢܐ ܬܚܡܢܝܬ̈ܐ ܡܢ ܐܠܗܘܬܐ ܒܬ ܐܬܝ ܘܒܬ ܨܠܝ ܩܐ ܕܝܢ. ܐܕܝܘܡ ܝܘܡܐ ܐܝܬܠܢ ܓܘܢܩ̈ܐ ܘܝܢܐ ܨܠܝܐ ܘܝܢܐ ܦܠܫܐ، ܓܘ ܦܠܫܐ، ܡܚܝܐ ܐܘܕܠܐ ܡܢ ܕܫܡܢ. ܐܢ ܦܠܫܐ ܝܢܐ ܡܢ ܕܫܡܢ، ܠܐ ܓܪܓ ܝܗܒܝ ܕܒܚܐ ܘܒܕܗܝ ܥܕܢܬܐ ܩܛܠܝ ܡܢ ܕܗܘ ܓܒܐ ܐܚܪܢܐ، ܕܝܠܗ ܥܒܝܪܐ ܫܩܝܠܐ ܐܪܥܬܢ، ܡܩܕܡ ܐܬܘܬܢ، ܒܬܠܚܐ ܒܝܬ ܥܬܝܩܢ، ܠܐ ܗܘ ܦܠܫܐ ܝܠܗ. ܓܘ ܕܐܗܐ ܦܠܫܐ ܩܡܘ ܓܪܓ ܚܓܠܚ ܐܢ ܬܪܝ ܓܢܬ̈ܐ ܡܢ ܕܫܡܢ ܦܝܫ ܠܗܘܢ ܩܛܝܠܐ؟ ܓܪܓ ܝܗܒܚ ܚܝܠܐ ܩܐ ܒܢܘܢ̈ܐ ܕܡܠܬܢ. ܣܒܒ ܐܝܢܐ ܐܘܦ ܐܢܝ ܟܠܝ ܨܕܪܐ ܒܨܕܪܐ ܡܢ ܕܫܡܢ. ܘܡܢܕܝ ܐܚܪܢܐ ܝܠܗ، ܩܘܪܕܝܐ ܐܕܝܘܡ ܝܘܡܐ ܝܠܗ ܙܒܛܢܐ ܐܢ ܐܪܥܬܐ، ܡܢ ܣܒܒ ܡܠܬܐ ܕܝܢ ܫܒܝܩ ܠܗ ܘܦܠܝܛ ܠܗ ܡܢ ܕܐܢܝ ܕܘܟܢ̈ܐ. ܬܢܚ ܩܕ ܗܘܐ ܠܢ ܩܪܒܬܢܐ ܬܡܐ، ܢܛܘܪܐ ܓܘ ܕܐܢܝ ܡܬܘܬ̈ܐ ܕܝܢ، ܐܝܟ ܕܗܡܙܘܡܐ ܗܘܐ ܡܝܩܪܐ ܐܠܒܪܬ ܐܡܝܪܗ، ܩܕܡ ܐܬܝܬܐ ܕܕܐܥܫ ܟܠܝ ܝܗܘܐ ܦܠܝܛܐ ܥܪܝܩܐ. ܗܝܓܗ ܐܢ ܩܘܪܕܝܐ ܗܘ ܐܬܝܐ ܥܒܝܪܐ ܬܡܐ ܫܩܝܠܐ، ܠܝܬ ܠܝ ܫܘܠܐ ܛܘܠܬܐ ܕܩܘܪܕܝܐ ܡܘܕܝ ܝܠܗ، ܝܢ ܟܡܐ ܩܢܝܬܐ ܐܝܬ ܠܗ ܓܘ ܕܐܝܐ ܡܣܠܐ. ܐܝܢܐ ܟܝܢܝܬܐ ܝܠܗ ܗܝ ܥܕܢܐ ܕܐܚܢܢ ܫܒܝܩܚ ܦܠܝܛܚ، ܩܘܪܕܝܐ ܒܬ ܐܬܐ ܬܡܐ ܒܫܩܠ ܠܗܘܢ ܐܢܝ ܕܘܟܢ̈ܐ. ܩܕ ܠܐ ܫܒܩ ܕܫܡܢ ܐܬܐ ܐܣܩ ܡܛܐ ܠܕܐܢܝ ܕܘܟܢ̈ܐ ܕܝܗ. ܘܐܢܝ ܝܠܕܝܢ ܗܘܝ ܒܣܝܡ̈ܐ، ܓܝܪܬܐ ܕܝܗ ܠܐ ܝܠܗ ܝܥܢܝ ܩܘܒܠܬܐ ܩܕ ܐܢܐ ܐܪ̈ܥܬܐ ܕܝܢ ܗܪ ܦܝܫܝ ܬܘܣܠܡܐ ܐܚܟܝ ܩܘܪܕܝܐ ܗܘܝ ܬܡܐ. ܡܢ ܓܢܝܗܝ ܩܝܡܐ ܝܢܐ ܐܬܝܐ ܝܢܐ ܬܡܐ ܟܠܝܐ ܝܢܐ ܐܡܝܪܐ ܝܢܐ ܩܕ ܩܘܕܡܐ ܐܢ ܗܘܐ ܠܗ ܚܕ ܗܡܙܡܬܐ، ܬܢܝ ܐܘܦ ܐܚܢܢ ܝܘܚ ܗܘܐ ܬܡܐ ܢܛܘܪܐ ܥܡܘܟܘܢ، ܠܐ ܝܢܐ ܐܢܐ ܐܪ̈ܥܬܐ ܐܚܢܘܟܘܢ ܐܚܟܝ ܢܛܝܪ̈ܐ. ܒܐܚܢܢ ܕܘܙܘܬܐ ܓܪܓ ܪܒܐ ܛܥܢܬܐ ܕܡܢܬܐ ܗܘܝ ܠܢ ܡܢ ܕܐܢܝ ܝܠ̈ܐ ܘܓܪܒܚ ܗܝܪܚ ܠܗܘܢ ܘܣܢܕܚ ܠܗܘܢ. ܐܚܢܢ ܠܐ ܝܘܚ ܒܣܢܕܐ ܠܚܕ ܢܝܫܐ ܚܪܒܐ. ܐܚܢܢ ܣܢܕܬܐ ܩܬܝܗܝ ܝܠܗ ܠܚܕ ܢܝܫܐ ܛܒܐ. ܡܢ ܕܗܘ ܓܒܐ ܐܚܪܢܐ ܩܨܬܐ ܕܫܒܥܐ، ܬܢܚ ܩܨܬܐ ܕgenocide ܝܢ ܦܪܡܢܐ ܕܡܠܬܢ. ܟܝܢܝܬܐ ܝܠܗ ܩܕ ܐܚܢܢ، ܠܐ ܐܡܪܢ، ܪܒܐ ܓܘ ܪܒܐ ܡܢܕܝܢ̈ܐ ܡܬܚ ܩܡ ܬܚܡܢܝܬܢ ܩܕ ܗܡܙܡܚ ܒܫܘܗܪܐ، ܐܝܢܐ ܦܘܠܚܢܐ ܕܝܢ، ܥܒܕܝܬ̈ܐ ܕܝܢ ܝܢܐ ܪܒܐ ܒܨܘܪ̈ܐ. ܣܒܒ ܐܝܟ ܕܐܡܪܢ ܗܡܫܐ ܐܝܬܢ ܚܕܐ ܙܕܘܥܬܐ ܓܘܢ، ܠܐ ܝܕܥܢ ܐܝ ܙܕܥܚ ܬܘܪܟܝܐ ܠܐ ܡܟܪܒܚ ܠܗ، ܝܢ ܦܠܢ، ܥܝܪܩ ܡܟܪܒܚ ܠܗ، ܩܘܪܕܝܐ ܡܟܪܒܚ ܠܗܘܢ، ܠܐ ܝܕܥܢ ܡܢܝ ܡܟܪܒܚ ܠܗܘܢ. ܗܡܫܐ ܐܝ ܙܕܘܥܬܐ ܐܝܬܢ ܓܘܢ، ܩܐ ܒܘܬ ܗܕܐ ܠܐ ܝܘܚ ܡܨܝܐ ܪܒܐ ܦܨܘܠܝܬ̈ܐ ܐܙܠܚ ܠܩܕܡܐ. ܐܗܐ ܙܕܘܥܬܐ ܓܪܓ ܪܦܚ ܐܝܕܐ ܡܢܗ، ܣܒܒ ܐܕܝܘܡ ܠܝܬܢ ܚܕ ܡܢܕܝ ܩܕ ܦܝܫܐ ܩܕ ܙܕܥܚ ܥܠܗ. ܐܢ ܡܢܕܝܢ̈ܐ ܕܐܝܬ ܗܘܐ ܠܢ ܢܝܚܐ ܢܝܚܐ ܕܘܢܐ ܒܪܚܫܐ ܡܢ ܚܘܬ ܐܝܕܢ. So ܡܓܕ ܗܕܝܐ ܝܠܗ ܥܕܢܐ ܕܗܘܚ ܐܘܦ ܐܚܢܢ ܚܝܠܢ̈ܐ ܘܓܫܩܚ ܠܡܠܬ̈ܐ ܐܚܪ̈ܢܐ ܕܐܟܝ ܝܢܐ ܥܒܕܐ ܐܓܘܢܘܬܐ، ܕܐܟܝ ܝܢܐ ܥܒܕܐ struggle ܓܘ ܕܘܢܝܐ. ܗܪ ܚܕ ܡܢܗ ܝܗܒܠ ܛܘܦܣܐ ܕܐܪ̈ܡܢܝܐ. ܐܪ̈ܡܢܝܐ ܐܘܦ ܐܢܝ ܚܕܐ ܐܘܡܬܐ ܦܝܫܬܐ ܝܗܘܐ ܡܚܝܬܐ ܘܩܛܩܛܬܐ ܘܦܪܡܬܐ، ܐܝܢܐ ܓܡܝܥ ܠܗܘܢ ܠܚܕܕܐ، ܬܘܚܡܢ ܠܗܘܢ، ܫܘܪܐ ܠܗܘܢ ܢܝܚܐ ܢܝܚܐ ܦܠܚܐ. ܩܐ ܒܘܬ ܗܕܐ ܐܢܝ ܝܢܐ ܪܒܐ ܒܘܫ ܡܢܬܝ ܡܢܢ ܓܘ ܕܐܗܐ ܚܩܠܐ. ܐܚܢܢ ܚܕܟܐ ܐܬܝܐ ܝܘܚ ܕܪܢܓ ܓܘ ܕܐܗܐ ܫܘܠܐ، ܡܢ ܣܒܒ ܥܠܡܐ ܕܝܢ ܝܠܗ ܒܘܫ ܦܝܫܐ ܥܓܙܐ. ܦܪܝܫܐܝܬ ܐܝ ܥܕܢܐ ܕܥܪܩ ܠܢ ܡܢ ܬܘܪܟܝܐ ܓܘ ܐܝܪܢ، ܚܪܬܐ ܥܪܩܐ ܡܢ ܐܝܪܢ ܙܐ ܗܘܐ ܠܗ ܩܕ ܚܕ ܣܗܡܐ ܕܡܠܬܢ ܓܘܪܐ ܥܒܪܗ ܓܘ ܥܝܪܩ، ܚܪܬܐ ܦܠܫܐ ܗܘܐ ܠܗܘܢ ܓܘ ܥܝܪܩ ܘܫܪܟܐ. ܡܠܬܢ ܗܘܝܬܐ ܝܠܗ ܗܡܫܐ ܓܘ ܢܚܨܘܢܐ، ܓܘ ܦܪܡܢܐ، ܓܘ ܙܕܘܥܬܐ، ܡܢ ܣܒܒ ܚܘܟܡܐ ܕܥܝܪܩ ܝܗܘܐ ܚܕ ܚܘܟܡܐ ܩܫܝܐ، ܗܕܟ ܚܘܟܡܐ ܕܐܝܪܢ ܒܥܕܢܐ ܘܐܢܝ ܐܬܪ̈ܘܬܐ ܕܡܕܢܚܐ ܟܠܝܗܝ ܝܗܘܐ ܒܙܠܡܐ ܥܠܢ. ܗܝܓܗ ܐܚܢܢ ܐܝܢܐ ܡܢܕܪܫ ܕܘܚ ܒܫܩܠܐ ܚܕܟܡܐ ܦܨܘܠܝܬ̈ܐ ܘܓܪܓ ܫܩܠܚ ܦܨܘܠܝܬ̈ܐ ܒܘܫ ܓܘܪ̈ܐ ܓܘ ܕܐܗܐ ܐܚܘܠ. ܠܐ ܡܨܚ ܐܚܟܝ ܗܘܚ ܬܝܒܐ ܒܣܦܪܐ ܐܪ̈ܡܢܝܐ ܦܠܚܝ ܘܐܚܢܢ ܫܩܠܚ ܝܘܬܪܢܐ ܡܢ ܦܘܠܚܢܐ ܕܐܢܝ ܐܚܟܝ. ܓܪܓ ܐܘܦ ܐܚܢܢ ܗܘܝ ܠܢ ܫܪܝܟܘܬܐ. ܐܚܢܢ ܐܘܐ ܝܠܗ ܢܝܫܢ ܗܘܝܐ ܐܢ ܒܫܢ̈ܐ ܕܘܙܘܬܐ ܩܕ ܐܗܐ ܗܡܙܡܬܐ ܕܐܡܝܪܐ ܠܘܟ ܩܕ ܐܕܝܘܡ ܥܒܕܚ ܠܗ ܝܘܡܐ ܕܣܗܕ̈ܐ ܒܝܠ ܐܪܒܥܐ ܓܘܕܢ̈ܐ ܩܐ ܓܢܢ ܐܚܟܝ ܘܒܟܚ ܠܣܗܕ̈ܐ ܕܝܢ، ܐܝܐ ܦܪܩܬܐ ܝܠܗ ܕܘܙܘܬܐ ܡܢܢ، ܐܢ ܩܘܪܒܢܐ ܕܙܘܕܐ ܡܢ 12، 13 ܫܢ̈ܐ، ܐܚܢܢ ܙܘܝܚܐ ܕܝܘܡܐ ܕܣܗܕ̈ܐ ܐܬܘܪ̈ܝܐ ܥܒܕܚ ܠܗ ܓܘ ܚܕܐ ܕܘܟܬܐ ܕܗܘܝܐ ܐܣܝܪܬܐ ܒܚܘܟܡܐ، ܟܐ ܥܒܕܚ ܐܢܫ̈ܐ ܡܢ ܒܕܪ، ܡܠܬ̈ܐ ܐܚܪ̈ܢܐ، ܟܐ ܡܕܥܚ ܠܗܘܢ ܒܘܬ ܩܘܡܝܬ̈ܐ ܕܝܢܐ ܩܘܡܐ ܠܡܠܬܢ. ܩܐ ܒܘܬ ܗܕܐ ܡܨܐ ܠܢ ܡܬܚ ܠܗ ܐܝܐ ܡܘܕܝܬܐ ܒܓܘܢܚܐ ܕܦܪܡܢܐ ܓܘ ܦܪܠܡܢ ܕܠܐܟܐ ܕstate ܕܝܘܚ ܒܚܝܐ ܓܘܗ، ܘܦܝܫܠܗ ܡܘܟܫܛܐ ܘܚܫܬܐ ܠܩܕܡܐ. ܐܝܬܠܝ ܗܝܒܝ ܩܕ ܡܠܬܢ ܚܕܟܐ ܒܘܫ ܗܘܝܐ ܒܪܢܬܐ ܓܘ ܕܐܢܝ ܐܗܘܠܬ̈ܐ، ܓܘ ܕܐܢܝ ܦܘܠܚܢ̈ܐ، ܘܗܘܝ ܠܢ ܚܕܟܐ ܒܘܫ ܢܦܣ ܚܝܠܢܬܐ ܩܕ ܡܨܚ ܩܒܠܚ ܬܚܡܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܒܕܗܝ ܥܕܢܬܐ ܦܘܠܚܢܢ ܗܘܐ ܩܐ ܚܩܪܐ ܘܪܘܡܪܡܐ ܕܐܘܡܬܐ ܐܬܘܪܝܬܐ ܐܚܟܝ، ܡܢ ܣܒܒ ܐܗܐ ܐܘܡܬܐ ܝܠܗ ܦܝܫܐ ܙܠܡܬܐ، ܫܡܐ ܕܐܗܐ ܐܘܡܬܐ ܦܝܫܐ ܝܠܗ ܡܚܝܐ، ܐܝܩܪܐ ܕܐܗܐ ܐܘܡܬܐ ܝܠܗ ܦܝܫܐ ܫܩܝܠܐ. ܓܪܓ ܟܠܢ ܦܠܚܚ ܩܐ ܝܘܬܪܢܐ ܘܩܐ ܡܢܬܝܬܐ ܕܐܘܡܬܐ ܐܬܘܪܝܬܐ. ܕܚܘܟܡܐ ܝܠܗ، ܝܥܢܝ ܕܘܟܬܐ ܩܕ ܐܢܐ ܡܘܬܒܠܗ ܕܚܘܟܡܐ ܓܢܗ ܝܠܗ. ܐܗܐ ܡܢܕܝ ܗܠ ܐܕܝܐ ܩܘܡܐ ܓܘ ܐܘܣܬܪܠܝܐ ܩܬܘܟܘܢ ܝܢ ܓܗܐ ܩܕܡܝܬܐ ܝܗܘܐ؟ ܐܗܐ ܕܘܙܘܬܐ ܝܠܗ، ܡܝܩܪܐ ܓܘܪܓ، ܝܠܗ ܓܗܐ ܕܐܪܒܥܐ ܩܘܡܬܐ ܗܘܝܐ ܝܠܗ. ܐܚܢܢ ܕܘܙܘܬܐ ܪܒܐ ܚܕܚ ܐܝ ܥܕܢܐ ܕܐܗܐ ܩܝܡܬܐ ܓܪܒܝ ܩܕ ܐܬܝ ܩܪܒܢܝ ܐܠܗ. ܡܢ ܣܒܒ ܐܝܐ ܩܝܡܬܐ ܝܠܗ ܩܝܡܬܐ ܕܣܗܕ̈ܐ، ܘܐܗܐ ܩܝܡܬܐ ܕܘܙܘܬܐ ܡܩܘܚܬܐ ܝܠܗ ܪܒܐ ܓܘ ܟܠ ܬܒܝܠ، ܓܘ ܡܬܚܐ ܕܐܢܝ ܐܪܒܥܐ ܫܢ̈ܐ ܝܢ ܚܡܫܐ ܫܢ̈ܐ ܕܝܠܗ ܦܝܫܬܐ ܡܝܬܐ ܠܐܝܬܘܬܐ. ܟܠ ܥܕܢܐ ܕܝܢܐ ܩܝܬܐ ܒܝܗ، ܟܠ media ܕܐܬܪܐ ܝܠܗ ܬܦܝܚܬܐ ܬܡܐ ܘܝܢܐ ܗܡܙܡܐ ܒܣܘ، ܘܗܡܫܐ ܫܡܐ ܕܣܗܕ̈ܐ ܕܐܬܘܪ̈ܝܐ ܦܝܫܐ ܝܠܗ ܡܘܬܒܐ، ܩܕ ܐܗܐ ܩܝܡܬܐ ܝܠܗ ܦܝܫܬܐ ܡܬܝܬܐ ܝܢ ܢܨܘܒܬܐ ܠܐܝܩܪܐ ܕ750,000 ܐܬܘܪ̈ܝܐ ܕܦܝܫ ܠܗܘܢ ܦܪܝܡܐ ܒܝܕ ܚܘܟܡܐ ܥܘܬܡܢܝܐ ܕܬܘܪܟܝܐ. ܘܐܚܢܢ ܕܘܙܘܬܐ، ܝܥܢܝ، ܪܒܐ ܓܗ̈ܐ ܪܒܐ ܙܚܡܬ ܝܠܗ ܩܐ ܕܝܢ ܩܕ ܡܝܬܚ media ܩܕ ܗܡܙܡܐ ܒܣ ܕܐܗܐ ܡܢܕܝ. ܐܝܢܐ ܐܗܐ ܥܡܠ ܕܝܢܐ ܥܒܕܘ ܐܢܝ ܐܢܫ̈ܐ ܕܐܟܝ ܬܢܝ، ܕܝܢܐ ܗܡܫܐ ܒܚܝܐ ܓܘ ܕܐܗܐ ܩܨܬ، ܒܥܝ ܐܗܐ ܩܨܬ ܣܪܘܝܠܐ، ܘܒܚܫܒܐ ܝܢܐ ܒܡܬܝܬܐ ܕܟܬܒܬܐ ܥܠܘܗ، ܒܚܫܒܐ ܝܢܐ ܩܕ ܨܦܝܘܬܐ ܥܒܕܐ ܝܢܐ ܩܐ ܓܢܝܗܝ، ܠܐ، ܒܘܫ ܚܪܒܐ ܗܘܝܐ ܝܠܗ ܩܐ ܓܢܝܗܝ، ܣܒܒ ܩܠܐ ܕܣܗܕ̈ܐ ܒܘܫ ܦܠܛܐ ܝܠܗ، ܘܡܠܬ̈ܐ ܕܝܢܐ ܦܝܫܐ ܕܠܐ ܝܢܐ ܫܡܝܥܐ ܒܣ ܕܐܗܐ ܐܗܘܠ ܐܘܦ ܐܢܝ ܒܫܡܥܐ ܝܢܐ. ܘܐܗܐ ܝܠܗ ܕܘܙܘܬܐ ܒܘܫ ܡܟܪܒܢܬܐ ܩܬܝܗܝ، ܡܢ ܣܒܒ ܐܚܢܢ ܠܕܐܗܐ ܢܝܫܐ ܡܬܐ ܠܢ ܐܝܐ ܩܝܡܬܐ ܓܘ ܚܕܐ ܕܘܟܬܐ public، ܩܕ ܟܠ ܚܕ ܒܪܢܫܐ ܕܒܪܚܫܐ ܒܐܬܝܐ ܝܠܗ ܚܙܐ ܠܗ، ܘܐܬܐ ܝܕܥ ܒܐܣ ܕܓܘܢܚܐ ܕܝܢܐ ܩܘܡܐ ܒܪܫ ܐܘܡܬܢ. ܐܗܐ ܝܠܗ ܗܘ ܡܢܕܝ ܕܝܠܗ ܚܕܟܡܐ ܒܘܫ ܡܟܪܘܒܐ ܩܬܝܗܝ. ܐܝܢܐ ܡܨܢ ܬܢܢ ܩܕ ܗܪ ܓܘ ܕܐܗܐ ܩܘܡܬܐ ܐܚܪܝܬܐ ܕܝܗܘܐ ܨܘܪܐ ܩܐ ܐܬܘܪ̈ܝܐ ܘܐܪ̈ܡܢܝܐ ܘܩܐ ܝܗܘܕܝ̈ܐ ܘܡܬܐ ܚܕܟܡܐ ܠܫܢ̈ܐ ܕܗܝܬܠܪ ܥܠܘܗ، ܕܓܪܡܢܝܐ ܘܐܚܪ̈ܢܐ. ܕܘܙܘܬܐ ܝܗܘܐ ܡܟܪܘܒܐ ܩܐ ܪܒܐ ܡܠܬ̈ܐ، ܡܟܪܒ ܠܗ ܩܐ ܐܘܪܘܣܢܝܐ، ܡܟܪܒ ܠܗ ܩܐ ܓܪܡܢܝܐ، ܡܟܪܒ ܠܗ ܩܐ ܝܗܘܕܝ̈ܐ، ܡܟܪܒ ܠܗ ܩܐ ܐܪ̈ܡܢܝܐ، ܒܘܫ ܩܡ ܗܘܝ ܠܗ ܒܪܩܠܐ ܡܢ ܩܬܢ ܗܘܐ ܠܗ ܪܒܐ ܒܘܫ ܨܦܝܝ ܡܢ ܕܗܘ ܫܘܠܐ ܒܝܫܐ ܕܥܒܝܕܘ ܝܢܐ ܚܕܟܡܐ ܡܚܪܘܢ̈ܐ. ܘܝܘܡܐ ܕܥܒܪ ܐܝܬ ܗܘܐ ܠܢ ܐܪܒܥܐ member parliament ܩܕ ܐܬܝܐ ܗܘܐ ܬܡܐ ܠܩܝܡܬܐ، ܐܦܢ ܚܕ ܝܘܡܐ ܡܛܪܢܐ ܝܗܘܐ. ܘܬܡܐ ܟܠܝ ܠܗܘܢ ܡܢܢ ܩܡ media، ܘܟܠ ܚܕ ܡܢܝܗܝ ܦܠܛ ܠܗ ܚܕ press release ܝܢ ܚܕ ܐܓܪܬܐ، ܩܕ ܕܘܙܘܬܐ ܪܒܐ ܝܗܘܐ ܡܚܙܘܝܐ ܟܪܒܐ، ܘܒܛܠܒܐ ܝܗܘܐ ܡܢ ܚܘܟܡܐ ܘܡܢ ܦܘܠܝܣܐ ܩܕ ܚܙܝ ܐܢܝ ܐܢܫ̈ܐ ܡܢܝ ܝܢܐ، ܐܢܝ ܡܚܪܘܢ̈ܐ، ܘܦܝܫܝ ܡܘܟܠܝܐ، ܘܐܝܩܪܐ ܚܕܐ ܓܗܐ ܐܚܪܬܐ ܐܡܪܐ ܠܐ ܝܘܚ ܪܙܝ، ܐܝܩܪܐ ܕܐܬܘܪ̈ܝܐ ܦܐܫ ܫܩܝܠܐ ܓܘ ܕܐܘܐ ܐܬܪܐ، ܐܘܐ ܝܠܗ ܐܬܪܐ ܕܚܐܪܘܬܐ. ܘܐܢܝ ܐܢܫ̈ܐ ܝܢܐ ܡܝܘܩܪܐ ܓܘ ܕܐܗܐ ܐܬܪܐ، ܓܪܓ ܐܝܩܪܐ ܦܐܫ ܚܡܝܐ. ܐܢܝ ܐܢܫ̈ܐ ܕܝܢܐ ܐܗܐ ܫܘܠܐ ܥܒܕܘ ܓܪܓ ܦܝܫܝ ܬܘܠܡܐ ܪܒܐ ܚܪܒܐ. ܘܗܡܙܘܡܐ ܝܢܐ ܗܠܐ ܒܬ ܬܦܩܝ ܒ council ܕܐܝܐ ܕܘܟܬܐ ܕܝܘܚ ܒܚܝܐ ܓܘܗ، ܩܕ ܓܪܒܝ ܚܙܝ ܡܘܕܝ ܐܘܪ̈ܚܬܐ ܐܚܪ̈ܢܐ ܡܨܝ ܡܬܝ، ܩܕ ܐܢܝ ܩܝܬܬ̈ܐ ܕܝܢܐ ܗܘܝܐ ܒܩܝܡܬܐ ܕܣܗܕ̈ܐ ܦܝܫܝ ܡܘܟܠܝܐ. ܐܗܐ ܕܘܙܘܬܐ ܕܐܟܝ ܕܐܡܪܝ، ܐܢܝ ܡܢܕܝܢ̈ܐ ܗܡܫܐ ܒܬ ܗܘܝ، ܘܐܚܢܢ ܐܗܐ ܡܢܕܝ ܩܒܘܠ ܝܘܚ، ܡܢ ܣܒܒ ܒܥܝܚ ܒܪܩܠܐ ܕܣܗܕܘܬܐ ܦܠܛ، ܘܐܗܐ ܩܝܡܬܐ ܕܡܓܕ ܝܠܗ ܩܝܡܬܐ ܕܐܝܩܪܐ، ܟܕ ܝܥܢܝ ܦܠܛ ܠܗ ܒܪܩܠܐ ܕܣܗܕܘܬܐ، ܝܢ ܒܪܩܠܐ ܕܣܗܕܘܬܐ ܕܡܠܬܢ ܓܘ ܟܠܗ ܕܘܢܝܐ. ܦܩܕܘܢ. ܕܥܒܪ، ܟܕ ܝܢܐ ܣܗܕܘܬܐ ܝܢܐ ܩܘܒܠܘܢܐ ܩܕ ܐܗܐ ܡܢܕܝ ܩܘܡܐ ܝܠܗ، ܡܪܢ ܦܦܐ ܙܐ ܗܘܡܙܡ ܠܗ ܩܐ ܕܐܗܐ ܩܨܐ ܬܘܢܝ ܠܗ. ܚܕܟܡܐ ܡܢ ܐܬܪ̈ܘܬܐ ܫܡܐ ܕܐܬܘܪ̈ܝܐ ܠܐ ܝܢܐ ܠܒܠܗ، ܐܚܟܝ ܒܘܬ ܐܪ̈ܡܢܝܐ ܗܘܡܙܡ ܝܢܐ. ܒܚܫܒܐ ܝܬܘܢ ܡܢ ܕܐܢܝ ܐܚܢܢ ܓܪܓ ܝܗܒܚ ܫܩܠܬܐ ܒܝܢ ܐܬܪ̈ܘܬܐ ܩܕ ܫܡܐ ܕܝܢ ܠܐ ܝܢܐ ܡܘܕܟܪܗ، ܐܢ ܕܝܢܐ ܡܘܕܟܪܐ ܩܬܝ، ܚܕ ܟܬܒܐ ܡܢ ܬܝ ܛܢܚ ܠܗ، ܐܢ ܩܕ ܫܡܐ ܕܝܢ ܠܐ ܝܢܐ ܠܒܠܗ ܩܬܝ ܛܢܚ ܠܗ. ܣܒܒ ܐܪ̈ܡܢܝܐ ܙܐ ܒܝܕܥܝܐ ܝܬܘܢ ܟܡܐ ܫܒܬܐ ܟܡܐ 23 ܒܡܪܟܝ ܗܘܐ، ܩܘܒܠ ܠܗܘܢ ܩܕ ܐܗܐ ܡܢܕܝ ܩܘܡܐ ܝܠܗ ܒܘܫ ܐܬܘܪ̈ܝܐ ܙܐ ܐܬܝܐ ܝܠܗ. ܣܒܒ ܐܚܢܢ ܡܘܚܕܕܐ ܬܠܬܐ ܐܬܪ̈ܘܬܐ ܒܐܚܢܢ ܩܠܐ ܡܩܘܚܚ ܠܗ ܩܐ ܕܘܢܝܐ، ܐܢܫ̈ܐ ܒܘܫ ܫܡܥܝ ܠܢ، ܒܘܫ ܒܝܕܥܝ ܚܕ ܡܢܕܝ ܩܘܡܐ ܝܠܗ. ܐܝܢܐ ܚܕ ܐܬܪܐ ܒܢܘܫܗ ܒܪܚܫܐ ܝܠܗ ܬܢܘ ܐܢܐ ܐܚܟܝ ܐܢܐ، ܒܨܘܪܬܐ ܩܬܝ ܓܫܘܩܐ ܝܢܐ. ܐܝܢܐ ܐܕܝܐ ܒܘܫ ܚܝܠܢܬܐ ܒܝܬܐ ܝܠܗ، ܣܒܒ ܐܕܝܐ ܬܠܬܐ ܐܬܪ̈ܘܬܐ ܝܢܐ ܩܕ ܡܐܟ ܐܬܘܪ̈ܝܐ ܝܢܐ، ܓܪ̈ܝܟܢܝܐ ܝܢܐ، ܡܢ ܐܪ̈ܡܢܝܐ، ܚܕ ܚܝܠܐ، ܚܕ ܓܘܫܡܐ ܗܘܝܢܐ. ܐܝܢܐ ܓܘ ܕܐܢܝ ܐܬܪ̈ܘܬܐ، ܡܢܕܪܫ ܒܘܩܪܝ ܒܬܢܝܢ ܝܢܐ ܩܕ ܐܢܝ ܐܬܪ̈ܘܬܐ ܩܕ ܫܡܐ ܕܝܢ ܠܐ ܝܢܐ ܠܒܠܗ، ܐܚܟܝ ܩܘܒܠܘܢܐ ܩܐ ܐܪ̈ܡܢܝܬܐ. ܒܚܫܒܐ ܝܬܘܢ ܡܢ ܫܘܬܐܣܐ ܕܝܢ، ܡܢ ܚܘܝܕܐ ܬܒܝܠܝܐ، ܚܕ ܟܬܒܐ ܦܝܫ ܫܘܕܪܐ ܩܐ ܕܐܢܝ ܩܡܘ ܩܕ ܝܢ ܠܐ ܝܢܐ ܡܕܘܥܐ ܐܚܢܢ ܙܐ ܓܘ ܕܐܗܐ ܣܗܡܐ ܝܗܘܐ. ܓܢܗ ܐܪ̈ܡܢܝܐ ܙܐ ܥܠ ܕܐܗܐ ܡܢܕܝ ܡܘܕܘܝܐ ܝܢܐ. ܐܢܐ ܚܫܒܢ ܠܐ ܝܠܗ ܚܪܒܐ ܬܚܡܢܬܐ ܐܢ ܚܕ ܟܬܒܐ ܐܙܠ ܡܢܝܗܝ، ܐܝܢܐ ܠܐ ܚܓܠܚ ܩܕ ܐܗܐ ܡܢܕܝ ܩܘܡܐ ܝܠܗ، ܐܝܟ ܕܐܡܝܪܢ ܐܪ̈ܡܢܝܐ ܒܫܢ̈ܐ ܦܠܝܚܐ ܝܢܐ ܘܐܪ̈ܡܢܝܐ ܗܙܪܢ ܐܝܬ ܠܗܘܢ ܐܬܪܐ ܘܦܠܚܐ ܝܢܐ ܙܐ، ܒܝܕܥܝܐ ܕܐܠ ܚܕ ܒܝܡܐ ܬܒܝܠܝܐ، ܡܢ ܣܒܒ ܐܝܟ ܕܐܡܪܢ ܐܝܢܐ ܡܪ̈ܘܬܐ ܕܐܬܪܐ ܠܐ ܝܢܐ ܐܝܟ ܕܝܢ ܚܕܐ ܐܘܡܬܐ ܕܠܝܬ ܠܗ ܐܬܪܐ ܘܠܝܬ ܠܗ ܐܝܬܘܬܐ ܕܘܙܘܬܐ ܓܘ ܕܘܢܝܐ ܦܝܫܐ. ܗܝܓܗ ܐܚܢܢ ܓܪܓ ܚܕܚ ܕܡܓܕ ܩܕ ܐܪ̈ܡܢܝܐ ܦܝܫܐ ܝܠܗ ܩܘܒܠܬܐ ܐܗܐ ܡܘܕܝܬܐ ܒܓܘܢܚܐ ܕܦܪܡܢ̈ܐ، ܡܢ ܣܒܒ ܐܝܐ ܒܬ ܗܘܝܐ ܗܝܪܢܬܐ ܩܐ ܕܝܢ ܩܐ ܕܗܝ ܥܕܢܐ ܕܐܚܢܢ ܩܨܬܢ ܡܬܚ ܠܗ ܓܘ ܕܐܢܐ ܐܬܪ̈ܘܬܐ. ܐܚܟܝ ܐܚܢܢ ܒܥܝ ܠܢ ܪܒܐ ܦܠܚܚ ܒܘܫ ܙܘܕܐ ܠܕܐܗܐ ܐܗܘܠ. ܘܐܝܟ ܕܡܘܕܟܪܘܟ ܩܕ ܚܘܟܡܐ ܕܐܪܡܝܢܝܐ ܗܙܪܢ ܓܘ ܕܐܗܐ ܫܢܬܐ ܐܚܟܝ ܡܘܕܝ ܠܗ ܒܓܘܢܚܐ ܕܐܬܘܪ̈ܝܐ. ܐܝܐ ܩܐ ܕܝܢ ܙܐ ܝܠܗ ܨܦܝܝ. ܡܢ ܣܒܒ ܐܪ̈ܡܢܝܐ ܡܘܕܘܝܐ ܝܢܐ ܩܕ ܐܬܘܪ̈ܝܐ ܙܐ ܦܝܫܐ ܝܢܐ ܦܪܝܡܐ، ܓܪ̈ܝܓܢܝܐ ܙܐ ܦܝܫܐ ܝܢܐ ܦܪܝܡܐ ܡܢܗ. ܐܢܐ ܚܫܒܢ ܐܝܐ ܒܬ ܗܘܝܐ ܪܒܐ ܗܣܢܝܐ ܩܐ ܕܥܬܝܕ، ܩܕ ܗܪ ܡܢ ܕܐܢܐ ܐܬܪ̈ܘܬܐ ܐܚܢܢ ܒܬ ܝܗܒܚ ܫܩܠܚ ܩܕ ܐܘܦ ܐܢܝ ܡܘܕܝ ܒܓܢܚܐ ܕܦܪܡܢܐ ܕܝܠܗ ܗܘܝܐ ܩܐ ܕܝܢ. ܐܚܟܝ ܝܠܗ ܐܡܪܢ ܐܚܢܢ ܟܕ ܠܝܬܠܢ ܚܕ ܐܬܪܐ ܕܓܢܢ، ܐܦܢ ܟܠܫܝܬܢ ܪܒܐ ܝܢܐ، ܚܕܟܐ ܟܬܘܢ ܝܠܗ ܗܘܝܐ ܩܬܢ. ܘܒܕܗܝ ܥܕܢܬܐ ܙܐ ܒܥܝܢ ܪܒܐ ܦܘܠܚܢܐ، ܐܝܟ ܕܐܡܝܪܝ، ܐܕܝܘܡ ܝܘܡܐ ܐܢ ܥܒܪܬ ܓܘ ܒܝܬ ܐܪܟܐ ܕܐܪ̈ܡܢܝܐ ܒܬ ܚܙܝܬ ܡܐܐ ܕܫܪܪܐ ܬܫܥܝܬܢܝܐ ܐܝܬܠܗܘܢ ܢܣܒܬ ܓܘܢܚܐ ܕܦܪܡܢܐ ܕܝܠܗ ܩܘܡܐ ܥܠܝܗܝ. ܐܚܢܢ ܐܝܟ ܚܕܐ ܐܘܡܬܐ ܡܦܫܡܢܬܐ ܝܠܗ ܪܒܐ ܒܨܘܪܐ ܘܒܕܐܢܝ ܫܢ̈ܐ ܫܪܐ ܠܗܘܢ ܦܠܛܐ ܚܕܟܡܐ ܟܬܒ̈ܐ، ܐܝܢܐ ܪܒܐ ܡܢܝܢܐ ܒܨܘܪܐ ܒܝܕܥܝܐ ܕܐܟܝ. ܐܝܟ ܕܐܡܝܪܝ ܣܒܒ ܙܐ ܝܗܘܐ ܩܕ ܐܚܢܢ ܥܒܪܢ ܓܘ ܪܒܐ ܦܠܫ̈ܐ، ܓܘ ܪܒܐ ܦܪܡܢ̈ܐ، ܠܐ ܝܘܚ ܗܘܐ ܒܝܕܥܝܐ ܒܣ ܡܘܕܝ ܦܪܡܢ ܗܡܙܡܚ، ܒܣ ܦܪܡܢܐ ܕܗܘܐ ܠܗ ܓܘ ܐܝܪܢ، ܝܢ ܗܘܐ ܠܗ ܓܘ ܬܘܪܟܝܐ، ܝܢ ܩܘܡ ܠܗ ܒܪܝܫܢ ܓܘ ܣܡܝܠܐ، ܘܫܪܟܐ ܕܦܪܡܢ̈ܐ ܐܚܪܢܐ ܕܐܕܝܘܡ ܕܝܢܐ ܩܘܡܐ ܒܪܝܫܢ، ܡܠܬܢ ܚܕܟܐ ܗܘܝܬܐ ܝܠܗ ܐܗܘܠܬܐ ܪܒܐ ܟܬܘܢ. ܐܝܢܐ ܐܢܐ ܚܫܒܢ ܐܘܦ ܐܚܢܢ ܢܝܚܐ ܢܝܚܐ ܦܠܚܐ ܝܘܚ ܘܒܩܢܝܐ ܝܘܚ ܡܘܕܝܬܐ، ܐܦܢ ܝܠܗ ܪܒܐ ܢܝܚܐ ܒܓܘܓܐ، ܐܝܢܐ ܐܢܐ ܗܡܘܢܐ ܝܘܢ ܩܕ ܕܥܬܝܕ ܡܨܚ ܐܘܦ ܐܚܢܢ ܗܘܚ ܚܝܠܢ̈ܐ ܘܫܩܠܚ ܡܘܕܝܬܐ ܡܢ ܐܬܪ̈ܘܬܐ ܘܦܪܝܫܐܝܬ ܐܕܝܐ ܐܢܝ ܓܘܢܚ̈ܐ ܕܝܢܐ ܩܘܡܐ ܠܡܠܬܢ ܓܘ ܥܝܪܩ ܘܓܘ ܣܘܪܝܐ، ܒܘܫ ܩܠܐ ܕܐܘܡܬܐ ܐܬܘܪܝܬܐ ܦܘܠܛ ܠܗ ܓܘ ܟܠ ܬܒܝܠ. ܡܝܩܪܐ ܫܐܝܢ، ܓܪ̈ܝܟܢܝܐ ܩܡܘ، ܡܚܠܝܬܐ، ܓܪ̈ܝܟܢܝܐ ܩܕ ܐܢܝ ܩܡ ܓܘ ܕܐܗܐ ܩܨܬ ܡܢܢ ܡܘܝܕܐ ܠܗܘܢ، ܒܨܘܪܐ ܡܢܝܗܝ ܒܫܡܥܐ ܝܘܚ، ܝܢ ܐܢܐ ܠܐ ܝܘܢ ܒܝܕܥܝܐ ܒܘܬ ܕܝܗ. ܐܢܝ ܩܡܘ ܠܐ، ܐܢܝ ܐܬܪܐ ܐܝܬܠܗܘܢ ܓܘ parliament ܝܢܐ، ܓܘ United Nations ܝܢܐ، ܐܢܝ ܕܐܟܝ ܡܠ ܕܐܗܐ ܩܨܬ ܠܐ ܪܒܐ ܠܐ ܝܢܐ ܚܝܠܐ ܡܚܝܐ. ܐܢܝ ܙܐ ܝܢܐ ܕܘܙܘܬܐ، ܐܝܟ ܕܐܡܝܪܝ، ܠܐ ܝܢܐ ܪܒܐ ܦܠܝܚܐ ܠܕܐܗܐ ܓܘܢܚܐ ܕܦܪܡܢܐ، ܘܗܡܫܐ ܐܗܐ ܩܨܬ ܕܪܝܘܢ ܝܢܐ ܠܒܬܪܐ، ܘܗܙܪܢ ܦܘܠܚܢܐ ܝܢܐ ܐܘܦ ܐܢܝ، ܐܢܐ ܬܢܢ ܠܘܟ ܠܐܟܐ ܓܘ ܐܘܣܬܪܠܝܐ، ܓܪ̈ܝܓܢܝܐ ܗܪ ܠܐ ܝܗܘܐ ܓܘܝܓܐ. ܐܚܢܢ ܫܘܪܝܐ ܝܘܚ ܡܢ ܫܢܬܐ ܕ1998، ܥܒܪܐ ܓܘ ܕܐܢܝ ܡܪܝܘܙܐ ܡܬܘܐ ܕgenocide، ܓܪ̈ܝܓܢܝܐ ܪܒܐ ܒܨܘܪܐ ܚܙܝܬ ܗܘܐ ܠܗܘܢ ܓܘ ܕܐܗܐ ܫܟܠܐ. ܗܕܝܐ ܝܢܐ ܒܘܫ ܚܝܠܢ̈ܐ، ܒܘܫ ܒܐܬܝܐ ܝܢܐ ܠܩܕܡܐ. ܗܪ ܐܝܟ ܩܨܬ ܕܝܢ ܗܘܝܬܐ ܝܠܗ ܐܘܦ ܐܢܝ، ܗܘܝܐ ܝܢܐ ܒܠܝܓܐ ܒܕܐܝܐ ܩܨܬ ܕܩܘܦܪܘܣ ܘܫܪܟܐ ܕܩܨܬ ܐܚܪܢܐ ܓܘܢܝܐ ܘܐܗܘܠܬܐ ܐܩܢܘܡܝܝܐ ܕܝܗܝ، ܠܐ ܝܢܐ ܗܘܝܐ ܪܒܐ ܬܚܡܘܢܐ ܒܣ ܕܐܝܐ ܐܗܘܠ. ܐܝܢܐ ܗܕܝܐ ܫܘܪܝܐ ܝܢܐ ܐܘܦ ܐܢܝ ܡܙܝܘܕܐ ܐܗܐ ܦܘܠܚܢܐ ܕܝܗܝ ܘܢܝܚܐ ܢܝܚܐ ܒܪܩܠ ܕܝܗܝ ܦܠܛܐ. ܩܐ ܕܝܢ ܗܝܪܢܬܐ ܝܠܗ ܩܡܘ، ܡܢ ܣܒܒ ܐܢ ܐܬܪܐ ܕܓܪ̈ܝܓܢܝܐ ܐܘܦ ܐܢܝ ܥܒܪܝ ܓܘ ܕܐܗܐ ܡܣܠܐ ܘܦܠܚܝ، ܘܐܝܢܐ ܬܪܝ ܐܬܪ̈ܘܬܐ ܩܕ ܐܚܢܢ ܝܘܚ ܦܠܚܐ ܡܢܝܗܝ، ܐܚܢܢ ܪܒܐ ܒܘܫ ܗܣܢܝܐ ܒܬ ܗܘܝܐ ܩܐ ܕܝܢ ܗܝ ܥܕܢܬܐ ܩܨܬ ܕܝܢ ܩܕ ܚܘܫܐ ܓܘ ܡܘܕܝܬܐ ܒܘܬ ܦܪܡܢܐ ܕܐܢܝ ܬܪܝ ܐܬܪ̈ܘܬܐ. So، ܫܘܪܝܐ ܝܢܐ ܬܙܐ، ܐܝܢܐ ܐܚܢܢ ܓܪܓ ܗܡܫܐ ܡܚܙܚ ܣܢܕܬܐ ܩܬܝܗܝ ܙܐ، ܩܕ ܒܘܫ ܐܙܠܝ ܠܩܕܡܐ ܒܕܐܗܐ ܫܘܠܐ. ܐܝܟ ܕܐܡܝܪܝ ܐܢܝ ܝܢܐ ܐܬܪ̈ܘܬܐ، ܐܚܢܢ ܗܝܟ ܡܢܕܝ ܠܝܬܠܢ. ܒܚܝܠܐ ܕܐܢܝ ܬܪܝ ܐܬܪ̈ܘܬܐ ܡܨܚ ܐܘܦ ܐܚܢܢ ܢܝܚܐ ܢܝܚܐ ܩܕ ܫܡܐ ܕܝܢ ܦܠܛ ܥܡ ܕܐܢܝ ܬܠܬܐ ܐܘܡܘܬ̈ܐ. ܓܪ̈ܝܟܢܝܐ، ܝܘܢܝ̈ܐ ܐܗܐ ܫܘܠܐ ܠܐ ܝܢܐ ܥܒܕܘ، ܠܐ ܝܢܐ ܙܒ ܓܘܗ، ܠܐ ܝܢܐ ܟܠܘܫܐ ܩܐ ܕܐܗܐ ܩܨܬ. ܐܕܝ ܬܙܐ ܫܘܪܝܐ ܝܢܐ ܠܐ ܒܝܕܥܝܐ ܝܢܐ، ܐܚܢܢ ܓܪܓ ܐܝܬܠܢ ܝܗܒܠܬܐ ܫܩܠܬܐ، ܚܕ ܫܘܬܐܣܐ ܐܬܘܪܝܐ ܕܝܢ، ܐܝܬܠܗ ܝܗܒܠܬܐ ܫܩܠܬܐ ܡܢ ܝܘܢܝ̈ܐ، ܐܝܬܠܗ ܝܗܒܠܬܐ ܫܩܠܬܐ ܡܢ ܕܘܟܢ̈ܐ ܐܚܪ̈ܢܐ ܝܢ ܠܐ؟ ܝܢ ܐܚܟܝ ܒܘܫ ܬܦܪܩ ܐܢܝ ܚܕ ܡܢܕܝ ܥܒܕܝ ܐܚܢܢ ܬܚ ܒܣܡܐ ܓܢܘܟܘܢ. ܐܝܬܠܢ ܫܘܬܐܣ̈ܐ ܗܪ ܓܢܗ ܓܘ Greek ܓܢܗ ܕܝܗܒܝ ܦܘܠܚܢܐ ܠܕܐܝܐ ܩܨܬ ܕgenocide. ܥܒܝܕܐ ܝܢܐ ܡܬܘ̈ܐ، ܪܒܐ ܓܗ̈ܐ ܥܒܝܕܐ ܝܢܐ ܡܬܘ̈ܐ ܓܘ ܗܪ Greek ܓܢܗ. ܐܝܢܐ ܗܠܐ ܡܘܕܝܬܐ ܪܘܫܡܝܬܐ ܠܝܬܢ ܗܘܝܬܐ ܬܡܐ. ܒܗܡܘܢܐ ܝܘܢ ܩܕ ܐܘܦ ܐܝܢ ܒܬ ܐܬܝܐ ܠܐܝܬܘܬܐ. ܗܘ ܡܢܕܝ ܐܚܪܢܐ ܝܠܗ ܠܐܟܐ ܡܓܕ، ܠܐܟܐ ܗܕܝܐ ܓܪ̈ܝܓܢܝܐ ܝܢܐ ܪܒܐ ܨܦܝܝ. ܓܘ ܬܪܘܢܬܐ ܡܕܝܢܬ̈ܐ ܕܝܢ، ܝܢ ܬܠܬܐ ܡܕܝܢܬ̈ܐ ܕܐܝܬܠܢ ܠܐܟܐ ܓܘ ܐܘܣܬܪܠܝܐ، ܝܘܚ ܦܠܚܐ ܡܘܕܠܐ ܪܒܐ ܩܘܪܒܐ، ܐܚܢܢ ܘܐܪ̈ܡܢܝܐ ܘܓܪ̈ܝܓܢܝܐ ܪܒܐ ܝܘܚ ܚܠܝܨܐ ܒܚܕܕܐ. ܘܥܒܕܘܝܬ̈ܐ ܩܐ ܛܘܦܣܐ ܗܪ ܗܕܝܐ ܓܘ ܕܐܗܐ ܝܪܚܐ ܕܐܦܪܝܠ ܝܢ ܐܗܐ ܝܪܚܐ ܕܢܝܣܢ، ܪܒܐ ܥܒܕܝܬ̈ܐ ܗܘܐ ܠܗܘܢ. ܐܝܟ ܕܝܕܥܬ ܐܚܢܢ ܓܘ ܕܐܗܐ ܝܪܚܐ ܠܐ ܥܒܕܚ ܠܗ ܐܗܐ ܙܘܝܚܐ ܕܣܗܕ̈ܐ، ܥܒܕܚ ܠܗ ܒ7 ܒܛܒܚ. ܘܒܕܗܘ ܝܘܡܐ ܥܒܕܚ ܚܕ ܙܘܝܚܐ ܪܒܐ ܓܘܪܐ، ܐܝܟ ܕܝܢܐ ܥܒܕܘ ܐܪ̈ܡܢܝܐ ܝܢ ܥܒܕܘ ܝܢܐ ܓܪ̈ܝܓܢܝܐ، ܘܗܠܐ ܒܘܫ ܙܘܕܐ ܡܢܝܗܝ ܥܒܕܚ ܐܚܢܢ. ܐܝܢܐ ܓܘ ܕܐܗܐ ܝܪܚܐ ܕܐܦܪܝܠ، ܐܚܢܢ ܝܗܘܚ ܫܪ̈ܟܢܐ ܓܘ ܥܒܕܝܬ̈ܐ ܕܐܪ̈ܡܢܝܐ، ܓܘ ܥܒܕܝܬ̈ܐ ܕܝܗܘܕܝ̈ܐ ܝܗܘܐ ܠܗܘܢ ܥܒܕܝܬ̈ܐ، ܘܓܪ̈ܝܓܢܝܐ ܙܐ ܗܘܝܐ ܝܢܐ ܪܒܐ ܥܒܕܝܬ̈ܐ. ܗܝܓܗ ܐܢܐ ܚܙܝܢ ܠܐܟܐ ܩܕ ܝܢܐ ܪܒܐ ܨܦܝܝ ܦܠܚܐ، ܘܐܗܐ ܦܘܠܚܢܐ ܒܬ ܡܛܐ، ܒܬ ܝܗܒܠ ܚܕܟܡܐ ܛܥܘܢܝܬ̈ܐ، ܐܝܟ ܕܦܘܠܚܢܐ ܕܐܪ̈ܡܢܝܐ ܗܘܐ ܠܗ ܡܢܬܝܢܐ، ܗܕܟ ܙܐ ܗܝܒܝ ܝܘܢ ܩܕ ܐܘܦ ܦܘܠܚܢܐ ܕܐܢܝ ܗܘܐ ܠܗ ܡܢܬܝܢܐ. ܟܠ ܡܢ ܕܐܢܝ ܡܢܬܝ ܠܗ ܩܐ ܕܝܢ ܝܠܗ ܪܒܐ ܨܦܝܝ، ܘܐܘܦ ܐܚܢܢ ܢܝܚܐ ܢܝܚܐ ܩܨܬ ܕܝܢ ܒܓܘܓܐ ܝܠܗ ܥܡ. ܚܕ ܒܘܩܪܐ ܒܬ ܗܘܐ ܠܝ ܡܢܘܟܘܢ ܒܬܪ ܚܕ دقيقة. ܐܚܢܢ ܚܕ ܬܪܝ sponsor ܩܕ ܝܢ ܡܫܝܚܐ ܝܢܐ ܩܐ ܚܘܪܙܐ ܕܝܢܝ، ܒܬ ܡܚܙܢ ܠܗܘܢ ܟܠ ܓܢܝ ܒܓܫܩ ܚܕ دقيقة. ܐܢܝ ܬܪܝ commercial ܡܚܙܢ ܠܗܘܢ، ܕܥܪܢ ܬܡܢ ܥܡܘܟܘܢ. ܐܝܬ ܠܝ ܚܕ ܒܘܩܪܐ ܚܙܢ ܪܙܐ ܕܝܘܟ ܓܘ ܡܢܬܝܬܐ ܕܝܘܟܘܢ ܓܘ ܕܐܢܝ ܬܡܐ ܓܘ ܐܘܣܬܪܠܝܐ ܡܘ ܝܠܗ ܩܕ ܡܠܦܚ ܠܗ ܩܐ ܐܢܫ̈ܐ ܐܚܪ̈ܢܐ. ܐܢ ܒܣܡܐ ܠܘܟܘܢ ܚܕ دقيقة ܗܘܝ ܥܡܢܝ، ܬܡܐ ܡܢܕܪܫ ܒܢܝܘܟܘܢ ܒܬܪ ܐܫܬܝ ܪ̈ܘܦܦܐ. ܐܚܕܘܢ، ܐܚܕܘܢ. Sepa, would you please play the commercials? Does your work and busy schedule keep you away from making delicious homemade meals? Give yourself the experience of wholesome taste of Sadaf Heat and Serve meals. Sadaf Mediterranean and Persian meals are made with the richest ingredients, cooked to perfection. In just a few minutes, enjoy your favorite stews, kebabs, and a variety of delicious Mediterranean and Persian food with no preservatives in the comfort of your own home or at work. Yes, choosing Sadaf is choosing the best. رایحهٔ ادکلن و عطر شما نشانهٔ شخصیت شماست که Perfume Outlet با بیش از 6000 نوع عطر و ادکلن معروف دنیا در خدمت شماست. معروف‌ترین عطرها: گوچی، ورساچی، کارتیه، کلوین کلاین، دولچه اند گابانا، بربری، هیوگو باس، جورجیو آرمانی و سایر برندها همه کاملاً اصل و با بسته‌بندی اورجینال در Perfume Outlet. این یک حقیقت است. با 10 تا 60% زیر قیمت department store ها. این عطرها بهترین سوغاتی در سفر به ایران یا هدیهٔ نوروز، کریسمس، تولد، سالگرد ازدواج، روز گرامیداشت مادران و پدران و سایر مراسم است. من، فرشید، به اتفاق سایر همکارانم مقدم شما همزبانان عزیز رو گرامی می‌داریم. Perfume Outlet همه روزه غیر از شنبه‌ها از 9 صبح تا 8 شب. تلفن 818 992 34 65، عضو 08 و 50 50 100. ܐܬܘܪ̈ܝܐ ܡܘܚܒ̈ܐ، ܐܢܝ ܝܢܐ sponsor ܕܝܢܝ ܩܐ ܕܐܗܐ ܚܘܪܙܐ. ܐܚܬܘܢ ܓܘ سان Jose ܒܚܝܐ ܝܬܘܢ، ܡܚܠܝܬܐ ܓܘ Los Angeles ܒܚܝܐ ܝܬܘܢ، ܐܢܝ ܙܒܢܢ̈ܐ ܕܪܝܚܐ ܒܣܝܡܐ، ܟܠ ܚܕ ܦܨܠܐ ܐܝܬܠܗܘܢ، ܡܢ ܐܨܠܝܐ ܐܝܬܠܗܘܢ، ܒܘܫ ܒܨܘܪܐ ܛܝܡܐ ܡܢ ܟܠ ܕܘܟܢ̈ܐ ܐܚܪ̈ܢܐ. ܚܘܫܘܢ ܬܡܐ، ܡܕܟܘܪܘܢ ܠܫܡܐ ܕܝܢܝ، ܩܕ ܐܢܝ ܒܘܫ ܙܘܕܐ ܩܐ ܕܝܢ sponsor ܗܘܝ. ܡܝܩܪܐ ܗܘܪܡܙ، ܒܫܝܢܐ ܐܬܝ ܚܕ ܐܚܪܬܐ ܐܝܬ ܠܝ ܗܝܒܝ ܩܕ ܟܐܦܐ ܨܦܝܝ ܝܠܗ، ܗܠ ܐܕܝܐ ܚܘܪܙܐ ܪܒܐ ܣܘܕܢܐ ܥܒܝܪܐ ܝܠܗ. ܚܕ ܒܘܩܪܐ ܡܢܘܟܘܢ ܐܝܬ ܠܝ ܩܕ ܐܘ ܙܐ ܐܗܐ ܝܠܗ. ܡܘܕ secret ܐܚܬܘܟܘܢ ܐܝܬܠܘܟܘܢ ܩܕ ܓܘ ܐܘܣܬܪܠܝܐ ܡܨܝܬܘܢ ܡܢ ܫܘܠܢ̈ܐ ܓܘܪ̈ܐ ܥܒܕܝܬܘܢ ܠܗܘܢ، ܐܚܢܢ ܓܘ ܐܡܪܝܟܐ، ܐܬܪܐ ܡܪܐ ܕܙܘܙ̈ܐ، ܐܢܫ̈ܐ ܓܢܗ ܐܝܬܠܗܘܢ ܙܘܙ̈ܐ، ܠܐ ܡܨܝܐ ܚܕ ܫܪܟܐ ܕܝܘܟܘܢ ܥܒܕܚ ܠܗ ܫܘܠܐ؟ ܐܝܬ ܠܝ ܐܝܩܪܐ ܩܐ ܟܠ ܒܢܝ̈ ܐܘܡܬܢ، ܟܠ ܐܝܟܐ ܕܝܢܐ ܒܥܡܪܐ ܘܒܚܝܐ، ܒܠܟܐ ܕܟܬܘܢܝܬܐ ܕܚܝܘܬܐ ܓܘ ܐܬܪܐ ܕܐܡܪܝܟܐ ܝܠܗ ܒܘܫ، ܝܥܢܝ ܦܪܝܫܬܐ ܡܢ ܐܗܘܠܬܐ ܕܐܘܣܬܪܠܝܐ. ܐܝܢܐ ܐܗܐ ܦܘܠܚܢܐ ܕܐܘܡܬܐ ܝܠܗ، ܝܐܡܪܝ ܠܗ ܒܠܫܢܐ ܐܢܓܠܣܢܝܐ، ܝܠܗ ܒܥܝ ܠܗ commitment. ܝܥܢܝ ܚܕ ܐܢܫܐ ܕܕܒܚ ܠܗ ܓܢܗ ܩܐ ܕܐܗܐ ܦܘܠܚܢܐ. ܩܕܡ ܚܕܟܡܐ ܒܫܡܥܐ ܝܬܘܢ ܗܘܐ ܠܚܕ ܡܢ ܓܘܢܩ̈ܐ ܕܝܢ ܕܝܠܗ ܬܚܘܬ ܫܡܐ ܕܕܒܚ ܢܦܫܐ. ܐܘܐ ܓܘܢܩܐ ܝܠܗ ܗܕܡܐ ܕܓܒܐ ܕܐܬܪܢܝܐ، ܘܝܠܗ ܚܕ ܝܠܐ ܡܨܝܢܐ ܘܐܝܬ ܗܘܐ ܠܗ ܫܘܠܐ ܘܐܝܬ ܠܗ ܟܠܦܬ ܘܝܠ̈ܐ ܙܥܘܪ̈ܐ، ܕܐܟܝ ܕܐܚܢܢ ܒܙܕܥܝܐ ܝܘܚ ܠܝܠܢ ܠܒܝܬܘܬܢ، ܐܘܢ ܙܐ ܒܙܕܥܝܐ ܝܠܗ ܠܒܝܬܘܬܗ ܘܠܝܠܗ، ܐܝܢܐ ܫܒܝܩܐ ܠܗ ܟܠܗ، ܘܠܚܝܫܐ ܫܩܝܠܐ ܬܘܒ ܘܒܢܛܪܐ ܐܪܥܬܐ ܕܡܠܬܢ، ܩܕ ܩܘܡܐ ܕܕܫܡܢ ܠܐ ܐܬܐ ܥܒܪ ܘܥܒܕ ܒܘܫ ܚܪܒܐ ܘܣܠܒܐ ܓܘ ܕܐܢܝ ܡܬܘܬ̈ܐ ܕܝܢܐ ܦܝܫܐ ܪܘܦܐ ܘܚܝܫܐ. ܒܣ ܐܗܐ ܝܠܗ ܚܕ ܕܒܚܬܐ ܪܒܐ ܓܘܪܬܐ ܕܘܙܘܬܐ. ܘܐܚܢܢ ܐܗܐ ܐܘܡܬܐ ܣܢܝܩܬܐ ܝܠܗ ܠܗܕܟܐ ܕܒܚܝ̈ܬܐ ܩܕ ܦܘܠܚܢܗ ܐܙܠ ܠܩܕܡܐ. ܐܚܢܢ ܕܘܙܘܬܐ ܡܪܝܐ ܐܠܗܐ ܒܘܪܟܢ ܝܠܗ ܒܚܕ ܡܢܕܝ ܩܕ ܗܡܫܐ ܓܘܪܒܐ ܝܘܚ ܕܦܠܚܚ ܒܨܦܝܘܬܐ ܩܐ ܡܠܬܢ، ܘܗܘ ܡܢܕܝ ܕܐܝܬܢ ܓܘ ܚܝܠܢ ܩܕ ܥܒܕܚ ܠܗ، ܠܐ ܝܘܚ ܫܠܝܐ. ܠܐ ܝܠܗ ܩܨܬ ܩܕ ܥܒܝܕܚ ܚܕ ܥܓܒܘܬܐ، ܐܝܢܐ ܪܒܐ ܝܘܚ ܦܠܝܚܐ، ܪܒܐ ܝܘܚ ܟܟܝܚܐ، ܡܬܚܐ ܕܐܢܝ ܙܘܕܐ ܡܢ 20 ܫܢ̈ܐ ܝܢ 15 ܫܢ̈ܐ ܐܚܪ̈ܝܐ ܬܢܚ ܒܘܫ ܙܘܕܐ، ܩܕܡ ܢܦܠܬܐ ܕܚܘܟܡܐ ܕܨܕܡ ܘܗܠ ܐܕܝܐ، ܩܕ ܗܡܫܐ ܐܚܢܢ ܥܒܝܕܚ ܬܦܩܝܬ̈ܐ ܒܚܘܟܡܐ، ܒܢܝܚ ܚܒܪܘܝܘܬܐ، ܥܒܝܕܚ ܕܘܣܬܘܬܐ، ܬܚܡܢܚ ܡܘܕܝ ܐܘܪ̈ܚܬܐ ܐܝܬܢ ܩܕ ܒܘܫ ܐܝܐ ܨܘܪܐ ܕܝܢ ܡܩܘܚ ܠܗ ܡܢ ܚܘܟܡܐ ܕܐܗܐ ܐܬܪܐ، ܒܢܚ ܚܒܪܘܝܘܬܐ. ܐܝܟ ܕܐܡܝܪܝ ܐܕܝܘܡ ܥܕܢܐ ܕܥܒܪܚ ܓܘ ܦܪܠܡܢ ܕܐܬܪܐ، ܝܥܒܪܚ ܐܝܟ ܕܐܢܝ ܝܠܗ ܓܘ ܒܝܬܐ ܕܓܢܢ. ܘܪܒܐ ܓܗ̈ܐ ܐܬܝܐ ܝܢܐ ܐܪ̈ܚܐ ܕܝܢ ܡܢ ܐܬܪ̈ܘܬܐ، ܚܙܝܐ ܝܢܐ ܐܝܐ ܝܗܒܠܬܢ ܫܩܠܬܢ ܡܢ ܘܙܝܪ̈ܐ، ܡܢ ܐܢܫ̈ܐ ܕܐܬܪܐ، ܥܓܒܐ ܝܢܐ، ܐܡܝܪܐ ܝܢܐ ܩܕ ܠܐܟܐ ܕܝܬܘܢ ܐܝܟ ܚܒܪ̈ܘܬܐ، ܠܐ ܝܬܘܢ ܐܝܟ ܚܕܟܡܐ ܐܢܫ̈ܐ ܕܒܝܕܥܝܐ ܕܒܗܫܝܪܘܬܐ ܒܥܝ ܥܒܪ ܝܬܒ ܝܕܥ ܡܘ ܝܠܗ ܗܡܙܘܡܐ ܝܢ ܕܐܟܝ ܗܡܙܘܡܐ. ܒܢܝܚ ܚܕ ܦܨܠܐ ܕܝܣܘܪܐ ܩܕ ܗܘܝܚ ܐܝܟ ܚܕܟܡܐ ܐܢܫ̈ܐ ܪܒܐ ܩܘܪܒܐ ܠܥܘܕܠܐ. ܐܗܐ ܒܩܪܝܐ ܝܢܐ Parliamentary Friendship Group، ܝܢ Assyria Parliamentary Friendship Group، ܕܒܢܝܢܢ ܠܐܟܐ ܓܘ ܕܐܗܐ state ܕNew South Wales ܕܝܘܚ ܒܚܝܐ. ܕܐܕܝܘܡ ܐܝܬܠܢ ܙܘܕܐ ܡܢ، ܬܢܚ 70 ܗܕܡ̈ܐ ܕܦܪܠܡܢ ܝܢܐ member ܓܘܗ. ܐܝܐ ܙܐ ܝܠܗ ܚܕ ܡܢܕܝ ܪܒܐ ܓܘܪܐ ܥܒܝܕܐ ܠܢ ܩܕ ܐܕܝܘܡ ܐܚܢܢ ܙܐ ܝܘܚ ܠܚܕ level ܚܕ ܐܬܪܐ، ܐܦܢ ܐܗܐ ܐܬܪܐ ܠܝܬܢ. ܐܝܢܐ ܐܚܢܢ ܐܗܐ ܡܢܕܝ ܡܬܝ ܠܢ، ܐܗܐ ܫܡܐ ܕAssyria ܡܬܝ ܠܢ، ܣܒܒ ܓܘ ܬܚܡܢܬܢ ܝܠܗ ܓܪܓ ܒܢܚ ܠܗ ܓܘ ܬܚܡܢܝܬ̈ܐ ܕܚܘܟܡܐ ܘܓܘ ܬܚܡܢܝܬ̈ܐ ܕܒܢܝ̈ ܐܘܡܬܢ ܩܐ ܕܥܬܝܕ، ܩܕ ܫܪܚ ܢܝܚܐ ܢܝܚܐ ܦܠܚܐ ܩܕ ܗܘܝ ܠܢ ܚܕ ܕܘܟܬܐ ܫܡܗ ܝܠܗ ܐܬܘܪ، ܫܡܗ ܝܠܗ Assyria. ܗܪ ܐܝܟ ܐܗܐ ܬܚܡܢܬܐ ܕܡܬܐ ܠܢ ܕܝܪܬܐ ܠܐܬܘܪ ܝܢ ܝܘܡܐ ܕܕܝܪܬܐ ܠܐܬܘܪ ܕܝܘܚ ܙܝܘܚܐ ܒܝܗ 1 ܒ7 ܟܠ ܫܢܬܐ. ܐܢܝ ܝܢܐ ܡܢܕܝܢ̈ܐ ܕܘܙܘܬܐ ܚܕܟܡܐ ܛܟܣ̈ܐ ܩܕ ܐܚܢܢ ܒܢܝܚ ܥܠܝܗܝ ܘܦܠܚܚ ܒܕܝܡܘܬܐ. ܘܐܗܐ ܩܨܬ ܕܗܡܙܡ ܠܢ ܒܣܘ ܓܘܢܚܐ ܕܦܪܡܢܐ، ܐܝܟ ܕܐܡܝܪܝ ܐܢܐ ܩܘܪܒܐ ܕ12 ܫܢ̈ܐ ܐܚܢܢ conference ܥܒܕܐ ܝܘܚ، ܘܣܗܡܐ ܙܘܕܐ ܕconference ܕܝܢ ܥܒܝܕܐ ܝܢܐ ܓܘ ܚܕ ܕܘܟܬܐ ܓܘ Parliament House ܓܢܗ، ܩܕ ܟܠ member parliament ܗܘܝܐ ܝܢܐ ܓܘܗ، ܘܒܚܙܝܐ ܘܒܫܡܥܐ ܘܦܝܠܡܐ ܡܬܘܝܐ ܒܣ ܕܓܘܢܚܐ ܕܦܪܡܢܐ ܩܕ ܫܒܝܩܬܐ ܝܠܗ ܚܕ ܟܪ ܪܒܐ ܓܘܪܐ ܓܘܗ. ܠܝܬܢ ܐܕܝܘܡ ܚܕ ܕܐܢܐ ܬܢܐ ܓܘ ܦܬܢ ܟܠܐ ܬܢܐ ܐܚܢܘܟܘܢ ܠܝܬܢ ܚܕ ܡܢܕܝ ܩܘܡܐ ܥܠܘܟܘܢ. ܣܒܒ ܟܠܗ ܝܘܚ ܦܝܫܐ ܝܢܐ ܡܘܕܥܐ، ܗܡܫܐ ܓܘ ܬܦܩܝܬܢ، ܓܘ ܗܡܙܡܝܬܢ، ܓܘ ܕܐܢܝ ܚܘܪܙܐ ܕܝܘܚ ܥܒܕܐ ܩܬܗ. ܐܗܐ ܦܨܠܐ ܝܠܗ ܐܢ ܒܥܝܬ ܚܕ، ܕܐܟܝ ܬܢܝ level ܕܐܘܡܬܐ، ܦܘܠܚܢܐ ܐܘܡܬܢܝܐ ܡܪܡܬ ܠܗ ܓܪܓ ܒܕܐܗܐ ܦܨܠܐ. ܐܢ ܫܢܬܐ ܚܕܐ ܓܗܐ ܐܙܠܚ ܬܦܩܚ ܒܚܕ member parliament ܝܢ ܟܠ ܐܫܬܐ ܝܪ̈ܚܐ ܚܕܐ ܓܗܐ، ܩܨܬܘܟ ܡܢܫܝ ܠܗ. ܐܚܢܢ ܓܘ ܚܕܐ ܝܪܚܐ، ܐܢ ܙܘܕܐ ܡܢ ܗܡܢܐ ܕܥܠܝ، ܙܘܕܐ ܡܢ 10 ܐܓܪ̈ܝܬܐ ܘܬܦܩܝܬ̈ܐ ܥܒܝܕܐ ܝܘܚ ܒܚܘܟܡܐ ܕܠܐܟܐ. ܝܥܢܝ ܚܕ ܚܕ ܓܗܐ ܐܢܐ ܬܢܢ، ܐܢ ܠܐ ܓܫܢܘܢ ܡܢܢ، ܐܚܢܢ ܟܠ ܥܕܢܐ ܬܪܝ ܬܩܬܘܩܘܟ. ܐܢܝ ܐܚܟܝ ܕܘܙܘܬܐ ܚܕܝ ܥܕܢܐ ܕܚܙܝ ܩܕ ܚܕ community ܝܠܗ active، ܝܠܗ ܓܘܓܢܬܐ، ܝܠܗ ܒܫܩܠܐ ܬܚܡܘܢܐ ܒܣ ܕܡܠܬܗ. ܘܒܕܗܝ ܥܕܢܬܐ ܙܐ ܒܚܙܝܐ ܝܢܐ ܩܕ ܐܚܢܢ ܝܘܚ ܚܕ community ܡܨܝܢܬܐ، ܦܪܝܫܐܝܬ ܟܠ ܒܢܝ̈ ܐܘܡܬܢ ܝܕܥ ܠܗܘܢ ܒܕܐܗܐ ܚܘܪܙܐ ܕܥܒܝܕ ܠܢ ܩܐ 1 ܒܢܝܣܢ. ܩܐ ܝܘܡܐ ܕܙܘܝܚܐ ܕ1 ܒܢܝܣܢ. ܩܕ Prime Minister ܕܐܬܪܐ ܡܝܬܝ ܠܢ ܓܘ ܚܕ ܕܘܟܬܐ ܕܝܠܗ showground. ܗܝܟ ܚܕ ܡܠܬ ܠܐ ܡܨܝܐ ܥܒܕܐ ܠܗ ܐܘܐ. ܒܕܐܗܐ ܟܡܝܘܬܐ ܕܝܢ، ܩܕ ܐܚܢܢ ܐܢ ܐܕܝܘܡ ܝܘܚ 40، 50 ܐܠܦ̈ܐ ܓܘ ܐܘܣܬܪܠܝܐ، ܓܪ̈ܝܓܢܝܐ ܝܢܐ 1 ܡܠܝܘܢ ܒܪܢܫܘܬܐ ܠܐܟܐ. ܐܪ̈ܡܢܝܐ ܝܢܐ ܚܕܟܡܐ ܒܘܫ ܙܘܕܐ ܡܢ ܡܢܝܢܐ ܕܝܢ ܠܐܟܐ. ܐܝܢܐ ܡܢܕܪܫ ܐܚܢܢ ܒܕܐܗܐ ܦܘܠܚܢܐ ܕܝܢ ܡܘܕܐ ܝܘܚ ܩܕ ܡܕܒܪܢܐ ܕܐܬܪܐ، ܘܙܝܪܐ ܕܐܬܪܐ، ܟܠ ܥܒܕܝܬ̈ܐ ܕܝܢ ܗܡܫܐ ܝܢܐ ܐܬܝܐ. ܒܚܫܒܢ ܩܐ ܐܚܬܘܢ ܩܕ ܓܘܘܒ ܠܘܟܘܢ ܪܒܐ ܨܦܝܝ، ܐܝܢܐ ܚܕ ܡܢܕܝ ܐܝܬܢ ܩܕ ܐܚܬܘܢ ܐܝܬܠܘܟܘܢ ܐܚܢܢ ܠܐܟܐ ܠܝܬܠܢ، ܐܚܬܘܢ ܒܚܕ ܫܡܐ ܒܪܚܫܬܘܢ، ܚܕ ܫܘܬܐܣܐ ܝܠܗ، ܚܕ organization ܝܠܗ، ܒܪܚܫܐ ܬܡܐ ܒܘܬ ܐܬܘܪ̈ܝܐ ܗܡܙܘܡܐ ܝܠܗ. ܟܠ ܚܕ ܩܘܕ ܪܫܐ ܕܓܢܗ ܠܐ ܝܠܗ ܒܫܩܠܐ ܒܪܝܡܐ ܒܪܚܫܐ ܓܘ ܦܪܠܡܢ، ܬܢ ܐܢܐ ܡܢ ܕܐܗܐ ܓܒܐ ܝܘܢ ܗܕܟܐ ܒܝܗܒܢ، ܘܐܚܪܢܐ ܡܢ ܕܗܝ ܫܘܬܐܣܐ ܐܢܐ ܡܢ ܕܐܗܐ ܫܘܬܐܣܐ ܐܗܐ ܒܝܗܒܢ. ܒܚܕ ܩܠܐ ܒܚܕ ܫܡܐ ܒܪܚܫܐ ܝܬܘܢ، ܫܡܐ ܐܬܘܪܝܐ ܝܠܗ، ܫܡܢ̈ܐ ܐܚܪ̈ܢܐ ܡܢ ܓܢܘܟܘܢ ܠܐ ܝܬܘܢ ܠܒܘܠܐ ܬܡܐ، ܐܘܐ ܐܝܬ ܠܢ ܥܠܬܐ ܕܡܢܬܝ ܕܝܘܟܘܢ. ܐܢܐ ܚܕ ܦܣܣܐ ܡܢܘܟܘܢ ܒܫܩܠܢ، ܩܘܪܒܐ 15 ܕܩܝܩ̈ܐ ܐܝܬ ܠܢ ܥܕܢܐ. ܐܢܐ ܬܠܝܦܘܢܝ ܒܬ ܦܬܚܢ ܠܗܘܢ، ܩܕ ܐܬܘܪ̈ܝܐ ܕܝܢ ܠܢ ܚܕ ܒܘܩܪܐ ܡܢ ܕܝܘܟܘܢ ܦܪܨܘܦܐܝܬ ܐܝܬ ܠܗܘܢ، ܐܡܨܝ ܡܢܘܟܘܢ ܒܩܪܝ ܒإجازة ܒܝܗܒܝܬܘܢ. ܗܐ، ܐܝܢܐ ܐܢܐ ܐܚܟܝ ܐܝܬ ܠܝ ܦܝܫܐ ܚܕ 15 دقيقة، ܐܢ زحمت ܠܐ ܗܘܝܐ. ܐܚܢܢ 15 دقيقة ܚܘܪܙܐ ܐܝܬ ܠܢ، ܒܬܪ 15 دقيقة ܚܘܪܙܐ ܕܝܢ ܙܐ ܦܪܩܐ ܝܠܗ. ܠܐ ܒܥܕܢܐ ܝܠܗ. Sefer, would you please the phones up? ܐܬܘܪ̈ܝܐ ܡܘܚܒ̈ܐ، ܐܢܐ ܐܕܝܐ ܬܠܝܦܘܢ studio ܒܬ ܡܬܢ ܠܗ ܩܬܘܟܘܢ. ܐܢ ܒܣܡܐ ܠܘܟܘܢ، ܐܝܬ ܠܘܟܘܢ ܒܘܩܪܐ ܡܢ ܡܝܩܪܐ ܫܗܝܢ ܗܘܪܡܙ. ܓܕܝܢ ܝܘܡܢ̈ܐ ܪܒܐ ܢܪܚܬܘܬܐ ܩܕ ܓܘ ܐܘܡܬܢ ܐܝܬܢ، ܐܢ ܐܝܬ ܠܘܟܘܢ ܒܘܩܪܐ ܒܥܝܬܘܢ ܒܩܪܝܬܘܢ، ܕܐܟܝ ܗܘܝ ܠܗ ܐܡܝܢܝ ܠܗ 15 دقيقة ܐܚܪܝܐ ܕܚܘܪܙܐ، ܟܐ ܡܨܝܬܘܢ ܒܘܩܪܘܟܘܢ ܒܩܪܝܬܘܢ ܠܗ، ܗܡܙܡܝܬܘܢ ܡܢܗ ܙܐ ܒܘܩܪܐ ܒܩܪܝܬܘܢ. ܦܪܝܫܐܝܬ ܓܘ ܕܐܢܝ ܝܘܡܢ̈ܐ ܩܕ ܒܚܙܝܐ ܝܬܘܢ ܐܗܘܠ ܕܐܬܘܪ̈ܝܐ ܕܝܢ ܕܐܟܝ ܝܠܗ. ܚܘܒ، ܐܢܐ ܬܠܝܦܘܢ ܫܒܝܩܢ ܡܘܬܝ ܠܝ ܬܠܝܦܘܢ ܥܠ ܫܘܫܐ ܕܚܙܘܐ، ܐܝܬ ܠܝ ܩܕ ܐܬܘܪ̈ܝܐ ܫܡܥܝ ܠܗ ܩܠܐ ܕܝܢܝ، ܚܙܝ ܠܗ ܚܘܪܙܐ، ܐܝܬ ܠܗܘܢ ܒܘܩܪܐ ܟܐ ܡܨܝ ܡܢܘܟܘܢ ܒܘܩܪܐ ܒܩܪܝ ܠܗ. ܐܝܢܐ ܟܠܢܐܝܬ ܓܘ ܕܐܢܝ 15 دقيقة، ܫܘܬܐܣ̈ܐ ܐܚܪ̈ܢܐ ܐܝܬܢ ܬܡܐ ܒܫܡܐ ܐܚܪ̈ܢܐ ܒܪܚܫܐ ܝܢܐ ܩܕ ܗܪ ܗܩܘܝܬܐ ܐܬܘܟܘܢ ܐܝܬ ܠܗܘܢ ܒܛܠܒܐ ܝܢܐ؟ ܐܝܬ ܠܢ ܕܘܙܘܬܐ ܐܝܬܢ ܚܕܟܡܐ ܫܘܬܐܣ̈ܐ، ܐܝܢܐ ܪܒܐ ܒܨܘܪ̈ܐ ܘܣܗܡܐ ܙܘܕܐ ܝܢܐ ܬܚܘܬ ܫܡܗ̈ܐ ܐܚܪ̈ܢܐ، ܝܥܢܝ ܐܝܬ ܠܢ ܚܕ ܫܘܬܐܣܐ ܕܝܠܗ ܬܚܘܬ ܫܘܬܐܣܐ ܟܠܕܝܐ، ܩܕ ܝܐܙܠܝ ܝܥܒܕܝ ܬܦܩܝܬ̈ܐ ܒܚܘܟܡܐ. ܐܝܢܐ ܩܐ ܕܝܢ ܚܕ ܟܪ ܠܐ ܥܒܕܝ ܕܘܙܘܬܐ، ܐܝܐ ܝܠܗ ܐܚܢܢ ܗܡܫܐ ܕܝܡܪܚ، ܐܚܢܢ ܗܡܫܐ ܚܝܫܚ ܬܡܐ ܒܫܡܐ ܐܬܘܪܝܐ. ܐܗܐ ܐܘܡܬܢ ܝܕܥܝ ܠܗ ܐܘܡܬܐ ܐܬܘܪܝܬܐ. ܩܐ ܒܘܬ ܗܕܐ ܝܕܥܝ ܦܘܠܚܢܢ ܡܘܕܝ ܝܠܗ ܘܝܕܥܝ ܫܘܠܢܢ، ܥܒܕܘܝܬܢ ܕܐܟܝ ܝܢܐ، ܘܗܝ ܥܕܢܐ ܕܝܘܚ ܒܪܚܫܐ، ܒܪܚܫܐ ܝܘܚ ܒܚܕ ܐܓܪܬܐ ܟܣܠܗ، ܡܢ ܐܝܩܪܝ ܩܐ ܪܒܐ ܬܚܡܢܝܬ̈ܐ ܕܐܕܝܘܡ ܐܝܬܠܢ ܓܘ ܡܠܬܢ، ܚܕܟܡܐ ܒܪܚܫܐ ܝܢܐ ܬܚܘܬ ܫܡܐ ܕܡܫܝܚܝ̈ܐ، ܝܢ ܚܕܟܡܐ ܒܪܚܫܐ ܝܢܐ ܬܚܘܬ ܬܠܬܐ ܐܪܒܥܐ ܫܡܢ̈ܐ، ܕܡܓܕ ܚܕܟܡܐ ܥܒܕܐ ܝܢܐ confuse ܩܐ ܚܘܟܡܐ ܕܠܐܟܐ ܠܐ ܝܠܗ ܒܝܕܥܝܐ، ܘܟܠ ܡܪܐ ܝܢܐ ܐܚܢܢ ܝܘܚ ܦܠܢ ܐܘܡܬܐ، ܐܚܢܢ ܝܘܚ ܦܠܢ ܐܘܡܬܐ. ܐܝܢܐ ܚܕܟܡܐ ܗܘܝܐ ܝܠܗ confuse ܩܐ ܚܘܟܡܐ ܩܕ ܠܐ ܝܠܗ ܒܝܕܥܝܐ ܡܘܕܝ ܦܨܠܐ ܝܗܒܠ ܫܩܠ ܡܢ ܡܠܬܢ. ܐܝܢܐ ܐܗܐ ܡܢܕܝ ܕܘܙܘܬܐ ܠܝܬܠܢ ܠܐܟܐ، ܐܚܢܢ ܗܡܫܐ ܗܘܝܐ ܝܘܚ ܬܚܘܬ ܫܡܐ ܐܬܘܪܝܐ، ܘܐܝܟ ܕܝܕܥܝܬܘܢ ܟܠ ܗܡܙܡܝܬ̈ܐ ܝܢ ܟܠ ܐܓܪ̈ܝܬܐ ܕܝܢܐ ܦܠܛܐ ܡܢ ܚܘܟܡܐ، official ܐܓܪ̈ܝܬܐ ܕܝܘܚ ܩܒܘܠܐ ܒܘܬ ܩܨܬܐ ܕܡܠܬܢ ܓܘ ܥܝܪܩ ܘܫܪܟܐ، ܝܠܗ ܟܠܗ ܬܚܘܬ ܫܡܐ ܐܬܘܪܝܐ، ܘܡܘܕܝܬܐ ܒܗܩܘܝܬ̈ܐ ܕܐܬܘܪ̈ܝܐ، ܘܗܪ ܕܗܝ ܥܕܢܐ ܙܐ Prime Minister ܓܢܗ ܕܟܬܝ ܠܗ ܠܒܝܡܐ، ܐܡܝܪܗ ܐܬܘܪ̈ܝܐ ܝܢܐ ܡܪ̈ܘܬܐ ܕܗܘ ܐܬܪܐ ܘܓܪܓ ܚܝܝ ܒܐܙܕܘܬܐ ܓܘ ܕܗܘ ܐܬܪܐ، ܘܐܚܢܢ ܓܪܓ ܓܪܒܚ ܟܠ ܡܨܝܬ̈ܐ ܕܝܢ، ܒܝܕܥܝܐ ܝܬܘܢ ܚܘܒܬܐ ܝܠܗ ܩܐ ܟܠ ܕܘܢܝܐ ܐܗܐ ܡܢܕܝ ܕܝܠܗ ܩܘܘܡܐ ܥܠܘܟܘܢ، ܠܐ ܝܠܗ ܐܚܟܝ ܥܠܘܟܘܢ، ܝܠܗ ܚܘܒܬܐ ܩܐ ܟܠ ܬܒܝܠ ܩܕ ܐܗܐ ܡܢܕܝ ܩܘܡ ܥܠ ܡܠܬܐ ܕܝܘܟܘܢ ܬܡܐ. ܘܐܚܢܢ ܓܪܓ ܓܪܒܚ ܟܠ ܚܝܠܘ̈ܬܢ ܩܕ ܐܚܢܘܟܘܢ ܕܥܪܝܬܘܢ ܘܚܝܝܬܘܢ ܚܝ̈ܐ ܪܗܬ ܓܘ ܕܗܘ ܐܬܪܐ. So ܐܚܢܢ ܕܘܙܘܬܐ ܝܠܗ ܩܕ ܗܐ ܓܪܒܝ ܚܕܟܡܐ ܓܒܢ̈ܐ، ܐܝܢܐ ܦܘܠܚܢܐ ܕܝܢ ܗܡܫܐ ܗܘܝܐ ܝܠܗ ܚܝܠܢܐ، ܘܠܐ ܝܢܐ ܡܨܝܐ ܩܕ، ܝܥܢܝ، ܗܘܝ، ܕܐܟܝ ܬܢܝ، ܥܒܘܕܐ ܐܝܟ ܕܝܢ ܩܕ ܡܨܝ ܦܘܠܚܢܐ ܕܝܢ ܡܟܠܝ ܠܗ ܝܢ ܕܪܝ ܠܗ ܠܒܬܪܐ. ܐܬܘܪ̈ܝܐ ܡܘܚܒ̈ܐ، ܐܗܐ ܚܘܪܙܐ ܝܠܗ ܚܝܐ، ܬܠܝܦܘܢܐ ܦܪܣ ܚܙܘܐ ܝܠܗ، ܫܘܫܐ ܒܚܙܝܐ ܝܬܘܢ ܬܠܝܦܘܢܐ 18 342 38 331. ܐܢ ܒܣܡܐ ܠܘܟܘܢ ܐܝܬܠܘܟܘܢ ܒܘܩܪܐ، ܩܬܢ ܬܠܝܦܘܢ ܥܒܘܕܘܢ، ܒܘܩܪܘܟܘܢ ܒܩܪܘܢ. ܚܕ ܒܘܩܪܐ ܐܚܪܢܐ ܙܐ ܒܬ ܗܘܐ ܠܝ ܡܢܘܟܘܢ ܡܝܩܪܐ ܫܗܝܢ، ܐܢ ܟܠܕܢܝ̈ܐ ܩܕ ܒܪܚܫܐ ܝܢܐ ܬܡܐ، ܓܢܝܗܝ ܡܘܕܝ ܝܢܐ ܒܝܕܥܝܐ، ܡܢ ܐܬܘܪ̈ܝܐ ܡܘܕܝ ܒܝܕܥܝܐ ܝܢܐ، ܩܐ ܓܢܝܗܝ ܒܢܘܫܝܗܝ ܒܝܕܥܝܐ ܝܢܐ، ܩܕ ܐܢܝ ܓܢܝܗܝ ܚܕ ܐܬܪܐ ܝܢܐ. ܐܢܝ ܣܗܡܐ ܙܘܕܐ ܕܘܙܘܬܐ ܐܚܪܢܐ ܐܚܢܢ ܠܐ ܝܘܚ ܡܢܝܗܝ ܓܘ ܓܡܥܝܬ̈ܐ ܬܡܐ ܡܘܕܝ ܗܡܙܡܝ، ܐܝܢܐ ܒܪܚܫܐ ܝܢܐ ܐܝܟ ܫܘܬܐܣܐ ܟܠܕܝܐ، ܘܟܝܢܝܬܐ ܝܠܗ ܥܕܢܐ ܕܝܠܗ ܒܪܚܫܐ ܚܕ ܫܘܬܐܣܐ ܒܫܡܐ ܕܟܠܕܝܐ، ܒܬ ܗܡܙܡ ܐܝܟ ܟܠܕܝܐ ܬܡܐ. ܐܝܢܐ ܩܐ ܕܝܢ ܚܕ ܟܪ ܕܘܙܘܬܐ ܠܒܥܘܬܐ ܕܝܢ ܠܐ ܥܒܕܝ ܒܝܕܥܝܐ ܕܐܟܝ. ܪܒܐ ܡܢܕܝܢ̈ܐ ܐܚܪܢܐ ܐܝܐ ܝܠܗ ܩܕ ܐܕܝܘܡ ܐܚܢܢ ܐܗܐ ܙܒܘܬܐ ܕܡܠܬܢ ܙܐ ܚܕ ܓܗܐ ܗܘܝܐ ܝܠܗ ܙܒܘܢ ܡܢ ܣܒܒ ܐܪ̈ܡܢܝܐ ܝܢ ܕܝܘܚ ܗܘܐ ܗܡܙܘܡܐ ܒܨܝ ܝܢ ܡܠܬ̈ܐ ܐܚܪ̈ܢܐ ܠܝܬ ܠܗܘܢ ܐܗܐ ܟܬܪܐ ܕܐܚܢܢ ܐܝܬܠܢ. ܩܕ ܐܕܝܘܡ ܥܕܬ̈ܐ ܕܝܢ ܗܘܝܐ ܝܢܐ، ܐܘܡܘܬ̈ܐ ܚܕܝܪܐ ܝܢܐ ܗܘܝܐ ܝܢܐ ܚܕ ܒܚܕ ܐܘܡܘܬ̈ܐ، ܩܕ ܐܕܝܘܡ ܚܕ ܐܢܫܐ ܗܡܙܘܡܐ ܝܠܗ ܒܫܡܐ ܕܥܡܐ ܟܠܕܝܐ ܝܢ ܥܡܐ ܣܘܪܝܢܝܐ ܝܢ ܒܝܕܥܝܐ ܕܐܟܝ، ܝܢ ܥܡܐ ܐܪܡܝܐ. ܐܢܝ ܟܘܬܪ̈ܐ ܕܘܙܘܬܐ ܝܢܐ ܩܬܢ ܠܐ ܝܢܐ ܗܝܪܢܐ. ܘܙܒܘܬܐ ܕܡܠܬܢ ܝܢܐ ܡܢ ܘܠܗ، ܣܒܒ ܟܠܗ ܕܘܢܝܐ ܝܕܥܐ ܩܕ ܐܕܝܘܡ ܡܬܚܐ ܕܫܢ̈ܐ ܝܪ̈ܝܟܐ، ܩܕ ܐܬܘܪ̈ܝܐ ܥܒܝܕܐ ܝܢܐ ܚܕ ܐܓܘܢܐ ܪܒܐ ܓܘܪܐ، ܐܢ ܗܘܝܐ ܝܠܗ ܓܘ ܬܘܪܟܝܐ، ܒܥܕܢܐ ܕܦܠܫܐ ܬܒܝܠܝܐ ܩܕܡܝܐ ܕܝܚ ܦܠܝܫܐ ܬܚܘܬ ܫܡܐ ܐܬܘܪܝܐ، ܒܥܕܢܐ ܕܬܢܚ ܥܣܟܪ ܕܠܝܒܝ ܗܘܝܐ ܝܗܘܐ ܬܚܘܬ ܫܡܐ ܐܬܘܪܝܐ، ܥܕܢܐ ܕܦܪܡܢܐ ܕܣܡܝܠܐ ܕܝܚ ܛܠܝܒܐ ܗܩܘܬܐ ܬܚܘܬ ܫܡܐ ܐܬܘܪܝܐ ܘܫܪܟܐ. ܐܝܢܐ ܕܘܢܝܐ ܒܝܕܥܝܐ ܝܠܗ ܩܕ ܐܗܐ ܝܠܗ ܫܡܐ، ܗܩܘܬܐ ܝܠܗ ܕܐܢܝ ܐܢܫ̈ܐ ܕܝܢܐ ܦܠܝܚܐ ܬܚܘܬ ܕܐܗܐ ܫܡܐ، ܡܢ ܣܒܒ ܝܢܐ ܡܪ̈ܘܬܐ ܕܐܝܐ ܐܪܥܐ ܕܝܢܐ ܦܠܫܐ ܩܐ ܕܝܗ. ܐܝܢܐ ܡܦܫܡܢܬܐ ܝܠܗ ܩܕ ܐܕܝܘܡ ܓܘܪܒ ܠܗܘܢ ܐܡܘܬ̈ܐ ܐܚܪ̈ܢܐ ܕܝܢܐ ܒܚܝܐ ܓܘ ܥܝܪܩ ܘܕܐܝܟ ܩܘܪܕܝܐ، ܐܝܟ ܚܘܟܡܐ ܩܢܛܪܘܢܝܐ ܕܥܝܪܩ، ܩܕ ܡܝܬܝ ܚܕ ܫܘܚܠܦܐ ܓܘ ܕܐܗܐ ܫܡܐ، ܩܕ ܥܒܕܝ ܠܗ ܗܣܢܝ ܡܦܫܪܬܐ ܕܡܠܬܢ ܘܗܩܘܬܢ ܦܝܫܐ ܕܫܕܫܬܐ. ܘܗܘܐ ܠܗ ܥܠܬܐ ܩܕ ܙܒܘܢܝܬ̈ܐ ܕܓܒܢ ܓܘ ܐܬܪܐ ܕܘܙܘܬܐ ܡܘܥܒܕ ܠܗ ܩܕ ܐܕܝܘܡ ܐܚܢܢ ܡܢ ܫܡܐ ܐܬܘܪܝܐ ܨܠܚ ܦܝܫܚ ܩܪܝܐ ܐܚܟܝ ܐܝܟ ܡܫܝܚܝ̈ܐ. ܘܐܝܟ ܡܫܝܚܝ̈ܐ ܒܛܠܒܚ ܗܩܘܬܐ ܓܘ ܕܗܘ ܐܬܪܐ، ܚܕܟܐ ܠܐ ܝܠܗ ܒܠܚܡܐ ܡܢ ܢܬܝܬ̈ܐ ܕܬܒܝܠ. ܕܘܙܘܬܐ ܒܝܕܥܝܐ ܝܢܐ ܐܕܝܘܡ ܐܣܠܡܝܘܬܐ ܝܠܗ ܒܙܝܕܐ ܓܘ ܕܐܢܝ ܐܬܪ̈ܘܬܐ. ܘܩܕ ܐܚܢܢ ܒܥܝܚ ܫܩܠܚ ܗܩܘܬܐ ܬܚܘܬ ܫܡܐ ܕܟܪܣܛܝܢܘܬܐ ܚܝܚ ܓܘ ܚܕ ܒܘܫܝܘܬܐ ܕܚܕ ܡܠܝܘܢܐ ܕܡܫܠܡܢ̈ܐ ܪܒܐ ܟܬܘܢ ܝܠܗ. ܐܝܢܐ ܐܝܟ ܐܘܡܬܐ ܗܝܟ ܚܕ ܐܢܫܐ ܠܐ ܡܨܐ ܟܠܐ ܕܪܩܘܒܠܢ، ܠܐ ܩܘܪܕܝܐ، ܠܐ ܥܪܒܝܐ، ܠܐ ܗܝܟ ܚܕ ܐܘܡܬܐ ܐܚܪܬܐ ܡܨܝܐ ܬܢܝܐ ܩܕ ܐܚܢܘܟܘܢ ܠܝܬ ܠܘܟܘܢ ܡܪܘܬܐ ܠܕܐܝܐ ܐܪܥܐ. ܐܝܢܐ ܡܦܫܡܢܬܐ ܝܠܗ ܗܘ ܫܡܐ ܬܠܘܩܐ ܝܘܚ ܐܚܢܢ ܐܕܝܘܡ، ܩܐ ܒܘܬ ܗܕܐ ܩܨܬܐ ܕܝܢ ܗܘܝܐ ܝܠܗ ܪܒܐ ܙܒܘܢ. ܐܗܐ ܫܡܐ ܚܕ ܒܚܕ ܐܬܐ ܠܗ ܘܝܠܗ، ܠܐ ܝܠܗ ܐܕܝܐ، ܚܕ program ܪܒܐ ܡܓܠܕܐ ܝܠܗ. ܣܒܒ ܒܥܝܐ ܝܢܐ ܗܘ ܥܬܝܩܐ ܕܝܢ ܦܪܦܘܣܐ ܝܢܐ ܩܕ ܬܢܝ ܚܕ ܥܕܢܐ ܠܐܟܐ ܗܕܟܐ ܐܬܪܐ ܠܐ ܗܘܝܐ. ܐܢ ܫܘܢܝܐ 100 ܫܢ̈ܐ ܘܕܡ ܒܬܪ 100 ܫܢ̈ܐ ܐܚܪܢܐ ܚܕ ܐܢܫܐ ܠܝܬ ܒܬ ܐܬܘܪ ܗܡܙܡܢܝ. ܣܒܒ ܬܫܥܝܬܐ ܫܚܠܘܦܐ ܝܢܐ، ܩܝܡܝܬ̈ܐ ܒܬܦܪܐ ܝܢܐ، ܫܡܬܐ ܫܡܢ̈ܐ ܐܚܪ̈ܢܐ ܐܠܗ ܡܬܝܢܝ، ܓܘ museum ܐܝܕܐ ܒܕܪܐ، ܐܕܝܐ ܓܘ History Channel ܓܘ ܐܡܪܝܟܐ، ܫܘܦܐ ܬܢܝ ܡܠܟܐ ܣܪܓܘܢ ܡܚܙܘܝܐ ܝܢܐ، ܐܡܪܢ ܡܠܟܐ ܕAnunnakis. ܗܘܡܪܒܝ ܡܚܙܘܝܐ ܝܢܐ ܡܠܟܐ ܕܐܢܢܟܝ، ܐܢܢܟܝ ܐܢܝ ܕܝܗܘܐ ܡܢ ܫܡܝܐ ܨܠܝܐ، ܩܕ ܝܢܐ ܟܐ ܬܢܝ ܗܝ ܕܫܬܐ ܕܢܝܢܘܐ ܒܪܝܘ ܝܢܐ، ܓܘ ܡܟܣܝܟܘ ܚܝܫܐ ܝܢܐ ܐܬܝܢܐ ܠܐܟܐ ܓܘ Egypt، ܗܘܝܪܢܐ ܩܕ ܐܢܝ ܗܝ ܡܪܕܘܬܐ ܦܝܫܬܐ ܝܠܗ ܝܗܒܠܬܐ ܩܬܝܗܝ ܒܝܕ ܐܢܫ̈ܐ ܕܝܢܐ ܡܢ ܫܡܝܐ ܨܠܝܐ. ܐܝܬ ܐܚܪܢܐ ܢܝܚܐ ܐܗܐ ܫܡܐ ܒܥܝ ܫܩܠܝ ܪܒܐ، ܚܕܟܡܐ ܐܬܪ̈ܘܬܐ ܕܝ ܚܕܝܐ ܝܢܐ. ܐܝܬ ܚܕ ܐܬܪܐ ܩܕ ܪܒܐ ܚܕܝܐ ܝܠܗ، ܩܕ ܐܚܢܢ ܫܡܢ ܦܝܫܐ ܝܠܗ ܫܝܦܐ. ܐܢܝ ܒܥܝܐ ܝܢܐ ܫܡܐ ܫܩܠܝ، ܐܡܝܪܐ ܕܓܪܬܘ ܕܝܢ ܒܥܝ ܫܩܠܝ ܠܗ. So ܐܢܐ ܒܚܕܝܐ ܝܘܢ ܩܕ ܫܘܬܐܣܐ ܕܝ ܡܚܕܝܘܟܘܢ ܐܝܬܢ ܩܕ ܝܗܒܠܬܐ ܫܩܠܬܐ ܪܒܐ ܝܠܗ. ܒܚܕܝܐ ܝܘܢ ܩܕ ܡܢܕܝ ܫܘܬܐܣ̈ܐ ܐܚܪ̈ܢܐ ܐܝܬܠܢ ܓܘ ܐܬܪ̈ܘܬܐ ܦܪ̈ܝܫܐ، ܦܪܝܫܐ ܓܘ ܝܘܪܘܦ ܒܘܫ ܙܘܕܐ ܥܒܘܕܐ ܝܢܐ. ܐܚܢܢ ܓܘ ܕܐܢܝ ܥܕܢܐ ܕܩܕ ܡܢܕܝܢ̈ܐ ܩܘܡܐ، ܪܒܐ demonstration ܗܘܝܢܐ ܓܘ ܝܘܪܘܦ. ܟܠ ܝܘܡ ܐܢܫ̈ܐ ܓܘ ܓܕܢܐ ܗܘܐ ܒܝܕܓܐ ܒܐܝܕܝܗܝ، ܐܬܐ ܒܐܝܕܝܗܝ ܒܚܕܪܐ. ܓܘ ܐܡܪܝܟܐ ܐܚܢܢ ܠܝܬ ܗܘܐ ܠܢ ܡܢܕܝ. ܚܕ ܐܠܦܐ ܓܢܬ̈ܐ ܦܠܝܛ ܠܢ ܓܘ ܫܝܟܓܘ، ܐܝ ܙܐ ܒܬܪ ܟܡܐ ܝܪ̈ܚܐ ܩܕ ܥܒܪܐ ܡܢ ܕܐܢܝ ܩܨܬ̈ܐ. ܘܡܓܒܢܬܐ ܝܠܗ ܩܡܘ ܠܐ ܒܝܕܥܚ ܐܚܢܢ ܡܢ ܡܘ ܒܙܕܥܝܐ، ܓܘ ܚܛܪ ܚܐܪܘܬܐ ܒܚܝܐ ܝܘܚ، ܓܘ ܚܛܪ ܩܕ ܠܝܬ ܠܢ، ܩܕ ܠܐ ܡܨܝ ܩܡܝܬܐ ܕܝܢ ܕܒܩܝ ܠܗ ܓܘ ܓܕܢܐ ܗܘܚ، ܐܝܢܐ ܒܨܘܪܐ ܓܢܢ ܡܚܙܘܝܐ ܝܘܚ ܩܕ ܗܘܚ ܓܘ ܡܝܕܢ، ܡܩܘܚܚ ܘܬܢܚ ܗܩܘܝܬܢ ܒܓܘܝܐ ܝܘܚ. ܐܢܐ ܒܚܕܝܐ ܝܘܢ ܐܚܬܘܢ ܓܘ ܐܘܣܬܪܠܝܐ ܫܘܠܐ ܐܝܬ ܠܘܟܘܢ، ܥܒܕܝܬܘܢ، ܐܠܗܐ ܢܛܪ ܠܘܟܘܢ. ܐܚܢܢ ܟܠ ܚܡܫܐ ܕܩܝܩ̈ܐ ܥܕܢܐ ܐܝܬܠܢ، ܐܬܘܪ̈ܝܐ ܡܘܚܒ̈ܐ، ܐܗܐ ܚܘܪܙܐ ܒܬ ܗܘܐ ܥܠ YouTube، ܩܘܕܡܐ ܒܪܫܐ ܩܕ ܐܚܬܘܢ ܟܐ ܡܨܝܬܘܢ ܚܙܝܬܘܢ ܠܗ. ܘܐܢܐ ܩܬܘܟܘܢ ܫܘܕܪܐ ܠܝ upload MediaFire ܕܝܢ، ܡܝܩܪܐ ܫܢ، ܩܬܘܟܘܢ ܡܛܝ ܠܗ؟ ܗܐ، ܡܛܝܬܐ ܝܠܗ. ܐܝ ܟܐ ܡܨܝܬܘܢ ܚܘܪܙܘܟܘܢ ܩܕ ܒܥܝܬܘܢ ܩܬܢ ܫܕܪܝܬܘܢ ܠܗ، ܩܕ ܐܚܢܢ ܦܝܫܐ ܡܚܙܝܚ ܠܗ ܐܗܐ ܚܘܪܙܐ. ܕܬܪܝ ܙܐ ܚܘܪܙܐ، ܚܕ ܫܚܕܐ ܝܗܒܢܘܟܘܢ ܚܘܪܙܐ ܕܝܢ ܒܘܫ ܙܘܕܐ ܗܘܝܐ ܝܠܗ، ܒܪܫܡܐ ܒܬ ܗܘܝ ܠܢ ܚܘܪܙܐ ܩܕ ܐܢܫ̈ܐ ܡܨܝ، ܐܕܝ ܣܥܬ ܕܠܐܟܐ ܪܒܐ، ܐܗܐ ܣܥܬ 2:30 ܓܘ ܐܡܪܝܟܐ، ܓܘ ܟܠܝܦܘܪܢܝܐ، ܪܒܐ ܚܪܒܐ ܣܥܬ ܝܠܗ. ܓܘ ܡܢܕܪܘܝܬܐ ܙܐ ܝܠܗ ܐܢܫ̈ܐ ܝܢ ܓܘ ܓܕܢܐ ܝܢ ܗܠ ܒܝܬܐ ܠܐ ܝܢܐ ܡܛܝܐ. ܟܐ ܒܝܕܥܝܐ ܝܘܢ، ܐܚܢܢ ܥܕܢܐ ܙܐ ܕܝܢ ܫܚܠܘܦܐ ܗܘܐ ܩܕ ܡܨܚ ܚܕܟܡܐ ܒܪܫܡܐ ܓܘ prime time ܕܟܠܝܦܘܪܢܝܐ ܙܐ ܗܘܝ ܠܢ ܥܕܢܐ، ܩܕ ܡܨܚ ܚܘܪܙܢ ܡܚܙܝܚ ܠܗ، ܐܢܫ̈ܐ ܒܘܫ ܙܘܕܐ ܚܙܝ ܠܗ. ܡܢܘܟܘܢ ܪܒܐ ܛܢܐ ܡܢܬܐ ܐܝܬ ܠܝ ܩܕ ܐܗܐ ܫܘܠܐ ܥܒܕ ܠܘܟܘܢ، ܦܘܩܕ ܠܘܟܘܢ ܕܐܟܝ ܚܪܬܐ، ܩܕ ܐܢ ܟܡܐ ܕܐܟܝ ܚܪܬܐ ܐܝܬ ܠܘܟܘܢ ܚܕ ܡܢܕܝ ܒܥܝܬܘܢ ܚܕ ܢܘܗܪܐ ܝܗܒܝܬܘܢ؟ ܐܚܟܝ ܩܕܡܝܬܐ ܛܥܢܬܐ ܕܡܢܬܐ ܡܢܘܟܘܢ ܘܡܢ ܟܠ ܫܡܥܢ̈ܢ، ܝܢ ܟܠ ܚܙܝܢ̈ܐ ܓܫܩܢ̈ܐ ܕܦܪܣ ܚܙܘܐ ܕܐܬܘܪܝܐ ܚܕܬܐ. ܐܘܡܬܐ ܕܝܢ ܡܓܕ ܐܕܝܘܡ ܣܢܝܩܬܐ ܝܠܗ ܪܒܐ ܠܦܘܠܚܢܐ، ܣܢܝܩܬܐ ܝܠܗ ܠܟܟܚܐ. ܣܒܒ ܚܕ ܥܕܢܐ ܚܘܪܐ ܓܘܗ ܝܠܗ ܪܒܐ ܐܢܢܩܝܬܐ ܓܘ ܚܝܘܬܐ ܕܡܠܬܢ. ܓܪܒܝܬ̈ܐ ܗܘܝܐ ܝܢܐ ܗܡܫܐ ܩܐ ܫܝܦܬܐ ܕܐܝܬܘܬܐ ܕܐܗܐ ܐܘܡܬܐ ܡܬܚܐ ܕܫܢ̈ܐ ܝܪ̈ܝܟܐ. ܐܝܢܐ ܐܒܗܬܢ ܓܢܒܪ̈ܐ، ܕܐܟܝ ܕܟܠܢ ܝܕܥܚ، ܠܐ ܝܢܐ ܚܝܐ ܩܐ ܚܕ ܡܬܚܐ ܕ100 ܫܢ̈ܐ ܝܢ 200 ܫܢ̈ܐ، ܩܕ ܬܫܥܝܬܐ ܕܝܗ ܗܣܢܝܐ ܐܬܝܐ ܠܫܝܦܐ. ܐܒܗܬܢ ܬܡܐ ܝܢܐ ܕܐܟܝ ܬܢܝ ܫܪܝܢܐ ܕܡܪܕܘܬܐ، ܠܝܬܢ ܚܕܐ ܐܘܡܬܐ ܚܝܬܐ ܠܕܗܘ ܐܪܥܐ ܕܕܫܬܐ ܕܢܝܢܘܐ ܝܢ ܓܘ ܐܪܥܐ ܕܐܬܘܪ ܡܢ ܩܕܡ ܐܬܘܪ̈ܝܐ. ܩܐ ܒܘܬ ܗܕܐ ܬܫܥܝܬܐ ܕܝܢ ܕܘܙ ܐܚܢܢ ܒܐܡܪܐ ܝܘܚ ܐܕܝܘܡ ܙܝܘܚܐ 6765 ܫܢ̈ܐ، ܐܝܢܐ ܬܫܥܝܬܐ ܕܝܢ ܝܠܗ ܒܘܫ ܙܘܕܐ. ܣܒܒ ܐܗܐ ܬܫܥܝܬܐ ܫܩܝܠܘܗ ܝܢܐ ܡܢ ܕܗܝ ܟܬܒܬܐ ܩܕܡܝܬܐ، ܝܢ ܠܘܚ̈ܐ ܩܕܡܝ̈ܐ ܕܝܢܐ ܒܟܬܒܐ ܒܣܛ ܫܡܢ̈ܐ ܕܡܠܟ̈ܐ ܕܐܬܘܪ̈ܝܐ، ܡܢ ܕܐܝܢ ܐܘܐ ܣܝܩܘܡܐ ܫܩܝܠܘܚ. ܐܝܢܐ ܟܡܐ ܩܕܡ ܥܕܢܐ، ܩܕܡ ܦܠܛܐ ܗܘܐ ܟܬܒܬܐ، ܐܬܘܪ̈ܝܐ ܚܝܐ ܝܢܐ ܓܘ ܕܗܝ ܦܢܝܬܐ، ܩܕ ܡܛܝܐ ܝܢܐ ܠܕܗܝ ܡܪܕܘܬܐ ܩܕ ܝܢܐ ܬܚܡܢܐ ܗܘܝ ܠܗܘܢ ܟܬܒܬܐ، ܠܐ ܝܕܥܚ، ܒܠܟܐ 2000 ܫܢ̈ܐ، 3000 ܫܢ̈ܐ، ܒܠܟܐ ܙܘܕܐ ܡܢ ܚܕ ܟܬܒܐ ܐܝܬܢ ܒܫܡܗ ܝܠܗ Might Used to Be Assyria، ܐܗܐ ܒܟܬܒܐ ܝܠܗ 10000 ܫܢ̈ܐ ܝܠܗ ܩܕ ܐܬܘܪ̈ܝܐ ܫܘܪܝܢ ܒܓܡܥܝܐ، ܡܬܘܬ̈ܐ ܦܪ̈ܝܫܐ، ܡܕܝܢܬ̈ܐ ܦܪ̈ܝܫܐ، ܓܡܝܥ ܠܗܘܢ ܩܕ ܡܨܝ ܫܬܐܣܝ ܚܕ ܚܘܟܡܐ، ܚܕ ܡܪܕܘܬܐ. ܗܪ ܗܕܟ ܝܠܗ، ܣܒܒ ܐܢܝ ܫܬܐܣ ܠܗܘܢ ܡܪܕܘܬܐ ܓܘ ܒܒܠ ܘܚܪܬܐ ܣܩ ܠܗܘܢ، ܫܬܐܣ ܠܗܘܢ ܡܪܕܘܬܐ ܓܘ ܟܠܗܘ ܩܕ ܐܕܝܘܡ ܝܠܗ ܡܕܝܢܬܐ ܕܢܡܪܘܕ، ܬܠܝܚܐ ܠܗܘܢ ܓܘ ܡܕܝܢܬܐ ܕܐܫܘܪ ܓܢܗ، ܓܘ ܣܢܓܪ ܕܝܠܗ ܗܕܝܐ، ܘܫܬܐܣ ܠܗܘܢ ܚܪܬܐ ܡܕܝܢܬܐ ܕܢܝܢܘܐ. So ܐܬܘܪ̈ܝܐ ܗܡܫܐ ܗܘܝܐ ܝܢܐ ܓܘ ܟܠ ܚܕ ܕܘܟܬܐ ܕܝܢܐ، ܗܘܝܐ ܠܗ ܚܘܟܡܐ ܬܡܐ، ܩܕܡܬܐ ܗܘܝܐ ܠܗ ܚܘܟܡܐ ܓܘ ܒܒܠ، ܚܪܬܐ ܗܘܝܐ ܠܗ ܚܘܟܡܐ ܬܢܚ ܓܘ ܐܫܘܪ، ܚܪܬܐ ܗܘܝܐ ܠܗ ܓܘ ܢܡܪܘܕ، ܗܘܝܐ ܠܗ ܓܘ ܢܝܢܘܐ، ܓܘ ܗܢܐ ܕܘܪ ܫܘܪܟܝܢ ܘܐܚܪܢܐ. So ܟܠ ܥܕܢܐ ܕܝܠܗ ܐܬܝܐ ܚܕ ܡܠܟܐ ܓܘܪܒܐ ܝܠܗ ܦܝܬܚ ܫܢܝ ܠܗ ܓܘ ܚܕ ܡܕܝܢܬܐ. ܐܝܢܐ ܐܬܘܪ̈ܝܐ ܐܝܬ ܠܗܘܢ ܚܕܐ ܬܫܥܝܬܐ ܪܒܐ ܓܘܪܬܐ، ܡܦܩܝ ܠܗ ܡܕܝܢܬܐ ܕܢܡܪܘܕ، ܐܝܬ ܠܢ ܕܘܟܢ̈ܐ ܐܚܪ̈ܢܐ ܕܝܢܐ ܦܝܫܐ. ܐܕܝܘܡ ܓܘ ܚܦܪܝ ܓܘ ܕܗܘܟ ܓܢܗ ܥܬܝܩܐ ܕܐܬܘܪ̈ܝܐ ܒܬ ܦܠܛܝ. ܓܘ ܡܕܝܢܬܐ ܕܐܪܒܝܠ ܗܠܐ ܥܬܝܩܐ ܕܐܬܘܪ̈ܝܐ ܣܗܡܐ ܙܘܕܐ ܕܝܗ ܗܠ ܠܐ ܝܢܐ ܡܛܝܐ ܐܠܗ. So ܐܚܢܢ ܕܘܙܘܬܐ ܬܫܥܝܬܐ ܕܝܢ ܝܢܐ ܬܡܐ، ܐܒܗܬܢ ܥܒܝܕܐ ܝܢܐ، ܐܝܬ ܠܗܘܢ ܚܕ ܫܘܦܐ ܪܒܐ ܓܘܪܐ، ܗܝܟ ܚܕ ܐܢܫܐ ܠܐ ܡܨܐ ܫܝܦ ܠܗ. ܐܢ ܐܚܢܢ ܒܢܘܢ̈ܐ ܕܐܗܐ ܐܘܡܬܐ ܠܐ ܫܝܦܚ ܠܗ ܬܫܥܝܬܐ ܕܝܢ، ܫܡܐ ܕܝܢ، ܗܝܟ ܚܕ ܐܢܫܐ ܠܐ ܡܨܐ ܫܝܦ ܠܗ. ܐܝܢܐ ܗܝܓܗ ܕܡܦܫܡܢܬܐ ܝܠܗ ܐܚܢܢ ܢܝܚܐ ܒܢܝܚܐ ܒܣܪܒܚ ܐܗܐ ܫܡܐ ܘܙܒܘܢܘܚ ܘܬܠܘܩܘܚ، ܗܝܓܗ ܐܚܪܢܐ ܠܘܡܐ ܠܐ ܝܠܗ ܠܐ ܠܐܡܪܝܟܝ̈ܐ، ܠܐ ܠISIS، ܠܐ ܠܝܗܘܕܝ̈ܐ، ܠܐ ܠܥܪܒܝ̈ܐ. ܗܝܟ ܚܕ ܐܢܫܐ ܓܪܓ ܠܘܡܐ ܠܐ ܥܒܕܚ، ܥܒܕܚ ܠܘܡܐ ܠܓܢܢ. ܩܐ ܒܘܬ ܗܕܐ ܪܒܐ ܥܕܢܐ ܕܝܢ ܒܐܬܝܐ ܠܚܘܬܡܐ، ܡܢܬܘܟܘܢ ܒܛܥܢܐ ܝܘܢ. ܡܚܠܝܬܐ ܡܝܩܪܐ، ܚܘܪܙܢ ܒܐܬܝܐ ܠܚܘܬܡܐ، ܐܝܬܠܢ ܚܕ ܕܩܝܩܐ ܓܪܓ ܦܘܫܘܢܝܬܐ ܥܒܕܚ. ܡܢܬܘܟܘܢ ܪܒܐ ܒܛܥܢܐ ܝܘܢ، ܕܐܟܝ ܚܪܬܐ ܐܬܐ ܠܘܟܘܢ ܗܡܙܡ ܠܢ ܡܘܕܝ ܝܠܗ ܩܐ ܕܐܗܐ ܩܨܬ ܒܪܢܐ ܠܘܟܘܢ، ܩܬܘܟܘܢ ܡܢܬܝܬܐ ܒܛܠܒܢ، ܚܘܠܡܢܐ ܚܘܝܕܐ ܓܘ ܡܕܝܢܬܐ ܕܝܘܟܘܢ، ܗܪ ܗܕܟܐ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ ܓܘ ܬܒܝܠ. ܐܝܕܐ ܒܚܝܬܐ ܐܝܕܐ ܒܫܩܠܚ ܡܢ ܕܐܗܐ ܡܪܝ ܡܪܘ، ܩܐ ܕܐܗܐ ܒܠܝܡܐ ܩܐ ܕܗܘ ܐܚܪܢܐ، ܡܚܕ ܐܘܡܬܐ ܐܬܘܪܝܬܐ، ܡܚܕ ܐܘܡܬܐ ܐܫܘܪܝܬܐ، ܚܝܠܢܬܐ ܡܘܕܝ ܝܠܗ ܒܬ ܐܙܠ ܠܩܕܡܝܐ. ܒܣܝܡܐ ܪܒܐ، ܫܘܟܪܢ ܡܫܝܢܐ، ܝܗܒܢ ܫܠܡܐ ܩܐ ܡܝܩܪܐ ܕܝܘܝܕ، ܕܝܘܝܕ، ܡܘܚܢܝܚ ܡܢܗ ܩܠܘ ܫܡܥܚ ܠܗ ܒܓܠܕܘܬܐ. ܒܣܦܪܚ ܗܕܟ ܙܐ ܡܢܢ، ܗܘܝܬܘܢ ܒܣܝܡܐ ܪܒܐ ܘܫܠܡܐ ܩܬܘܟܘܢ، ܩܐ ܡܝܩܪܐ ܦܪܝܕܪܝܟ ܕܘܡܢ ܘܟܠܗ ܥܒܘܕ̈ܐ ܕܓܘ ܦܪܣ ܚܙܘܐ ܕܝܘܟܘܢ. ܗܘܝܬܘܢ ܒܣܝܡܐ. ܒܣܝܡܐ ܪܒܐ، ܦܘܫ ܡܫܝܢܐ. ܡܫܝܢܐ. ܐܬܘܪ̈ܝܐ ܡܘܚܒ̈ܐ، ܐܝܐ ܝܗܘܐ ܚܘܪܙܐ ܕܝܢ ܩܐ ܕܐܗܐ ܝܘܡܐ، ܐܝܬ ܠܝ ܒܝ ܩܕ ܚܙܚ ܠܗܘܢ ܝܘܡܐ ܕܚܕܒܫܒܐ، ܒܝܘܡܐ ܥܒܘܕܐ. ܚܙܐ ܠܘܟܘܢ ܚܕ ܒܘܩܪܐ ܠܐ ܝܬܘܢ ܒܩܘܪܐ، ܟܡܘ ܠܐ ܝܘܚ interest ܒpolitic. ܐܗܐ ܚܘܪܙܐ ܩܐ ܕܝܘܟܘܢ ܒܐܬܝܐ ܝܠܗ. ܟܠܢܐܝܬ ܚܘܪܙܐ ܒܐܬܝܐ ܝܠܗ ܠܚܘܬܡܐ، ܗܪ ܫܒܬܐ ܒܐܬܝܐ ܝܠܗ ܡܚܕܕܢܐ ܓܘ ܕܐܗܐ channel، ܚܙܢ ܠܘܟܘܢ ܒܚܒܪ̈ܢܐ ܚܕܬ̈ܐ، ܪܒܐ ܚܒܪ̈ܢܐ ܡܚܕܝܢ̈ܐ، ܩܐ ܕܥܬܝܕ ܒܐܬܝܐ ܝܠܗ. ܣܦܪ، we are done. ܫܒܩܢܘܟܘܢ ܒܫܝܢܐ، ܗܠ ܫܒܬܐ ܕܒܐܬܝܐ ܝܠܗ. Bye.